ܡܢ ܠܘܡܕܐ ܕܝܘܕܥܐ ܣܘܪܝܝܐ، مؤتمر الإعلام السرياني، ܒܕܘܪܬܐ ܬܪܝܢܬܐ، بدورته الثانية. ܓܘ ܣܗܡܐ ܬܪܝܢܐ ܒܗܘܐ ܠܢ ܬܪܝ ܣܪ̈ܢܐ، محورين، ܣܪܢܐ ܬܠܝܬܝܐ ܘܣܪܢܐ ܪܒܝܥܝܐ. ܣܪܢܐ ܬܠܝܬܝܐ، المحور الثالث، ܝܠܗ ܝܘܕܥܐ ܣܘܪܝܝܐ ܠܫܢܐܝܬ، الإعلام السرياني لغوياً. ܐܝܬ ܓܘܗ ܐܪܒܥܐ ܡܚܘܝܢ̈ܐ ܦܪ̈ܥܝܐ، أربعة عناوين فرعية. ܗܘ ܩܕܡܝܐ ܝܠܗ ܣܢܝܩܘܬܐ ܕܝܘܕܥܐ ܣܘܪܝܝܐ ܩܐ ܛܘܝܒܐ ܐܟܕܝܡܝܐ، حاجة الإعلام السرياني إلى الإعداد الأكاديمي. ܒܡܩܪܘܒܐ ܝܠܗ ܕܟܬܘܪܐ ܡܝܩܪܬܐ ܡܪܠܝܢ ܐܘܝܫܐ، ܗܝ ܕܝܠܗ ܗܕܡܬܐ ܕܡܘܬܒܐ ܕܡܗܝܡܢ̈ܐ ܕܫܒܟܐ ܕܝܘܕܥܐ ܥܝܪܩܝܐ، عضو مجلس أمناء شبكة الإعلام العراقي، الجهة التشريعية والرقابية للشبكة. ܦܩܕܐ ܕܟܬܘܪܐ ܡܝܩܪܬܐ. ܡܚܘܝܢܐ ܦܪܥܝܐ ܬܪܝܢܐ، العنوان الفرعي الثاني، ܝܠܗ ܡܢܬܐ ܕܠܫܢܐ ܣܘܪܝܝܐ ܓܘ ܒܬܝ ܨܘܒܐ ܘܕܘܪܗ ܓܘ ܥܕܪܢܬܐ ܝܢ ܡܥܬܪܬܐ ܕܝܘܕܥܐ ܣܘܪܝܝܐ. قسم اللغة السريانية بالجامعات ودوره في رفد الإعلام السرياني. ܒܬ ܡܩܪܒ ܠܗ ܩܐ ܡܝܩܪܘܬܘܟܘܢ ܡܝܩܪܐ ܕܟܬܘܪ ܟܘܬܪ ܢܓܝܒ، ܪܫܐ ܕܡܢܬܐ ܕܠܫܢܐ ܣܘܪܝܝܐ ܓܘ ܟܠܝܬܐ ܕܬܪܒܝܬܐ ܒܝܬ ܨܘܒܐ صلاح الدين ܒܐܪܒܝܠ، رئيس قسم اللغة السريانية في كلية التربية بجامعة صلاح الدين في أربيل. ܦܩܕ ܕܟܬܘܪ ܡܝܩܪܐ. ܡܚܘܝܢܐ ܦܪܥܝܐ ܬܠܝܬܝܐ ܝܠܗ ܬܚܘܬ ܫܡܐ ܐܢܢܩܝܘܬܐ ܕܫܬܐܣܬܐ ܕܟܘܢܫܐ ܝܘܠܦܢܝܐ ܣܘܪܝܝܐ ܠܝܘܕܥܐ، أهمية تأسيس المجمع العلمي السرياني للإعلام. ܒܬ ܡܩܪܒ ܠܗ ܣܦܪܐ ܡܝܩܪܐ ܪܘܢܕ ܦܘܠܘܣ، ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ، رئيس اتحاد الأدباء والكتاب السريان في العراق. ܦܩܕ ܡܝܩܪܐ ܪܒܝ ܪܘܢܕ. ܡܚܘܝܢܐ ܦܪܥܝܐ ܪܒܝܥܝܐ، العنوان الرابع، ܝܠܗ ܬܚܘܬ ܫܡܐ ܕܡܦܠܚܬܐ ܕܠܫܢܐ ܣܘܪܝܝܐ ܝܘܕܥܐܝܬ، تطويع اللغة السريانية إعلامياً. ܒܡܩܪܒ ܠܗ ܩܐ ܡܝܩܪܘܬܘܟܘܢ ܡܠܦܢܘ ܡܝܩܪܐ ܝܘܣܦ ܒܟܬܫ، ܟܬܘܒܐ ܘܝܘܕܥܝܐ ܡܢ ܡܕܝܢܬܐ ܕܛܘܪ ܥܒܕܝܢ ܒܬܘܪܟܝܐ. ܦܩܕ ܡܠܦܢܘ. ܐܝܟ ܣܪ̈ܢܐ ܩܕܡܝ̈ܐ، كما في المحورين الأوليين، ܟܠ ܚܕ ܡܢ ܡܝܩܪ̈ܐ ܒܗܘܐ ܠܗ 7، 8 دقيقة، ܐܢ ܪܒܐ ܪܒܐ ܐܝܬ ܪܘܝܚܘܬܐ 10 دقيقة. ܒܛܠܒܢ ܡܢ ܡܝܩܪܘܬܝܗܝ ܕܟܠܝ ܟܣ ܕܐܗܐ ܥܕܢܐ. ܒܬܪ ܡܐ ܕܦܪܩܝ ܐܪܒܥܐ ܐܪ̈ܚܐ ܡܝܩܪ̈ܐ، ܐܪܒܥܐ ܡܫܘܬܦܢ̈ܐ ܡܝܩܪ̈ܐ، ܒܗܘܐ ܦܪܣܬ ܩܐ ܥܘܩܒ̈ܐ ܘܫܘܐܠ̈ܐ ܕܡܝܩܪܘܬܘܟܘܢ، مداخلات. ܐܝܬܠܝ ܣܒܪܐ ܕܗܘܝ ܟܪܝܐ ومركزة. ܩܘܒܠܛܝܒܘܬܐ ܪܒܬܐ ܩܐ ܟܠܘܟܘܢ. ܡܫܪܚ ܒܣܪܢܐ ܩܕܡܝܐ ܗܙܪܝܬ. ܗܕܝܐ ܡܝܩܪ̈ܬܐ ܡܝܩܪ̈ܐ، ܡܫܪܚ ܒܡܚܘܝܢܐ ܦܪܥܝܐ ܩܕܡܝܐ، عنوان الفرع الأول، ܗܘ ܕܝܠܗ ܣܢܝܩܘܬܐ ܕܝܘܕܥܐ ܣܘܪܝܝܐ ܠܛܘܝܒܐ ܐܘ ܡܗܕܪܬܐ ܐܟܕܝܡܝܬܐ، ܥܡ ܡܝܩܪܬܐ ܕܟܬܘܪܐ ܡܪܠܝܢ ܐܘܝܫܐ. ܠܐ، ܙܒܘܢ ܝܠܗ. ܫܘܪܝܐ ܒܥܝܢ ܡܩܪܒܢ ܩܘܒܠ ܛܝܒܘܬܐ. ܩܠܐ شباب. ܕܒܩܢ ܒܐܝܕܝ. ممكن، ممكن. ܐܘܟܝ. ܟܡܐ ܝܠܗ ܩܘܝܬܐ ܝܐ. تمام، ܕܒܩܢ ܒܐܝܕܝ. ܐܘܟܝ. ܡܢܕܝ ܩܕܡܝܐ ܩܘܒܠ ܛܝܒܘܬܐ ܪܒܐ ܓܘܪܬܐ ܩܐ ܡܕܒܪܢܘܬܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝ̈ܐ ܘܩܐ ܡܝܩܪܐ ܟܠܕܘ، ܠܐܗܐ ܚܘܦܛܐ ܪܒܐ ܪܒܐ ܓܘܪܐ ܘܐܢܢܩܝܐ، ܘܟܕ ܐܚܢܢ ܣܢܝܩܐ ܝܘܚ ܐܠܗ ܐܝܟ ܝܘܕܥܐ ܕܐܘܡܬܢ ܩܕ ܦܐܫ ܥܒܝܕܐ باستمرارية. ܠܐ ܟܠܚ ܠܐܕܝܘܡ ܠܝܘܡܐ ܬܪܝܢܐ، ܣܒܒ إعلام ܝܠܗ ܚܕ ܡܨܥܐ ܪܒܐ ܐܢܢܩܝܐ ܓܘ ܚܝܘܬܐ ܕܐܡܘ̈ܬܐ. ܘܐܚܢܢ ܐܝܟ ܐܘܡܬܢ، ܣܒܒ ܝܘܚ ܫܘܪܝܐ ܡܢ ܐܡܘ̈ܬܐ ܩܕܡܝ̈ܐ ܘܐܬܪ̈ܘܬܐ ܩܕܡܝ̈ܐ ܕܝܢܐ ܫܘܪܝܬܐ ܓܠܝܘܢܝܘܬܐ ܓܘܗ، ܐܢ ܐܡܪܚ صحافة ܓܠܝܘܢܝܘܬܐ، ܝܘܚ ܐܚܢܢ ܫܘܪܝܐ، ܐܝܟ ܕܡܘܕܟܪ ܗܘܐ ܠܢ ܓܘ ܣܪܢܐ ܩܕܡܝܐ ܩܕ ܡܢ 1849 ܫܘܪܝܬܐ ܝܠܗ ܓܠܝܘܢܝܘܬܐ. ܐܝܐ ܡܥܒܘܕܐ ܝܠܗ ܩܕ إنه ܐܚܢܢ ܐܝܟ ܥܡܐ ܝܕܥܚ ܐܢܢܩܝܘܬܐ ܕܝܘܕܥܐ ܡܢ ܩܕܡ ܪܒܐ ܡܢ ܐܡܘ̈ܬܐ ܐܚܪ̈ܢܐ. ܚܫܒܢ ܫܒܘܩ ܡܢܢ ܝܗܘܐ ܐܘ ܩܕܡ ܡܢܢ ܝܗܘܐ ܐܚܟܝ ܐܬܪܐ ܕܡܨܪ ܒ1828، ܥܕܢܐ ܕوقائع المصرية، ܘܐܬܪܐ ܕܐܝܪܢ ܒܦܪܣܬܐ ܕجريدة الجريدة ܒ1837. ܦܝܕܥܚ ܠܕܐܝܐ ܐܢܢܩܝܘܬܐ، ܩܡܘܕܝ ܒܥܝܢ ܫܪܝܢ ܒܐܘ محور، ܐܝܢܐ ܩܕ ܡܛܝܢ ܠعنوان ܕمحور ܕܝܝ ܕܝܠܗ حاجة الإعلام السرياني إلى الإعداد الأكاديمي. ܐܕܝܘܡ ܐܚܢܢ ܐܝܟ ܫܘܬܐܣܢ ܝܘܕܥܝ̈ܐ، ܐܢ ܗܘܝ ܓܘ ܐܬܪܐ ܐܢ ܗܘܝ ܓܘ ܓܠܘܬܐ، ܒܚܙܚ ܩܕ ܐܝܬ ܒܨܘܪܘܬܐ ܘܐܝܬ ܣܢܝܩܘܬܐ ܩܐ ܕܐܘܐ ܛܘܝܒܐ إعداد الأكاديمي والمهني. ܐܩܕܝܡܝܐ ܘܣܘܥܪܢܝܐ، ܝܢ ܡܘ ܐܡܪܬ ܠܗ ܫܠܝܡܘܢ ܒܣܘܪܬ المهني. ܐܝܬ ܒܨܘܪܘܬܐ ܓܘܗ، ܐܝܬ نواقص. طبعا ܣܒܒ̈ܐ ܕܝܗ ܕܝܪܐ ܝܢܐ ܠܚܕܟܡܐ ܣܒܒ̈ܐ ܬܫܥܝܬܢܝ̈ܐ ܘܚܕܟܡܐ ܩܐܡܝ̈ܐ. ܐܢܐ ܦܠܝܢ ܠܗ ܠܝܘܕܥܢ ܓܘ ܓܠܘܬܐ ܘܚܪܬܐ ܠܐܟܐ ܓܘ ܐܬܪܐ. ܡܘܕܝ ܝܗܘܐ ܐܢ ܥܣܩܘܝܬ̈ܐ ܝܢ ܐܢ ܣܒܒ̈ܐ ܕܡܘܥܒܕ ܠܗܘܢ ܕܠܐ ܗܘܐ ܠܢ ܡܕܝܠܢܝ̈ܐ ܓܘ ܚܩܠܐ ܕܝܘܕܥܐ. ܡܢܕܝ ܩܕܡܝܐ، ܦܪܣܬܐ ܕܓܠܝܘܢܝܘܬܐ ܣܘܪܝܝܬܐ، ܩܕܡܝܐ ܒܫܪܝܬܗ ܦܪܣܬܗ، انتشار ܕܝܗ، ܐܝܬ ܗܘܐ ܠܗ ܬܪܝ ܥܠܬ̈ܐ. ܥܠܬܐ ܩܕܡܝܬܐ ܝܗܘܐ ܦܠܝܬܐ ܕܝܡܘܓܪܦܝܬܐ. ܣܒܒ ܐܘܡܬܢ ܝܗܘܐ ܦܘܠܝܬܐ ܒܝܢ ܐܬܪܐ ܕܬܘܪܟܝܐ ܘܣܘܪܝܐ ܘܠܒܢܢ ܘܥܝܪܩ. ܦܫܪܝܬܐ ܕܓܠܝܘܢܝܘܬܐ ܝܗܘܐ ܚܕ ܡܢܕܝ ܪܒܐ ܟܝܢܝܐ، طبيعي، ܫܪܐ ܗܘܐ ܠܐܟܐ، وإضافة إلى ܒܘܟܪܐ ܕܣܦܪ ܝܘܡܐ ܕܝܗܘܐ ܙܗܪܝܪܐ ܕܒܗܪܐ ܓܘ ܐܝܪܢ. ܦܐܝܐ ܐܘ توزع ܐܡܪܚ ܠܗ بعربي الديموغرافي ܐܝܬ ܗܘܐ ܠܗ ܣܒܒ̈ܐ. السبب الثاني ܐܘ ܬܪܝܢܐ ܘܕܝܠܗ ܐܘ ܒܘܫ ܐܢܢܩܝܐ ܝܠܗ ܡܪܥܐ ܕܓܠܘܝܘܬܐ، هجرة. ܣܒܒ ܥܣܩܘܝܬ̈ܐ ܕܝܠܗ ܥܒܝܪܬܐ ܐܘܡܬܢ ܒܝܗ، ܪܕܘܦܝܐ، ܙܠܘܡܝܐ ܕܝܠܗ ܥܒܝܪܬܐ ܐܘܡܬܢ ܒܝܗ، ܡܘܥܒܕܬܐ ܝܠܗ ܩܕ ܐܝܟ ܥܡܐ ܚܙܩܚ ܘܐܙܠܚ ܠܐܬܪ̈ܘܬܐ ܐܚܪ̈ܢܐ. ܐܝܟܐ ܕܚܫ ܠܗܘܢ ܣܘܪܝܝܐ، ܟܠܕܝܐ، ܐܬܘܪܝܐ، ܫܘܬܐܣ ܠܗܘܢ ܓܠܝܘܢܝܘܬܐ ܩܐܠܝܗܝ ܒܐܢܝ ܐܬܪ̈ܘܬܐ. ܐܝܢܐ ܐܘܦ ܐܝܢ ܗܝ ܓܠܝܘܢܝܘܬܐ ܐܝܬ ܗܘܐ ܠܗ ܒܨܘܪܘܬܐ ܓܘ الجانب المهني والأكاديمي. ܡܘܕܝ ܝܢܐ انعكاسات ܐܘ تأثيرات ܕܐܢܝ ܬܪܝ ܣܒܒ̈ܐ ܩܐ ܕܠܐ ܡܘܥܒܕ ܠܗ ܕܗܘܐ ܠܢ ܐܢܫ̈ܐ ܡܕܝܠܢܝ̈ܐ ܓܘ ܝܘܕܥܐ؟ ܡܢܕܝ ܩܕܡܝܐ، ܣܒܒ ܩܕܡܝܐ، ܫܬܐܣܢ̈ܐ ܕܐܘܐ ܝܘܕܥܐ ܓܘ ܒܕܪ، ܫܪܚ ܠܗ ܡܢ ܒܕܪ. ܫܬܐܣܢ̈ܐ ܕܝܘܕܥܢ، ܡܨܥܢ ܝܘܕܥܐ ܓܘ ܒܕܪ ܠܐ ܝܗܘܘ ܡܕܝܠܢܝ̈ܐ. ܚܝܫܐ ܝܢܐ ܡܐܟܐ ܐܢܫ̈ܐ ܡܗܝܡܢ̈ܐ ܒܐܘܡܬܢܝ̈ܐ، ܝܗܘܘ ܡܪܕܢ̈ܐ، ܝܗܘܘ مفكرين، ܝܗܘܘ ܝܨܝܦ̈ܐ ܒܨܒܘܬܐ ܕܐܘܡܬܝܗܝ. ܐܢܝ ܫܘܬܐܣ ܠܗܘܢ ܡܨܥܐ ܕܝܘܕܥܐ ܒܕܪ. ܘܣܒܒ ܕܫܬܐܣܬܐ ܕܐܢܐ ܡܨܥܐ ܕܝܘܕܥܐ ܠܐ ܝܗܘܐ ܩܐ ܒܘܬ إنه ممارسة الرسالة الإعلامية فقط. ܝܗܘܐ ܩܐ ܚܡܝܬܐ من الانصهار ܓܘ ܕܐܢܐ مجتمعات، ܚܡܝܬܐ ܕܠܫܢܝܗܝ، ܚܡܝܬܐ ܕܬܫܥܝܬܝܗܝ ܘܝܪܬܘܬܝܗܝ. ܦܐ ܐܢܐ ܝܗܘܐ ܒܘܫ ܙܘܕܐ ܣܒܒ̈ܐ ܩܐ ܫܬܐܣܬܐ ܕܐܢ ܡܨܥܝ̈ܬܐ ܕܝܘܕܥܐ ܬܡܐ. ܠܐ ܝܗܘܐ ܩܐ ممارسة الإعلامية فقط، ܝܥܢܝ. ܦܠܚ̈ܐ ܓܘ ܕܐܢ ܫܘܬܐܣ̈ܐ، ܐܘܦ ܐܢܝ ܝܗܘܐ هواة. ܝܗܘܐ ܚܕܟܡܐ ܐܝܬ ܗܘܐ ܠܗܝ ܚܕܟܡܐ ܡܨܝܬ̈ܐ ܚܙܐ ܠܗ ܒܓܢܝܗܝ، إنه ܘܠܝܬܐ ܝܠܗ ܐܠܝܗܝ ܐܝܟ ܘܠܝܬܐ ܐܘܡܬܢܝܬܐ، ܥܒܪܝ ܓܘ ܕܐܢܐ ܡܨܥܝ̈ܬܐ ܕܝܘܕܥܐ ܘܦܠܚܝ ܓܘܗ. ܦܐ ܐܘܦ ܐܢܝ ܐܝܬ ܗܘܐ ܠܗ، ܝܥܢܝ، افتقار ܩܐ الإمكانيات المهنية ܩܐ ܦܘܠܚܢܐ ܓܘ ܡܨܥܝ̈ܬܐ ܕܝܘܕܥܐ، ܘܠܐ ܝܗܘܐ ܡܕܝܠܢܝܐ. ܡܛܝܬܐ ܠܕܐܢ ܐܬܪ̈ܘܬܐ ܘܥܒܪܬܐ ܓܘ ܚܝܘܬܐ ܕܬܡܐ ܘܥܣܩܘܬܐ ܕܚܝܘܬܐ ܕܬܡܐ، ܡܘܥܒܕ ܠܗ ܩܕ، خاصة ܐܢܝ ܓܘܪ̈ܐ ܒܫܢ̈ܐ ܥܕܢܐ ܕܐܬܐ ܠܗ ܡܛܝܐ ܬܡܐ، ܠܝܬ ܠܗܝ ܗܝ ܥܕܢܐ ܩܕ ܐܙܠܝ ܩܪܝ ܘܥܒܪܝ ܓܘ ܫܘܬܐܣ̈ܐ ܒܕܝܠܢܝ̈ܐ ܒܝܘܕܥܐ، ܐܢ ܗܘܝ معاهد، ܐܢ ܗܘܝ كليات على مستوى الجامعات. ܝܥܢܝ ܗܘܐ ܠܗ ܒܠܝܓܐ ܒܬܓܒܪܬܐ ܕܚܝܘܬܝܗܝ ܝܘܡܝܬܐ ܬܡܐ، ܩܐ ܒܘܬ ܗܕܟ ܦܝܫ ܠܗ ܗܪ ܡܦܠܘܚܐ ܠܗ ܝܘܕܥܐ ܐܝܟ، ܝܥܢܝ، كهواة ܝܥܢܝ. ܗܪ ܒܗܝ ܥܕܢܐ، إمكانيات المادية، ܙܘܙܢܝ̈ܐ، ܣܢܝܩܐ ܝܢܐ ܪܒܐ ܫܬܐܣܬܐ ܕܗܕܟܐ ܫܘܬܐܣ̈ܐ، وخاصة الفضائيات، ܝܥܢܝ ܒܥܝܐ ܠܗ ܪܒܐ إمكانيات ܙܘܙܢܝ̈ܐ، ܘܠܝܬܝܘܬܐ ܕܗܝܪܬܐ ܡܢ ܓܒ ܫܘܠܛܢܐ ܕܐܢ ܐܬܪ̈ܘܬܐ ܕܗܘܐ ܠܗ ܓܘܝܗܝ ܒܘܫܝܘܬܐ ܕܐܘܡܬܢ ܓܘܗ، ܠܝܬ ܗܘܐ ܗܝܪܬܐ ܩܐ ܕܐܢܐ ܫܘܬܐܣ̈ܐ، ܐܦ ܗܘܐ ܝܗܘܐ ܣܒܒ ܡܘܥܒܕ ܠܗ ܩܕ ܗܘܝܐ ܒܨܘܪܘܬܐ ܓܘ ܡܢܝܢܝܗܝ. ܝܘܒܠ̈ܐ ܚܕܬ̈ܐ، شباب ܕܝܢ، ܓܘ ܐܬܪ̈ܘܬܐ ܕܓܠܘܬܐ ܠܐ ܗܘܐ ܠܗܘܢ ܝܨܝܦ̈ܐ باختصاص الإعلام. ܣܒܒ ܚܙܐ ܠܗܘܢ ܩܕ إنه ܠܝܬܢ ܫܘܬܐܣ̈ܐ ܐܘܡܬܢܝ̈ܐ ܕܝܢ، ܣܘܪܝܝܐ، ܝܘܕܥܝ̈ܐ، ܡܨܝ ܥܒܕܝ ܠܗ استيعاب ܘܦܠܚܝ ܓܘܗ. ܐܘܐ ܝܠܗ ܣܒܒ. ܐܬܪܝ، ܪܒܐ ܗܕܝܐ ܥܠܝܡ̈ܐ ܚܙܝܐ ܝܢܐ ܩܕ ܐܘܐ ܝܘܕܥܐ ܚܕܬܐ، الإعلام الجديد، ܝܠܗ ܗܘ ܒܙܘܕܐ ܫܩܠܐ ܝܠܗ ܫܘܦܐ، ܘܐܢܐ ܠܐ ܒܥܝܢ ܪܒܐ ܗܡܙܡܢ ܒܘܬ ܕܐܘܐ جانب، ܣܒܒ ܐܝܬܠܢ محور ܕܐܬܐ. ܚܙܝܐ ܝܢܐ ܩܕ ܐܘܢ ܝܠܗ ܒܘܫ ܦܥܘܠܐ، ܒܘܫ ܐܝܬܠܗ تأثير ܡܢ إنه ܡܨܥܝ̈ܬܐ ܕܝܘܕܥܐ ܥܝܕܝ̈ܐ ܕܝܠܗ إذاعة وتلفزيون وجريدة. ܘܠܝܬ ܠܗܝ قناعة أصلا شباب. ܐܢܐ بشكل عام، ܝܥܢܝ ܠܐ ܒܣ شباب ܕܝܢ، ܐܝܬܢ إنه لا إدراك ܩܐ أهمية الإعلام والتخصص ܒܝܗ. ܘܚܙܝܐ ܝܢܐ ܩܕ إنه ܠܐ ܡܨܝ ܦܠܚܝ ܓܘ مؤسسات ܡܕܝܠܢܝ̈ܐ، ܝܥܢܝ ܓܘ ܕܪ ܓܪܓ ܚܕ ܐܙܠ ܦܠܚ ܓܘ ܚܕ ܫܘܬܐܣܐ ܝܘܕܥܝܐ ܓܪܓ ܗܘܐ ܠܗ ܢܣܝܢܐ ܪܒܐ ܪܘܝܚܐ ܩܕ ܡܨܐ ܦܠܚ. ܣܒܒ ܠܐ ܩܒܠܝ ܐܝ ܚܕ ܗܘܐ ܕܠܐ ܗܘܐ ܦܠܝܚܐ سابقا. ܐܬܐ ܠܗ ܗܕܝܐ مثلا ܒܥܝܬ ܦܠܚ ܡܢ شباب ܕܝܢ ܕܐܘܡܬܢ، ܒܥܝܐ ܠܗ ܚܕܟܡܐ ܡܨܥܝ̈ܬܐ ܕܝܘܕܥܐ، ܒܥܝܐ ܠܗ معاهد تدريب، ܩܕ ܡܨܐ ܗܝܐ ܠܗ ܓܢܗ ܕܝܗ ܕܡܨܐ ܦܠܚ ܓܘ ܫܘܬܐܣ̈ܐ ܝܕܝܥ̈ܐ ܬܡܐ ܘܕܪ. ܠܐ ܡܨܝ ܥܒܕܝ ܠܗ استقبال. ܐܝܒܢ، ܩܐ ܟܡܐ ܐܝܬ ܠܝ ܥܕܢܐ ܦܝܫܐ ܐܚܪܢܐ ܩܕ ܡܠܝܙܢ ܒܙܘܕܐ؟ ܐܘܟܝ. 2 دقيقة، ܕܐܙܠܢ ܩܐ توصيات ܠܥܕ. ܐܘܟܝ. ܚܕ ܓܕܝܡܘܬܐ ܪܒܐ ܪܚܬܐ، ܪܒܐ ܟܪܝܬܐ ܘܡܠܝܙܢܬܐ ܩܐ أسباب ܕقلة الأكاديميين ܓܘ مؤسسات الإعلامية ܠܐܟܐ ܓܘ ܐܬܪܐ. ܡܢܕܝ ܩܕܡܝܐ ܐܝܬܠܢ ܒܨܘܪܘܬܐ ܐܢ ܝܕܥܝܬܘܢ ܓܘ ܟܠܢܝܬܐ ܕܝܘܕܥܐ ܓܘ ܐܬܪܐ. خاصة ܓܘ ܕܘܟܢ̈ܐ ܕܐܝܬ ܒܘܫܝܘܬܐ ܕܐܘܡܬܢ. ܝܥܢܝ ܗܕܝܐ ܓܘ جامعة صلاح الدين، جامعة دهوك، وجامعة الموصل، بس في صلاح الدين والموصل ܐܝܬܢ أقسام للإعلام، ܝܥܢܝ ܠܝܬܢ كليات. ܓܘ ܕܗܘܟ ܐܝܬܢ ܐܚܟܝ قسم ܓܘ معهد الإداري، ܠܝܬܢ كليات. ܐܘܐ ܝܠܗ سبب ܝܥܢܝ. ܒܥܕܢܐ ܕܛܘܟܣܐ ܕܕܥܒܪ، ܥܒܪܬܐ ܓܘ تخصص الإعلام، ܐܝܬ ܗܘܐ ܓܘܗ ܫܪ̈ܛܐ، ܘܐܝܬ ܗܘܐ ܓܘܗ ܕܐܠܗ ܚܕ ܐܡܪܚ ܠܗ صورة نمطية. ܐܝܐ ܡܘܥܒܕ ܠܗ ܩܕ إنه ܪܒܐ ܡܢ ܒܢܝ̈ ܐܘܡܬܢ ܪܚܩܝ ܗܘܘ ܡܢ تخصص الإعلام. ܘܗܠ ܗܕܝܐ ܒܠܟܐ ܐܝ تأثيرات ܕܝܗ ܝܗܘܐ ܝܠܗ ܦܝܫܐ. سوق العمل ܠܐ ܝܠܗ ܥܒܕܐ استيعاب ܩܐ مخرجات المتخصصين من كليات الإعلام بشكل عام، ܝܥܢܝ ܠܐ ܐܚܟܝ ܐܘܡܬܐ ܕܝܢ. ܠܐ ܝܢܐ ܡܨܝܐ ܩܕ ܥܒܕܝ ܠܗ استيعاب ܣܒܒ ܐܝܬܠܢ ܫܘܬܐܣ̈ܐ ܪ̈ܘܫܡܝܐ ܘܐܝܬܠܢ ܫܘܬܐܣ̈ܐ ܕܝܠܢܝ̈ܐ ܕܝܢܐ تابعين ܠܚܕܟܡܐ ܓܒ̈ܐ ܘܚܕܟܡܐ ܫܘܬܐܣ̈ܐ. ܘخريج الإعلام ܪܒܐ، ܝܥܢܝ ܒܥܣܩܘܬܐ ܝܠܗ ܡܨܝܐ ܕܡܫܟܚ ܦܘܠܚܢܐ. ܐܢ ܒܥܐ ܗܘܐ ܠܗ استقلالية ܓܪܓ ܐܙܠ ܓܘ ܚܕ قناة ܕܡܨܐ ܦܠܚ ܓܘܗ ܘܝܗܒܝ ܠܗ ܦܪܣܬ ܩܐ، ܝܥܢܝ ܩܕ ܡܡܛܐ ܪܥܝܢܐ ܐܚܪܐ. ܐܝܐ ممكن ܝܠܗ ܠܐ ܡܫܟܚ ܠܗ ܓܘ ܪܒܐ ܫܘܬܐܣ̈ܐ. ܡܘܕܝ ܝܠܗ ܩܕ شباب ܕܝܢ ܬܚܡܢܝ أكثر من ܚܕ ܓܗܐ ܩܕ ܥܒܪܝ ܓܘ تخصص الإعلام. التجارب الإعلامية ܕܐܝܬܠܢ ܓܘ ܐܬܪܢ، طبعا ܓܪܓ ܦܝܫܝ ܡܘܕܟܪܐ، ܣܒܒ ܝܢܐ ܪܒܐ ܐܢܢܩܝ̈ܐ. ܐܢܝ ܡܘܕܝ ܝܢܐ ܩܕ ܗܘܐ ܠܢ ܪܒܐ ܝܘܕܥܝ̈ܐ ܘܝܢܐ ܪܒܐ ܨܦܝܝ ܘܚܕܟܡܐ ܡܢܝܗܝ ܚܫ ܠܗ ܘܦܠܚ ܠܗ ܓܘ ܫܘܬܐܣ̈ܐ ܐܬܪ̈ܝܐ ܘܫܘܬܐܣ̈ܐ ܐܘܦ ܐܩܠܝܡܝ̈ܐ. ܐܝܢܐ ܗܪ ܦܝܫܐ ܝܢܐ ܐܝܬܠܗܝ ܒܨܘܪܘܬܐ ܓܘ ܝܕܥܬܐ ܓܘ ܐܣ̈ܐ، قواعد العمل الإعلامي، من، ܝܥܢܝ ܝܕܥܬܐ بالفنون الإذاعية والتلفزيونية وأيضا الصحفية. ܘܡܢܕܝ ܒܘܫ ܐܢܢܩܝܐ ܠܝܬܠܢ ܐܚܢܢ ܝܘܕܥܐ ܣܘܪܝܝܐ ܝܘܡܝܐ ܛܒܝܐ خبري، ܠܝܬܠܢ ܗܕܟܐ ܝܘܕܥܐ ܡܥܒܕܢܐ، ܗܘܐ ܠܗ ܡܥܒܕܢܘܬܐ، ܗܘܐ ܠܗ تغطية متواصلة يوميا ܩܐ أحداث، ܠܝܬܠܢ ܗܕܟܐ ܝܘܕܥܐ. ܩܐ ܒܘܬ ܗܕܟ ܚܙܝܐ ܝܢܐ شباب ܕܝܢ إنه ܠܐ ܝܠܗ ܐܢܢܩܝܐ ܐܘ ܝܘܕܥܐ، ܐܙܠܚ الإعلام الجديد أو التسميات ܕܝܗ المختلفة. بذكر الإعلام الجديد، ܝܗܒܬܘܢ ܠܝ ܚܕܟܡܐ ܩܘܬܐ ܡܦܠܚܢ ܚܕܟܡܐ عربي ܩܕ ܗܘܝܐ ܒܙܘܕܐ ܡܝܡܠܝܣܐ. ܐܘ إعلام الجديد ܕܦܝܫܐ ܝܠܗ ܗܕܝܐ، ܟܠ ܚܕ ممكن ܝܠܗ ܦܐܫ ܝܘܕܥܝܐ. ܘܡܢ ܕܐܘ إعلام الجديد ܦܠܛ ܠܗ ܡܢ رحم ܕܝܗ مصطلح إعلام المواطن. ܘܐܘܐ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ. إعلام المواطن ܐܕܝܘܡ كبريات القنوات العربية ܥܒܕܐ ܝܠܗ اعتماد ܐܠܗ. ܥܕܢܐ ܕقناة ܠܐ ܡܨܝܐ ܡܛܝܐ ܓܘ ܚܕܟܡܐ ܕܘܟܢ̈ܐ ܕܟܘܬܫܐ ܘܥܒܕܝ تصوير، ܥܒܕܐ ܝܢܐ اعتماد المدونين ܕܝܢܐ ܬܡܐ، ܐܢ إعلاميين المواطنين الإعلاميين ܕܝܢܐ ܒܐܢ ܫܘܦܢ̈ܐ، ܘܫܩܠܐ ܝܢܐ مادة ܡܢܝܗܝ مصورة بعيدا عن المعايير المهنية. ܝܥܢܝ ܐܦܢ ܠܐ ܗܘܐ تصوير ܨܦܝܐ ܘresolution ܘܐܢ قواعد ܐܝ الجانب الفني، ܘܐܘܦ ܓܘ مضمون، ܥܒܕܐ ܝܢܐ اعتماد ܐܠܗ، ܫܩܠܐ ܠܗ ܘܦܪܣܐ ܠܗ ܠܐܬܘܪ̈ܝܬܐ ܕܝܗܝ، ܩܡܘ؟ ܒܣ ܩܐ ܡܡܛܝܬܐ ܕܡܘܕܥܢܘܬܐ، ܡܡܛܝܬܐ ܕمعلومة والمواكبة. ܝܥܢܝ ܐܝܐ ܒܘܫ مهمة ܗܘܐ ܠܗ ܐܘܦ ܡܢ المعايير المهنية ܓܘ ܡܡܛܝܬܐ. ܠܐܟܐ ܒܥܝܢ ܐܡܪܢ تعضيدا ܩܐ مقترح ܕܪܒܝ حبيب أفرام. ܐܚܢܢ ܪܒܝ ܗܘܝܐ ܓܘ، ܝܥܢܝ، توصيات ܕܝܘܟܘܢ. ܣܢܝܩܚ منصة إلكترونية. ܐܝܐ منصة ܗܘܝܐ ܣܢܕܬܐ ܡܢ ܓܒ ܫܘܬܐܣ̈ܐ ܝܘܕܥܝ̈ܐ ܕܐܘܡܬܢ ܓܘ ܠܐܟܐ ܓܘ ܐܬܪܐ ܘܓܘ ܒܕܪ. ܗܘܝܐ خبرية، ܝܘܡܐܝܬ ܐܚܢܢ ܗܘܐ ܠܢ ܦܪܣܬܐ ܓܘܗ، ܘܗܘܝܐ، ܝܥܢܝ، ܣܢܕܬܐ ܡܢ ܟܠܗ ܫܘܬܐܣܢ ܩܐܠܗ. ܩܕ ܡܨܚ ܗܘܚ، ܥܒܕܚ رأي عام سرياني، ومن ثم بعدين تأثير الرأي العام المحلي ܠܐܟܐ ܓܘ عراق والإقليمي والدولي. ܐܢ ܠܐ ܗܘܐ ܠܢ ܗܕܟܐ ܡܨܥܐ، ܡܨܐ ܥܒܕ تأثير ܘܡܛܐ ܚܫܒܢ ܐܓܪܬܢ ܝܘܕܥܝܬܐ ܠܐ ܫܪܪܐ ܢܝܫܐ ܕܝܗ، ܘܐܝܟ ܕܐܡܝܪܗ ܪܒܐ ܡܢ ܪ̈ܒܝܐ ܠܐܟܐ ܩܕ ܐܚܢܢ ܫܩܠܚ ܝܗܒܚ ܒܠܚܕܕܐ. ܝܥܢܝ ܠܐ ܝܠܗ ܦܠܛܐ، ܐܓܪܬܢ ܝܘܕܥܝܬܐ ܠܐ ܝܠܗ ܦܠܛܐ ܩܐ ܐܡܘ̈ܬܐ ܐܚܪ̈ܢܐ ܕܐܚܢܢ ܒܥܝܚ ܡܛܚ ܐܠܝܗܝ. ܬܐܙܢ ܫܒܩܢ الإعلام البديل، ܬܐܙܢ ܩܐ نتائج وتوصيات. نتائج، الصحافة السريانية كانت وما تزال صحافة دورية توثيقية، ܝܥܢܝ ܠܝܬ ܠܢ صحافة يومية خبرية. ܗܠ ܗܕܝܐ ܝܠܗ صحافة توثيقية فقط، توجه إلى الرأي العام السرياني ܠܝܬ ܠܢ، وأيضا الرأي العام العراقي والإقليمي. عدد الأكاديميين السريان في، يعني، مجال الإعلام ܝܠܗ قليل جدا. المؤسسات الإعلامية السريانية بحاجة إلى عاملين يمتلكون مهارات مهنية متخصصة في إنتاج المضمون الإعلامي. ܐܢܐ ܝܗܘܐ نتائج. أما التوصيات سريعا، على المؤسسات الإعلامية السريانية تدريب العاملين فيها وإدخالهم في دورات تعليمية حديثة مع معايشات لمؤسسات إعلامية عراقية وعربية وأجنبية. ܘܠܐܟܐ ܡܩܪܒܢ ܙܡܢܬܐ ܐܝܟ ܗܕܡܬܐ ܓܘ شبكة ܝܘܕܥܐ ܥܝܪܩܝܐ، ܩܕ ܐܚܢܢ ܐܝܬܠܢ ܗܕܝܪܘܬܐ، ܫܘܬܐܣܢ ܝܘܕܥܝ̈ܐ ܐܘܡܬܢܝ̈ܐ ܡܨܝ ܦܠܚܝ ܓܘܗ، ܐܬܝ ܓܒܢ ܡܘܪܚ ܠܗ ܓܘ معهد تدريب إعلامي ܐܝܬܢ ܓܘ شبكة الإعلام العراقي. ܗܪ ܒܗܝ ܥܕܢܐ ܥܒܕܝ معايشة ܩܐ ܦܠܚ̈ܐ ܓܘ شبكة ܝܘܕܥܐ ܥܝܪܩܝܐ. الإعلام السرياني بحاجة إلى صحافة يومية خبرية بلغات متعددة، ܘܐܟܐ ܡܬܢ ܬܠܬܐ خطوط، لغات متعددة، ܩܕ ܡܛܐ، ܝܥܢܝ ܐܓܪܬܢ ܡܛܝܐ ܩܐ ܐܢܫ̈ܐ ܕܒܥܝܚ ܡܡܛܚ ܠܗ ܩܐܠܗ. ܘܗܠ ܗܪ ܒܗܝ ܥܕܢܐ تؤثر على صناع القرار داخليا وخارجيا. نظرا لواقع الحال الديموغرافي للسريان، اللجوء إلى صحافة يومية إلكترونية عبر المنصات والتطبيقات، ܐܝ ܩܡ ܡܕܟܪܢܗ، ܐܕܒܪܘ تشجيع الشباب السرياني على الدخول وفي تخصص الإعلام والكليات الإعلام في الوطن والمهجر، والتخصص الأكاديمي على مستوى الدراسات العليا. مواكبة المؤسسات السريانية التطورات التقنية التي يشهدها العالم. ܐܕܝܘܡ ܐܚܢܢ ܓܘ ܪܦܦܐ ܒܠܟܐ ܐܝܬ تطور، ܟܠ ܝܘܡ ܐܝܬܢ تطور، الجانب التقني ܓܘ إعلام، ܓܪܓ ܗܘܚ مواكبين ܩܐܠܗ، ܝܠܗ ܪܒܐ ܐܢܢܩܝܐ. مفاتحة الجهات المعنية في حكومة الإقليم بشأن تأسيس قنوات إعلامية رسمية ضمن مجموعة كردستان الإعلامية، تقدم مضامينها باللغة السريانية وتعرف بثقافة وتاريخ هذا المكون الأصيل. أيضا مفاتحة وزارة التعليم العالي في الإقليم بضرورة استحداث كليات للإعلام في الجامعات الموجودة بالإقليم. وشكرا جزيلا. ܒܣܝܡܬܐ ܪܒܐ دكتورة. ܩܘܒܠܛܝܒܘܬܐ ܪܒܬܐ ܩܐ ܝܘܕܥܝܬܐ ܘܡܠܦܢܬܐ ܒܝܬ ܨܘܒܝܬܐ ܡܝܩܪܬܐ دكتورة ܡܪܠܢ ܥܘܝܫܐ، ܗܕܡܬܐ ܕܡܘܬܒܐ ܕܡܗܝܡܢ̈ܐ ܕܫܒܟܐ ܕܝܘܕܥܐ ܥܝܪܩܝܐ. ܗܕܝܐ ܡܫܢܚ ܠܡܚܘܝܢܐ ܦܥܘܝܐ ܬܪܝܢܐ، العنوان الفرعي الثاني، ܗܘ ܕܝܠܗ ܦܥܘܐ ܕܠܫܢܐ ܣܘܪܝܝܐ ܓܘ ܒܬܝ ܨܘܒ̈ܐ ܘܕܘܪܗ ܓܘ ܡܥܬܪܬܐ ܝܢ ܥܕܪܢܬܐ ܗܝܪܬܐ ܕܝܘܕܥܐ ܣܘܪܝܝܐ. ܐܝܟ ܕܝܕܥܝ ܪܒܐ ܡܢ ܐܪ̈ܚܐ ܡܝܩܪ̈ܐ، ܩܕܡ ܟܡܐ ܫܢ̈ܐ ܦܝܫܠܗ ܦܬܝܚܐ، تم افتتاح قسم ܡܢܬܐ ܕܠܫܢܐ ܣܘܪܝܝܐ ܓܘ ܟܠܝܬܐ ܕܬܪܒܝܬܐ، كلية التربية، ܒܝܬ ܨܘܒܐ ܕصلاح الدين، جامعة صلاح الدين. ܡܘܢܦܩ ܠܗ ܬܪܝ ܕܘܪ̈ܝܬܐ، ܚܫܒܢ ܬܠܬܐ ܕܘܪ̈ܝܬܐ ܡܘܢܦܩ ܠܗ، ܘܥܡܢ ܝܠܗ ܡܝܩܪܐ دكتور كوثر نجيب، ܝܠܗ ܪܫܐ ܕܐܗܐ ܡܢܬܐ ܩܕ ܡܫܘܬܦ ܓܘ ܕܐܗܐ ܡܚܘܝܢܐ، ܓܘ ܕܐܗܐ عنوان. ܦܩܕ دكتور. ܒܣܝܡܐ. ܫܠܡܐ ܠܘܟܘܢ، ܗܘܝܬ ܒܣܝܡܐ. ܗܘܝܐ ܒܣܝܡܬܐ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝܐ ܘܟܠܘܟܘܢ ܗܘܝܬܘܢ ܒܣܝܡ̈ܐ. ܗܠܒܬ ܒܟܪܝܘܬܐ ܐܝܡܢ ܕܒܥܘܚ ܚܟܘܚ ܐܠ ܕܡܢܬܐ ܕܠܫܢܐ ܣܘܪܝܝܐ ܓܘ ܕܒܬܝ ܨܘܒ̈ܐ ܒܬ ܕܟܪܚ ܬܪܝ ܡܢܬ̈ܐ، ܬܪܝ ܡܢܘ̈ܬܐ، ܚܕ ܓܘ ܕܒܓܕܕ ܘܚܕ ܠܐܟܐ. ܗܘ ܡܢܕܝ ܕܚܟܢ ܬܢܝܬܝ ܦܘܝܐ ܐܠ ܕܡܢܬܐ ܕܠܫܢܐ ܣܘܪܝܝܐ ܓܘ ܕܟܠܝܬܐ ܕܬܪܒܝܬܐ، ܒܝܬ ܨܘܒܐ ܕصلاح الدين ܒܐܪܒܝܠ. ܕܐܟܝ ܕܐܡܝܪܗ ܪܒܝ، ܒܫܢܬܐ 2016 ܦܝܫܠܗ ܦܬܝܚܬܐ ܡܢܬܐ ܕܠܫܢܐ ܣܘܪܝܝܐ ܡܢ ܒܬܪ ܕܟܗܘܐ ܟܒܝܪܐ ܪܒܐ، ܘܐܝ ܡܢܕܝ ܠܐ ܓܗܐ ܠܢ ܓܘ ܕܐܪܝܟܘܬܐ ܕܝܕܝܬܐ ܠܐ ܫܩܠ ܡܢ ܕܐܢܐ. ܒܚܝܠܐ ܕܡܪܝܐ ܘܚܡܝܕܐ ܘܫܟܝܪܐ ܦܬܚ ܠܗ ܐܝ ܡܢܕܝ، ܘܐܕܝܘܡ ܝܘܡܐ ܐܝܬܢ ܬܠܬܐ، ܐܡܪܚ ܠܗ دفعات، ܐܘ ܦܝܫܐ ܠܗܘܢ ܦܝܩܐ ܡܢ ܐܝ ܡܢܕܝ، ܘܡܢܝܢܐ ܕܝܕܗ ܓܡܛ ܐܠ ܕ45 خلال ܐܢܝ ܬܠܬܐ ܫܢ̈ܐ، ܗܠܒܬ ܡܢ ܕܐܪܒܝܠ ܝܠܗ ܘܡܢ ܕܕܗܘܟ ܝܠܗ ܗܠ ܐܕܝܘܡ ܝܘܡܐ. ܐܢ ܕܒܥܘܚ ܚܟܘܚ ܐܠ ܕܡܢܬܐ ܕܠܫܢܐ ܣܘܪܝܝܐ ܓܪܓ ܕܟܪܚ ܚܕ ܩܨܐ ܘܕܥܪܚ ܐܠ ܕܒܬܪܐ ܕܐܟܝ ܦܝܫܠܗ ܒܪܝܬܐ ܝܘܠܦܢܐ ܣܘܪܝܝܐ ܟܠܗ، ܡܢ ܒܬܪ ܡܦܨܬܐ ܕܐܕܪ ܘܒܦܪܝܫܘܬܐ ܡܢ ܫܢܬܐ ܕ1992 ܘܒܬܪ ܕܐܟܝ ܦܘܣܩܢܐ ܒܫܢܬܐ ܕ1993، ܐܝ ܕܦܝܫܠܗ ܦܬܝܚܐ ܡܕܪܫܝܬܐ ܐܢ ܕܟܠܢܐܝܬ ܗܘܝ ܓܘ ܕܠܫܢܐ ܘܐܢ ܕܐܝܟ ܠܫܢܐ، ܝܥܢܝ، ܠܫܢܐ ܣܘܪܝܝܐ ܐܝܟ ܠܫܢܐ ܦܝܫܠܗ ܩܪܝܐ ܓܘܗ. ܗܠܒܬ ܬܡܐ ܚܕ ܓܪܓ ܝܕܥܚ بأنه ܚܕ ܡܢ ܐܡܝܢܐ ܝܠܗ ܡܢ ܚܢܐ ܟܦܠܚ ܠܐ ܒܢ ܐܚܢܝ ܒܚܕܕܐ ܐܝܟ ܡܢܬܐ ܕܠܫܢܐ ܣܘܪܝܝܐ، ܠܐ ܒܢ ܦܠܚܘܚ ܒܓܢܢ ܘܗܡ ܠܐ ܝܘܠܦܢܐ ܣܘܪܝܝܐ ܐܝܒܗ ܦܠܚ ܠܚܘܕܗ. ܬܪܘܢܬܢ ܐܝܡܢ ܕܦܝܫܚ ܡܚܝܕܐ ܒܬ ܗܘܐ ܠܢ ܝܠܘܦܐ ܡܢ ܕܫܘܪܝܐ ܘܒܬܪ ܕܝܚ ܒܬ ܗܘܐ ܠܢ ܗܘ، ܐܡܪܚ ܠܗ ܗܘ كادر أكاديمي ܕܐܟܝ ܕܐܡܝܪܐ ܪܒܝܬܐ ܣܢܝܩܐ ܝܘܚ ܠكادر، ܐܚܢܝ ܐܟܐ ܐܝܟ ܡܢܬܐ ܕܠܫܢܐ ܣܘܪܝܝܐ ܫܘܠܢ ܝܠܗ ܡܦܠܛܘܚ ܝܠܘܦ̈ܐ أكاديمية ܦܪ̈ܝܫܐ ܓܘ ܕܠܫܢܐ ܣܘܪܝܝܐ، ܘܐܝ ܕܐ ܒܬ ܚܟܢܐ ܓܘ ܕܚܕ ܣܪܢܐ، ܓܘ ܕܚܕ محور ܡܢ ܕܐܢܝ محور ܕܐܝܬܝ. ܐܢ ܕܡܒܩܪܘܚ ܚܕ ܒܘܩܪܐ ܕܐܟܝ ܐܝܒܗ ܡܢܬܐ ܕܠܫܢܐ ܣܘܪܝܝܐ ܕܡܩܪܒܐ ܚܕ ܬܫܡܫܬܐ ܛܠܬ ܝܘܕܥܐ ܣܘܪܝܝܐ. ܦܘܢܝܐ ܐܠ ܕܐܝܐ ܒܘܩܪܐ ܐܝܒܝ ܐܢܐ ܡܦܠܓܢ ܐܠ ܕܐܪܒܥܐ ܣܪ̈ܢܐ، ܐܠ ܕܐܪܒܥܐ محاور، ܗܘ ܩܕܡܝܐ ܡܠܦܢܐ، ܗܝ ܕܬܪܝ ܝܠܘܦܐ، ܗܝ ܕܬܠܬܐ ܡܪܗܛܐ أو المناهج الدراسية، ܘܗܘ ܕܐܪܒܥܐ ܣܪܛܐ ܣܘܪܝܝܐ. ܒܟܪܝܘܬܐ ܐܠ ܟܠ ܚܕ ܡܢ ܕܐܢܝ، ܐܠ ܕܡܠܦܢܐ، ܗܠܒܬ ܡܠܦܢܐ أكيد ܐܝܬ ܠܗ ܚܕ دورة أو ܚܕ ܓܪܐ كبيرة ܪܒܐ ܓܘ ܕܡܥܒܕܢܘܬܐ أو عملية ܓܘܢܐܝܬ، ܝܥܢܝ ܠܐ ܒܣ ܕܝܘܕܥܐ، ܓܘܢܐܝܬ. ܘܐܠ ܕܝܘܕܥܐ ܐܢ ܕܚܕ ܒܩܪ ܡܐ ܝܠܗ ܐܝܐ، ܗܠܒܬ ܐܚܢܝ ܐܢ ܕܒܥܘܚ ܦܠܚܘܚ ܚܕ ܡܢܕܝ أكاديمي، ܚܕ ܡܢܕܝ أكاديمي ܐܢ ܒܥܘܚ ܦܠܚܘܚ ܠܗ، ܣܢܝܩܐ ܝܘܚ ܐܠ ܕܦܪ̈ܨܘܦܐ أكاديمية، ܐܢܘ ܝܗܒܝ ܠܢ ܐܢܝ ܬܢܝܬ̈ܐ ܕܣܢܝܩܐ ܝܘܚ ܐܠܗ. ܒܪܝܬܐ ܝܠܗ كبيرة ܓܗ̈ܐ ܬܢܝܬܐ ܦܝܫܬܐ ܝܠܗ ܡܘܦܠܚܬܐ ܒܝܘܕܥܐ، ܡܢ ܝܘܡܐ ܩܕܡܝܐ ܗܠ ܐܕܝܘܡ، ܐܢ ܦܠܚܬܐ، ܦܝܫܬܐ ܝܠܗ ܡܘܦܠܚܬܐ ܒܐܘܪܚܐ ܕܘܙ، ܐܝ ܦܣܥܬܐ ܝܠܗ، ܐܢ ܦܝܫܬܐ ܝܠܗ ܡܘܦܠܚܬܐ ܒܐܘܪܚܐ ܦܘܕܐ أو ܦܠܡܬܐ أو غلطة، ܦܣܥܬܐ ܝܠܗ ܐܠܗ. ܦܐ ܐܟܐ ܒܬ ܐܬܐ ܓܪܐ أو دورة ܕܡܠܦܢܐ ܬܕ ܡܣܙܓܪܝ، ܬܕ ܡܚܝܕܝ ܐܢܝ ܬܢܝܬ̈ܐ ܘܐܢܝ ܚܫܚܬ̈ܐ، ܘܕܐ ܝܘܡܐ ܬܐ ܝܘܡܐ ܕܟܐ ܐܬܝ ܠܢ كبيرة ܬܢܝܬ̈ܐ ܚܕܬ̈ܐ. ܐܕܝܘܡ ܝܘܡܐ ܕܝܬܢ ܬܢܝܬ̈ܐ ܕFacebook، Twitter، ܟܠ ܐܢܝ ܡܢܕܝܢ̈ܐ ܟܘܕ ܒܥܘܚ ܚܟܘܚ ܐܕܝܘܡ ܝܘܡܐ، ܕܝܠܗ ܚܕ ܚܫܚܬܐ، ܝܥܢܝ ܡܪܐ ܐܡܪܘܚ ܬܒܝܠܝܐ، ܠܝܬܢ ܚܕ ܡܢܕܝ ܛܠܗ، ܚܕ ܬܢܝܬܐ ܐܚܪܬܐ ܠܝܬܢ بديل أو مرادف ܗܘܝܐ ܛܠܗ. ܒܪܝܬܐ ܝܠܗ ܐܢ ܕܗܘܐ ܠܢ ܚܕܟܡܐ ܡܠܦܢ̈ܐ، ܚܕܟܡܐ ܝܨܝܦ̈ܐ ܡܢܕܝܠܢܝ̈ܐ، ܐܝܒܗ ܗܪ ܡܢ ܕܥܩܪܐ أو ܡܢ ܫܪܫܐ ܕܠܫܢܐ ܕܝܕܢ، ܠܐ ܡܢܫܘܚ ܠܫܢܐ ܕܝܕܢ، ܠܫܢܐ ܣܘܪܝܝܐ، ܕܝܠܗ ܠܫܢܐ، ܝܥܢܝ ܟܣܢܕ ܐܠ ܕܫܪܫܐ، ܝܥܢܝ ܐܝܒܢ ܡܢ ܫܪܫܐ ܡܦܠܛܘܚ ܟܠ ܡܢܕܝ. ܦܬܐ ܗܕܟ ܒܚܙܘܚ ܥܬܝܪܐ ܝܠܗ ܠܫܢܐ ܣܘܪܝܝܐ، ܠܫܢܐ ܥܪܒܝܐ ܓܘ ܕكبيرة ܡܢܕܝܢ̈ܐ. ܡܢܕܝ ܐܚܪܢܐ ܐܠ ܕܝܠܘܦܐ. ܝܠܘܦܐ ܕܝܕܢ ܗܡ ܐܢܘ ܕܝܠܗ ܚܕ ܐܣܛܘܟܣܐ أو ܕܝܠܗ ܚܕ عنصر ܗܡ ܐܘܐ كبيرة ܡܥܒܕܢܐ ܐܠ ܕܝܘܕܥܐ ܣܘܪܝܝܐ. ܩܕܡܝܬܐ ܚܘܠ ܕܚܙܘܚ ܚܕ ܐܝܕܐ ܗܘܐ ܓܘ ܕܚܕܟܡܐ ܬܢܝܬ̈ܐ ܕܣܘܪܬ أو ܣܘܪܝܝܐ، ܦܨܚܘܚ ܓܗ̈ܐ. ܐܕܝܘܡ ܝܘܡܐ ܐܢܝ ܝܠܘܦ̈ܐ ܕܟܐ ܦܠܛܝ ܡܢ ܡܢܬܐ ܕܠܫܢܐ ܣܘܪܝܝܐ، ܐܢ ܕܒܥܘܚ ܐܚܢܝ ܡܦܠܚܘܚ ܠܗܘܢ، ܕܝܠܗ ܡܛܝܒܐ، ܕܝܠܗ حاضر، ܝܥܢܝ ܠܫܢܐ ܠܐ ܝܘ ܣܢܝܩܐ ܚܕ ܕܐܬܐ ܠܫܢܐ ܡܘܠܦ ܠܗܘܢ. ܠܫܢܐ ܕܝܠܗ ܝܠܝܦܐ ܒܐܘܪܚܐ أكاديمية، ܣܢܝܩܐ ܝܠܗ ܒܣ ܒܪܝܬܐ ܝܠܗ ܣܢܝܩܐ ܝܠܗ ܚܕܟܡܐ ܡܥܝܪܢܘܬ̈ܐ، ܚܕܟܡܐ ملاحظات ܐܠ ܕܡܢܕܝ ܕܐܣܝܪܐ ܝܠܗ ܓܘ ܕܝܘܕܥܐ. ܦܐ ܗܕܟ ܗܡ ܐܢܘ ܕܝܕܗ ܓܪܐ ܕܝܕܗ كبيرة ܝܠܗ ܓܘ ܕܐܝ ܡܢܕܝ. ܐܢ ܕܚܟܘܚ ܢܘܩܙܚ ܐܢܐ ܐܠ ܕܡܪܗܛܐ أو المناهج، ܒܠܟܐ ܕܚܕ ܒܐܡܪ مناهج ܡܐ ܝܠܗ ܐܣܘܪܐ ܕمناهج ܓܘ ܕܝܘܕܥܐ. ܗܠܒܬ ܐܚܢܝ ܐܝܟ ܡܢܬܐ ܕܠܫܢܐ ܣܘܪܝܝܐ، ܐܝܬܢ ܚܕܟܡܐ ܡܠܘܐ̈ܐ، ܒܦܪܝܫܘܬܐ ܐܝܬܢ ܡܠܘܐܐ ܦܪܝܫܐ ܓܘ ܕܡܥܒܪܢܘܬܐ، التعبير. ܐܝ ܡܢܕܝ ܓܡܘܠܦ ܡܢܗ ܐܝܬܢ ܡܠܘܐܐ ܐܠ ܕܝܘܕܥܐ ܟܐ ܚܟܐ ܓܘܗ. ܦܐ ܐܢ ܝܠܘܦܐ ܗܘܐ ܒܗ معبر ܐܠ ܕܬܚܡܠܬܗ، ܘܗܘܐ ܒܗ ܚܟܐ ܕܠܐ ܙܕܘܥܬܐ ܘܕܠܐ ܐܡܪܘܚ ܠܗ ارتباك، أكيد ܐܝܐ ܛܠܬ ܝܘܕܥܐ ܚܕ ܡܢܕܝ ܐܢܢܩܝܐ ܝܠܗ، لأنه ܚܕ ܡܢ ܕܐܢ ܗܘ ܝܘܕܥܝܐ ܗܘ نصيحة، ܓܪܓ ܗܘܐ ܠܗ ܐܝ جرأة، ܣܡܚ ܒܪܩܘܒܠ الكاميرا ܘܠܐ ܗܘܐ ܠܗ ܟܐ ܥܣܩܘܬܐ ܡܢܗ. ܦܬܐ ܗܕܟ ܡܪܗܛܐ كبير ܐܢܢܩܝܐ ܝܠܗ ܘܐܟܐ ܣܢܝܩܐ ܝܘܚ ܦܠܚܘܚ ܐܠܗ. ܡܢܕܝ ܐܚܪܝܐ، ܣܪܛܐ ܣܘܪܝܝܐ، الخط السرياني، ܒܠܟܐ ܕܚܕ ܒܐܡܪ ܣܪܛܐ ܣܘܪܝܝܐ ܡܐ ܐܣܘܪܐ ܓܘ ܕܝܘܕܥܐ. ܗܘ ܡܢܕܝ ܕܩܕܡܝܐ ܐܚܢܝ ܐܝܬ ܗܘܐ ܠܢ ܥܣܩܘܬܐ ܓܘܗ، ܟܘܕ ܟܬܒܚ ܗܘܐ ܚܕ ܡܢܕܝ، ܚܕ ܡܫܘܚܬܐ، ܚܕ ܡܢܕܝ ܐܢ ܕܦܪܣܚ ܗܘܐ ܠܗ ܓܘ ܕمواقع ܗܘܐ ܗܘܐ ܝܢ ܐܢܝ ܫܒܝܠܐ ܕܝܘܕܥܐ، ܡܫܕܪܚ ܗܘܐ ܠܗ ܝܢ ܓܘ ܕܣܪܛܐ ܕܓܪܫܘܢܝ ܐܡܪܘܚ ܠܗ، ܝܥܢܝ ܗܘܝ ܦܘܕܐ ܝܠܗ ܓܪܫܘܢܝ عربي حروف، ܝܢ ܓܘ ܕܠܬܝܢܝ ܟܬܒܚ ܗܘܐ ܠܗ، ܝܢ ܟܬܒܚ ܗܘܐ ܠܗ ܒܚܛܐ ܕܐܝܕܐ ܫܩܠܚ ܗܘܐ ܠܗ ܨܘܪܬܐ ܘܦܪܣܚ ܗܘܐ ܠܗ ܓܘ ܕܐܢܝ. ܐܕܝܘܡ ܝܘܡܐ ܚܡܝܕܐ ܘܫܟܝܪܐ ܚܠܨ ܠܢ ܡܢ ܕܐܝܐ مرحلة ܘܡܛܐ ܠܢ ܕܐ ܐܕܝܘܡ ܝܘܡܐ ܕܐܝܬܢ ܣܪܛܐ ܕܟܐ ܦܐܫ ܡܘܦܠܚܐ. ܒܣ ܐܟܐ ܐܢܐ ܐܝܬܠܝ ܚܕܟܡܐ، ܝܥܢܝ، ܡܚܫܚܝܬ̈ܐ ܡܩܪܘܢܐ ܛܠܐ ܕܡܕܒܪܢܘܬܐ ܓܘܢܝܬܐ ܕܦܠܚܐ ܐܠܗ ܐܡܐ ܕܡܢܬܐ ܕܠܫܢܐ ܘܐܡܐ ܕكبير ܐܢܝ ܐܝܬܢ ܡܪܬܘܩܢ̈ܐ ܟܦܠܚܝ ܓܘ ܕܐܢܝ ܡܢܕܝܢ̈ܐ. ܐܕܝܘܡ ܝܘܡܐ ܐܢ ܦܠܚܢ ܐܢܐ ܒܚܕ ܣܪܛܐ ܕܝܬܝ ܕܟܐ ܚܙܢ ܚܕ ܥܣܩܘܬܐ، ܚܕ ܩܛܪܐ ܓܘ ܕܣܪܛܐ ܐܚܪܢܐ. ܦܐ ܐܢܐ ܒܕܘܙܘܬܐ ܒܡܘܬܒܐ ܝܘܢ ܚܕ ܬܪܡܝܬܐ، ܚܕ مشروع، ܒܪܝܬܐ ܝܠܗ ܐܢܝ ܕܒܪܐ ܠܗ، ܘܐܝ ܚܕ ܡܢ ܕمقترح ܐܢܐ ܟܐ ܝܗܒܢ ܛܠܐ توصيات، ܕܘܢܝ ܠܢ ܩܐ ܕܗܘ ܠܐ ܗܘܚ ܐܟܐ ܓܘ ܕܐܢ توصيات، ܝܥܢܝ حسب ܕܐܢ ܐܝ ܡܢܕܝ ܕܦܐܫ ܕܟܝܪܐ، ܡܘܬܒܝ ܚܕ ܣܥܬܐ ܦܝܫܐ ܡܘܬܒܬܐ ܚܕ ܣܥܬܐ ܕܦܝܫܝ محيدة. ܝܥܢܝ ܐܕܝܘܡ ܝܘܡܐ ܟܠ ܚܕ ܕܟܐ ܦܠܚ ܓܘ ܕܚܕ ܣܪܛܐ. ܒܪܝܬܐ ܝܠܗ ܐܢܐ ܕܟܐ ܡܫܚܠܦܢ ܕܟܐ ܟܬܒܢ ܣܝܡܝܐ ܓܘ ܕܐܝ ܣܪܛܐ ܕܟܐ ܦܠܛ ܠܝ ܡܒܛܠܢܐ ܓܘ ܕܣܪܛܐ ܐܚܪܢܐ. ܘܐܝ ܡܢܕܝ ܕܟܐ ܡܒܠܒܠ ܠܗ ܐܠܗ ܕكبيرة ܩܪܝܐ. ܦܐ ܐܝܐ ܣܪܛܐ، ܐܝܒܢ ܦܠܚܘܚ ܐܠܗ ܒܚܕܕܐ ܕܗܒܢ ܡܛܘܚ ܐܠܗ ܚܕ ܢܝܫܐ ܥܠܝܐ ܕܐܝ ܠܫܢܐ، ܐܢ ܒܥܘܚ ܡܦܠܚܘܚ ܠܗ ܡܢ ܕlaptop ܗܘ ܡܢ ܟܡܦܝܘܬܪ̈ܐ ܡܢ ܕܘܟܬܐ ܬܐ ܕܘܟܬܐ ܕܠܐ ܦܘܪܫܘܢܝܐ ܘܕܠܐ ܗܘܐ ܟܐ ܐܕܝܠܗ. ܘكبيرة ܗܘܝܬܘܢ ܒܣܝܡ̈ܐ ܘܠܐ ܟܒܢ ܒܘܫ كبيرة ܫܩܠ ܡܢ ܥܕܢܘܟܘܢ. ܩܘܒܠ ܛܝܒܘܬܐ ܪܒܬܐ ܩܐ ܡܝܩܪܐ دكتور كوثر نجيب، ܕܝܠܗ ܪܫܐ ܕܡܢܬܐ ܕܠܫܢܐ ܣܘܪܝܝܐ ܓܘ ܟܠܝܬܐ ܕܬܪܒܝܬܐ ܒܝܬ ܨܘܒܐ ܕصلاح الدين ܒܐܪܒܝܠ. ܒܣܝܡܐ دكتور. ܗܘ ܡܝܩܪܐ ܝܢ ܡܝܩܪܬܐ ܕܗܘܐ ܠܗܘܢ ܫܘܐܠܐ ܝܢ ܥܘܩܒܐ، مداخلة، ܐܢ ܙܚܡܬ ܠܐ ܗܘܝܐ ܦܐܫ ܠܪܥܝܢܝܗܝ، ܦܐܫ ܠܒܠܝܗܝ، ܒܬܪ ܡܐ ܕܦܪܩܚ ܠܗܘܢ ܬܪܝ ܡܚܘܝܢ̈ܐ ܐܚܪ̈ܢܐ ܦܝܫܢ̈ܐ، ܒܬ ܡܩܒܠܚ ܫܘܐܠ̈ܐ ܘمداخلات ܕܡܝܩܪܘܬܘܟܘܢ. ܚܕ ܡܢܗܪܬܐ ܐܚܪܬܐ، ܐܗܐ ܠܘܡܕܐ ܕܝܘܕܥܐ ܣܘܪܝܝܐ ܦܝܫܐ ܝܠܗ ܦܪܝܣܐ ܚܕ ܪܫܐ على الهواء، live، بث مباشر على قناة العراقية السريانية، ܗܝ ܕܝܠܗ ܚܕ ܡܢ ܐܬܝܪ̈ܝܬܐ ܕشبكة ܕܝܘܕܥܐ ܥܝܪܩܝܐ، ܡܫܘܪܝܐ ܝܠܗ بث مباشر ܡܢ ܥܕܢܐ ܕܡܫܪܝܬܐ ܕܝܗ ساعة 10 ܒܚܘܫܟܐ، ܘܠܕܐܗܢ ܝܠܗ ܥܡܢ في بث مباشر لهذا المؤتمر. ܚܘܝܢܐ ܕܬܠܬܐ ܝܠܗ ܐܢܢܩܝܘܬܐ ܕܫܬܐܣܬܐ ܕܟܢܘܫܝܐ ܝܘܠܦܢܝܐ ܣܘܪܝܝܐ ܩܐ ܝܘܕܥܐ. أهمية تأسيس المجمع العلمي السرياني للإعلام. ܒܬ ܡܩܪܒ ܠܗ ܣܦܪܐ ܡܝܩܪܐ ܪܘܢܕ ܦܘܠܘܣ، ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ. ܦܩܘܕ ܪܒܝ ܪܘܢܕ. ܒܣܝܡܐ ܪܒܝ ܩܠܐ. ܐܘܟܝ ܝܠܗ؟ ܫܠܡܐ ܠܘܟܘܢ. ܟܢܫܐ ܡܝܩܪܐ ܘܚܒܝܒܐ، ܟܐ ܐܡܪܚ ܠܘܟܘܢ ܟܒܝܪܐ ܒܫܝܢܐ ܐܬܐ ܠܘܟܘܢ ܘܪܡܫܘܟܘܢ ܛܒܐ. ܚܘܒܐ ܘܐܝܩܪܐ ܕܝܢܢܝܬܐ ܬܐ ܡܕܒܪܢܘܬܐ ܓܘܢܝܬܐ ܕܐܡܢ̈ܐ ܘܡܪܕܘܬܐ ܘܐܡܢ̈ܐ ܣܘܪܝܝܬܐ، ܠܡܪܣܬܐ ܡܛܟܣܬܐ ܗܢ ܠܘܡܕܐ ܙܗܝܐ. ܡܠܘܐܐ ܕܝܕܝ، ܡܡܠܠܐ ܕܝܕܝ ܝܠܗ ܬܪܝ ܣܗܡ̈ܐ، ܚܕ ܡܢܗ ܐܝܬ ܨܘܪܘܬܐ، ܬܪܝ ܩܣܡ̈ܐ ܝܥܢܝ، ܚܕ ܡܢܗ ܐܝܬ ܨܘܪܘܬܐ ܓܘ ܕتأسيس، ܫܬܐܣܬܐ ܕܟܢܘܫܝܐ ܕܝܘܠܦܢܐ ܣܘܪܝܝܐ، ܝܥܢܝ مجمع العلمي السرياني أو أكاديمية السريانية. ܐܝ ܐܚܪܢܐ ܐܝܬ ܨܘܪܘܬܐ ܒܓܘ ܝܘܕܥܐ، ܐܘ ܡܥܡܕܢܘܬܐ ܕܫܬܐܣܬܐ ܕܟܢܘܫܝܐ ܠܫܢܐ ܣܘܪܝܝܐ ܥܠ ܝܘܕܥܐ ܕܝܠܢܐܝܬ ܝܘܕܥܐ ܣܘܪܝܝܐ. ܫܘܪܝܐ ܘܠܝܬܐ ܝܠܗ ܕܡܩܪܒ ܚܕ ܟܪܝܘܬܐ ܐܠ ܕܡܫܩܠܬ ܘܢܘܣܝܢܐ ܦܠܚܐ ܕܝܠܗ ܒܪܝܐ ܬܐ ܫܬܐܣܬܐ ܕܟܢܘܫܝܐ ܝܘܠܦܢܐ ܣܘܪܝܝܐ، ܝܥܢܝ تعريف على مراحل تأسيس المجمع العلمي والأكاديمية. طبعا ܝܠܗ ܒܫܢܬܐ ܕ1972 ܫܘܬܐܣ ܠܗ ܟܢܘܫܝܐ ܕܠܫܢܐ ܣܘܪܝܝܐ ܒܒܓܕܕ، ܒܬܪ ܡܐ ܕܢܦܩ ܠܗ ܦܘܣܩܢܐ ܕܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܬܐ ܡܠܠܐ ܒܠܫܢܐ ܣܘܪܝܝܐ ܒܒܓܕܕ. ܫܬ ܦܝܫ ܠܗ ܐܡܝܢܝܐ ܒܫܘܠܐ، ܘܐܝ ܟܢܘܫܝܐ ܐܘ مجمع ܝܗܘܐ ܒܪܫܢܘܬܐ ܕܡܢܝܚܐ ܕܡܛܪܢ ܐܢܕܪܐܘܣ ܣܢܐ، ܘܐܝܬ ܗܘܐ ܡܢܝܗܝ ܚܡܫܐ ܗܕܡ̈ܐ ܐܚܪ̈ܢܐ. ܫܢܬܐ ܕ1979 ܡܢ ܟܢܘܫܝܐ ܦܝܫ ܠܗ ܡܘܙܘܪܐ، ܡܢ مجمع ܦܝܫ ܠܗ ܥܒܝܕܐ هيئة، ܓܘܫܡܐ ܕܠܫܢܐ ܣܘܪܝܝܐ. ܝܥܢܝ ܐܚܢܢ دائما ܓܙܘ ܟܫܩܠܝ ܡܝܡܢ ܝܡܢܘ ܟܐ ܟܦ، ܝܥܢܝ ܡܙܘܪܝ ܠܗܘܢ ܙܕܩܢ ܝܘܡܐ ܒܬܪ ܕܝܘܡܐ. ܚܠ ܒܬܪ ܕܐܝܟ ܟܡ ܫܩܠ ܠܗ ܪܫܢܘܬܐ ܡܢܝܚܐ دكتور يوسف حبي، ܚܠ ܫܢܬܐ ܕ2000، ܒܬܪ 2000، ܟܡ ܫܩܠ ܠܗ ܪܫܢܘܬܐ، ܗܘ ܦܝܫܠܗ ܢܝܚܐ ܓܘ ܕܓܕܫܐ ܕܒܪܐ ܠܗ ܒܐܘܪܚܐ ܕܥܡܢ. ܫܢܬܐ ܒܬܪ 2000 ܟܡ ܫܩܠ ܠܗ ܪܫܢܘܬܐ ܕܓܘܫܡܐ، هيئة، ܒܓܕܕ، ܡܢܝܚܐ ܕܡܠܦܢܐ بروفيسور دكتور يوسف قوزي، ܐܝ ܩܡ ܬܪܝ ܫܢ̈ܐ ܡܫܘܢܐ ܠܢ ܒܝܢܬܢ. ܘܐܝܢܐ ܐܢܢܩܝܘܬܐ مهمة ܬܚܪܘܟ، ܐܝ ܟܢܘܫܝܐ، ܐܡܪܝ ܗܘܐ ܠܗ ܟܢܘܫܝܐ ܕܠܫܢܐ ܣܘܪܝܝܐ. ܐܝܬ ܗܘܐ ܠܗ ܚܕ ܡܓܠܬܐ، ܡܓܠܬܐ ܕܟܢܘܫܝܐ ܣܘܪܝܝܐ، ܐܘ ܡܓܠܬܐ، بعدين ܦܝܫ ܗܘܐ ܠܗ ܡܓܠܬܐ ܕܓܘܫܡܐ ܕܠܫܢܐ ܣܘܪܝܝܐ. ܦܠܛ ܠܗܘܢ ܡܢܗ ܝܗܘܐ ܚܕ ܡܓܠܬܐ ܐܟܕܝܡܝܬܐ ܕܝܠܢܝܬܐ ܓܘ ܕܚܫܚܫܐ ܕܣܘܪܝܝܐ ܘܡܠܘܐܐ ܕܣܘܪܝܝܐ، ܫܢܬܐ ܚܠ 2006، ܦܠܛ ܠܗܘܢ ܚܕ 22 ܡܢܝܢ̈ܐ، 2006 ܦܝܫ ܠܗ ܡܘܟܠܝܐ ܐܝ ܟܢܘܫܝܐ، ܟܢܘܫܝܐ ܕܠܫܢܐ ܒܥܝܪܩ، ܥܡܗ ܓܘܫܡܐ ܕܠܫܢܐ ܣܘܪܝܝܐ. 2015 ܦܝܫ ܠܗ تفعيل ܥܒܝܕܐ مجمع العلمي العراقي. ܥܠܬܐ ܕܦܫܡܬܐ للأسف، ܓܘܫܡܐ ܕܠܫܢܐ ܣܘܪܝܝܐ ܦܝܫ ܠܗ ܫܦܝܠܐ ܘܟܠܝܐ ܚܠ ܕܝܘܡܐ. ܐܬܚ ܦܘܠܚܢܐ ܐܟܐ ܓܘ ܕܐܩܠܝܡܐ، ܡܢ ܫܢܬܐ 2012 ܐܝܬ ܗܘܐ محاولات، ܐܝܬ ܗܘܐ ܦܘܠܚܢܐ ܛܠ ܡܬܘ ܘܡܫܬܐܣܬܐ ܕܐܟܕܝܡܝܐ ܣܘܪܝܝܬܐ، ܦܘܠܚܢܐ ܩܕܡܝܐ ܝܗܘܐ، ܐܠܗܐ ܡܢܚ ܠܗ دكتور يوسف قوزي ܡܩܘܕܡ ܠܗ ܚܕ ܒܥܘܬܐ، ܚܕ طلب، ܬܐ ܪܫܢܘܬܐ ܕܘܙܝܪܘܬܐ ܓܘ ܕܐܩܠܝܡ، ܘܡܩܘܕܡ ܠܗ ܡܢܗ ܚܕ ܬܪܡܝܬܐ ܕܩܢܘܢ ܕܐܟܕܝܡܝܐ ܣܘܪܝܢܝܐ، ܘܠܝܬ ܗܘܐ ܠܗ ܚܕ ܦܠܛܐ ܣܝܘܡܐ، ܠܝܬ ܗܘܐ ܠܗ ܚܕ نتيجة. 2017 ܚܘܝܕܐ ܕܣܦܪ ܣܝܘܡܐ ܣܘܪܝܝܐ ܬܘܪܨ ܠܗ، ܥܒܕ ܠܗ ܚܕ تشكيل ܚܕ ܣܝܥܬܐ ܢܩܝܦܘܬܐ ܩܕܡܝܬܐ، ܐܪܒܥܐ ܢܦܪ̈ܐ ܚܡܫܐ ܝܘܚ ܗܘܐ. 2017 ܥܒܕ ܠܢ ܚܕ قانون، ܬܪܡܝܬܐ ܕقانون ܐܟܕܝܡܝܐ ܣܘܪܝܝܬܐ ܩܡ ܩܕܡܚ ܠܗ ܛܠ ܕبرلمان، ܒܐܘܪܚܐ ܕܗܕܡ̈ܐ ܕبرلمان ܕܝܕܢ، ܒܢܝ̈ ܥܡܢ، ܘبرلمان ܟܡ ܡܩܪܘ ܠܗ ܛܠ ܕܪܫܢܘܬܐ ܕبرلمان، ܪܫܢܘܬܐ ܕبرلمان ܟܡ ܩܕܡܐ ܠܗ ܛܠ ܪܫܢܘܬܐ ܕܘܙܝܪܘܬܐ، ܘܠܐ ܫܩܠ ܠܢ ܚܕ ܦܘܢܝܐ. ܫܢܬܐ 2022 ܚܘܝܕܐ ܕܣܦܪ ܣܝܘܡܐ ܬܘܪܨ ܠܗ ܚܕ ܣܝܥܬܐ ܢܩܝܦܘܬܐ ܒܘܫ ܪܘܚܬܐ، ܚܕ لجنة ܒܘܫ موسع ܘܒܘܫ ܟܫܝܪܬܐ. ܗܡ ܡܘܬܒ ܠܢ ܚܕ ܬܪܡܝܬܐ ܕقانون ܕܐܟܕܝܡܝܐ ܝܘܠܦܢܝܬܐ ܣܘܪܝܝܬܐ، ܘܦܝܫ ܠܗ ܕܪܫܬܐ ܘܡܘܩܪܒܬܐ ܛܠ ܕبرلمان كردستان، ܒܣܢܕܬܐ ܕܗܕܡ̈ܐ ܕܒܢܝ̈ ܥܡܢ ܕܟܘܬܐ ܘܣܢܕܬܐ ܕوزير ܕمكونات ܒܐܩܠܝܡܐ. ܘܐܕܝܘܡ ܟܐ ܣܦܪܘܚ ܐܢ ܗܘܐ ܝܥܠܐ ܐܝ ܬܪܡܝܬܐ ܕقانون ܝܥܠܐ ܠأجندة ܕبرلمان ܘܦܝܫܐ، ܝܥܢܝ ܕܪܫܬܐ، ܘܣܦܝܪܝ ܘܚܙܚ ܐܝܡܢ ܦܝܐ ܡܢܝ ܡܢܕܝ ܥܒܕܚ ܠܗ. ܝܥܢܝ ܐܚܢܝ ܐܝܬ ܦܘܠܚܢܐ، ܠܐ ܝܘܚ ܟܠܝܐ. ܐܝ ܠܚܒܪܐ. ܐܬܚ ܕܐܡܪܚ، ممكن ܝܠܗ ܒܪܝܬܐ ܝܠܗ ܗܘܐ ܠܢ ܚܕ أكاديمية ܝܐ ܚܕ ܟܢܘܫܝܐ ܕܠܫܢܐ ܣܘܪܝܝܐ. ܦܘܢܝܐ ܝܠܗ ܐܝܢ، نعم، ܗܐ. ܡܐ ܝܠܗ أسباب، ܡܐ ܥܠܬܐ؟ لأن ܐܚܢܝ ܐܕܝܘܡ ܐܝܬܢ ܚܕ ܡܢܝܢܐ ܡܢ أكاديميين ܩܢܝܐ ܠܗܘܢ ܣܗܕܘܬܐ ܥܠܝܬܐ، دكتوراه، ماجستير، ܓܘ ܕܪܫܐ ܡܕܢܚܝܐ، ܓܘ ܕܠܫܢܐ ܫܡܝܐ، ܕܝܠܢܐܝܬ ܠܫܢܐ ܣܘܪܝܝܐ. ܘܐܝܬܢ ܚܕ ܡܢܝܢܐ ܡܢ ܒܚܝܪ̈ܐ ܘܝܕܘܥ̈ܐ، ܡܢ خبراء ܓܘ ܕܠܫܢܐ ܣܘܪܝܝܐ. ܐܢܝ ܐܝܟ ܡܨܝܬܐ ܐܢܫܝܬܐ، ܝܥܢܝ قدرات بشرية ܐܝܬܢ. ܘܡܨܝܬܐ ܩܢܘܢܝܬܐ ܐܝܬܢ ܚܕ ܣܢܕܬܐ ܩܢܘܢܝܬܐ ܟܣܢܕܐ ܘܟܐ ܗܘܐ ܚܕ شرعية ܛܠ ܫܬܐܣܬܐ ܕܐܝ ܟܢܘܫܝܐ. ܬܪܝ ܩܢܘܢ̈ܐ ܐܝܬܢ، ܩܢܘܢ ܕܠܫܢܐ ܪܫܡܝܐ ܘܩܢܘܢ ܢܛܩܐ ܙܕܩܐ ܕܟܘܝܢ̈ܐ ܓܘ ܕܐܩܠܝܡܐ. ܐܢܝ ܝܠܗܘܢ ܣܢܕܢ̈ܐ ܘܛܠ ܒܫܬܐܣܬ ܐܟܕܝܡܝܐ ܝܢ ܟܢܘܫܝܐ ܕܠܫܢܐ ܣܘܪܝܝܐ. ܒܐܬܚ ܠܓܒܐ ܕܝܘܕܥܐ. ܝܘܕܥܐ ܣܘܪܝܝܐ، ܐܕܝܘܡ ܕܟܝܪܘܟ ܟܠܢܐܝܬ ܓܘ ܕܐܬܪܐ، ܐܝܬܢ ܚܕ ܡܢܝܢܐ ܡܢ ܡܓܠܝܬ̈ܐ، ܐܝܬܢ ܚܕ ܡܢܝܢܐ ܡܢ ܣܦܪܙܒܢܐ، ܚܕ ܡܢܝܢܐ ܡܢ ܕܦܪܣ ܚܙܘܐ، ܚܕ ܡܢܝܢܐ ܦܪܣ ܩܠܐ، ܘܚܕ ܡܢܝܢܐ ܒܘܫ ܒܨܘܪܐ ܘܒܘܫ ܙܥܘܪܐ ܡܢ ܕܐܬܝܪ̈ܬܐ، ܘܐܦ ܠܘܬ الجانب ܚܕ ܡܢܝܢܐ ܪܒܐ ܡܢ ܫܘܦܐ ܐܠܟܬܪܘܢܝܐ ܘܦܬܘܬ̈ܐ ܐܠܟܬܪܘܢܝ̈ܐ، ܐܢܝ ܪܒܐ ܝܠܗܘܢ. ܐܢ ܕܚܙܚ ܟܠܗ ܐܢܝ ܡܦܠܚܝ ܣܗܡܐܝܬ، ܝܥܢܝ جزئياً ܐܘ ܘܣܗܡܐ ܪܒܐ ܒܠܫܢܐ ܣܘܪܝܝܐ، ܘܡܦܠܚܝ ܠܫܢ̈ܐ ܐܚܪ̈ܢܐ، ܝܥܢܝ الجانب ܕܐܝ ܠܫܢܐ ܣܘܪܝܝܐ، ܠܫܢܐ ܥܪܒܝܐ، ܩܘܪܕܝܐ، ܐܢܓܠܝܙܝܐ. ܦܕܚܙܚ ܐܚܢܝ ܐܝ ܠܫܢܐ ܕܡܦܠܚܝ ܠܗ ܓܘ ܕܝܘܕܥܐ، ܐܢ ܗܘ ܡܚܙܘܝܐ ܐܘ ܡܬܠܐ ܩܪܝܢܐ ܐܘ ܡܫܬܡܥܢܐ، ܝܥܢܝ ܗܘ مقروء ومنظور وكذا. ܝܠܗ ܚܕ ܠܫܢܐ ܚܕ ܒܓܙܬ ܡܕܢܚܝܐ ܝܠܗ، ܡܥܪܒܝܐ ܝܠܗ، ܣܘܪܬ ܝܠܗ، ܣܘܕܝܐ ܝܠܗ، ܥܡܝܐ ܝܠܗ، ܝܥܢܝ ܐܝܬ ܚܕ ܠܡܛܟܣܬܐ، ܚܕ ܒܘܠܒܠܐ ܓܘ ܡܦܠܚܬܐ ܕܠܫܢܐ. ܗܡ ܐܝܬ ܚܕ ܠܡܛܟܣܬܐ، ܝܥܢܝ لا تنظيم ولا مهنية، ܝܥܢܝ ܣܢܝܩܝ ܠܐ ܦܘܠܚܢܝܬܐ ܚܙܚ ܓܘܗ. إنه ܐܢܝ ܚܠܝܩܐ ܝܠܗ ܚܕ، ܐܢ ܠܐ ܐܡܪܚ ܒܘܠܒܠܐ، ܠܐ ܗܘܝܐ ܚܕ فوضى، ܐܝܬ ܚܕ ܠܡܛܟܣܬܐ، لا تنظيم ܓܘ ܕܡܡܠܠܐ ܝܘܕܥܝܐ، ܓܘ ܕخطاب ܡܡܠܠܐ ܝܘܕܥܝܐ ܣܘܪܝܝܐ ܒܐܬܪܐ. ܐܟܐ ܣܢܝܩܝ ܝܘܚ ܐܠ، ܐܢ ܐܬܚ ܠܡܓܠܝܬ̈ܐ ܝܢ ܣܦܪܙܒܢܐ، ܐܟܐ ܐܝܬܢ ܡܦܠܚܬܐ ܕܣܪܛܐ، ܕܐܟܝ ܕܟܝܪܐ ܡܝܩܪܐ دكتور كوثر، ܐܝܬܢ ܣܪܛܐ ܡܕܢܚܝܐ، ܡܥܪܒܝܐ، ܣܛܪܢܓܠܝ، ܐܟܐ ܟܦܝܫܝ ܡܘܦܠܚܐ ܕܐܟܝ ܕܚܫܒ ܪܫ ܣܝܘܡܐ ܐܘ ܣܥܬܐ ܕܣܝܘܡܘܬܐ ܕܐܝ ܡܓܠܬܐ، إنه ܐܢܘ ܡܦܠܚܝ ܕܐܟܝ ܕܐܢܘ ܚܫܒܝ ܠܗ ܝܠܗ ܕܘܙ، ܝܠܗ ܬܪܝܨܐ. ܝܥܢܝ ܠܐ ܕܥܪܐ ܠܚܕ ܡܢܕܝ ܝܘܠܦܢܝܐ، علمي. ܦܐ ܐܟܐ ܚܙܬ ܡܓܠܬܐ ܒܦܠܛܐ ܒܚܕܝܕܐ، ܣܪܛܐ ܡܥܪܒܝܐ ܒܘܫ ܙܘܕܐ ܝܠܗ ܡܢ ܣܪܛܐ ܡܕܢܚܝܐ ܕܦܠܛܐ ܓܘ ܕܥܢܟܒܐ ܝܢ ܓܘ ܕܕܗܘܟ. ܘܐܢ ܚܙܐ ܠܢ ܚܕ ܡܢܝܢܐ ܡܢ ܕܚܫܚܫܐ ܬܢܝܬܐ ܟܡܦܠܚܝ، خاصة ܐܢ ܕܝܗ ܣܘܪܘܬܐ ܓܘ ܕܝܘܠܦܢܐ ܕܪܝܐ ܬܘܩܢܝܐ، ܝܥܢܝ ܕܐܝܬ علاقة ܓܘ ܕتقنيات ܚܕܬܐ ܕترجمة، ܐܢܘ ترجمة ܥܒܝܕܐ ܝܠܗ ܟܬܘܒܐ، ܝܢ ܣܥܬܐ ܕܣܝܘܡܘܬܐ ܕܡܓܠܬܐ، ܐܢܘ ܬܘܪܓܡܐ ܝܠܗ. ܦܐ ܐܟܐ ܝܥܢܝ ܠܝܬ ܚܕ ܩܛܝܢܘܬܐ، دقة ܓܘ ܕܡܦܠܚܬܐ ܕܐܝܐ ܬܘܪܓܡܐ. ܡܢܫ ܐܝܬ ܚܕܟܡܐ ܡܦܠܚܝ ܠܫܢܐ ܕܡܐ ܐܡܪܢܘܟ، ܝܥܢܝ ܚܕ ܠܫܢܐ ܫܡܝܛܐ ܝܠܗ ܠܫܢܐ ܕالشارع، ܠܐ ܣܘܕܝܐ ܝܠܗ، ܒܬܪ ܥܡܝܐ ܝܠܗ. ܐܢܝ ܚܠܝܩܐ ܝܠܗ، ܝܥܢܝ ܕܘܙܘܬܐ ܚܕ ܒܘܠܒܠܐ ܓܘ ܘܚܕ ܠܡܛܟܣܬܐ ܓܘ ܕܡܡܠܠܐ ܝܘܕܥܐ ܣܘܪܝܝܐ، ܓܘ ܕܟܠܗ ܦܨܠܐ. ܬܡ ܛܟܣܬܐ ܕܐܝ ܡܢܕܝ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܕܗܘܝܐ ܒܢ ܛܟܣܚ ܠܗ ܒܚܕ ܐܘܪܚܐ ܓܘ ܕܚܕ ܫܒܝܠܐ ܗܘ ܪܒܐ، ܗܘ ܝܘܠܦܢܝܐ ܐܟܕܝܡܝܐ. ܐܢ ܩܢܛܐ ܐܝܟܐ ܝܠܗ، ܙܕܘܥܬܐ ܐܝܟܐ ܝܠܗ، ܐܚܢܝ ܕܝܘܡܐ ܐܝܬܢ ܐܢܝ ܡܐ ܟܐܡܪܝ ܠܗܘܢ ܬܘܩܢܝ̈ܐ ܚܕܬ̈ܐ ܘܟܐܡܪܝ ܠܗܘܢ ܝܘܕܥܐ ܪܩܡܝܐ، الإعلام الرقمي. ܐܢܝ ܟܡܦܠܚܝ social media وكل أنواعه. ܟܠ YouTube ܘViber ܘGoogle ܘܐܢܝ ܐܝܒܗ ܕܦܪܣܝ ܚܘܪܙܐ ܕܝܕܗ، ܦܪܣܝ ܡܠܘܐܐ ܕܝܕܗ، ܒܐܝ ܠܫܢܐ ܕܐܢܘ ܚܙܝ ܠܗ. ܘܐܝ ܠܫܢܐ ܝܠܗ ܚܕ ܠܫܢܐ ܡܠܝܐ ܡܢ ܬܢܝܬ̈ܐ ܢܘܟܪܝܐ، ܝܠܗ ܚܕ ܠܫܢܐ ܗܓܝܢ ܗܓܝܢܐ، ܝܠܗ ܚܕ ܠܫܢܐ ܚܪܝܒܐ. ܐܢܝ ܒܚܕ لحظة، ܒܚܕ ܩܛܝܢܐ ܟܡܛܝ، ܝܥܢܝ ܗܫܐܝܬ مباشر ܠܦܪܨܘܦܐ، ܠܟܠ ܦܪܨܘܦܐ ܓܘ ܕܟܠ ܒܝܬܐ، ܓܘ ܕܟܠ ܐܘܪܚܐ، ܒܟܠ شارع، ܟܠ ܐܬܪܐ. ܥܡ ܙܒܢܐ، ܐܝ ܠܫܢܐ ܚܪܝܒܐ، ܐܝ ܠܫܢܐ ܗܓܝܢܐ، ܐܝ ܠܫܢܐ ܫܦܝܠܐ، ܫܡܝܛܐ، ܗܘ ܦܐܫ ܠܫܢܐ ܝܘܡܝܐ ܓܘ ܕܚܝ̈ܢ. ܗܘ ܦܐܫ ܡܪܘܬܐ، سيادة، ܠܠܫܢܐ ܫܪܫܝܐ ܙܗܝܐ ܬܫܥܝܬܢܝܐ ܕܝܢ. ܐܟܝ ܝܠܗ ܙܕܘܥܬܐ؟ ܦܡܩܕ ܗܘ ܩܠܘܠܐ ܗܘܐ ܠܢ ܚܕ ܫܘܬܐܣܐ ܐܟܕܝܡܝܐ، ܐܘܢ ܗܘܐ ܠܗ ܬܪܨܬܐ، ܐܘܢ ܗܘܐ ܠܗ ܦܩܘܕܝܬܐ، ܝܥܢܝ ܐܘܢ ܗܘܐ ܠܗ صلاحيات، توصيات، ܡܦܩ توصيات، ܡܦܩ، ܝܥܢܝ ܟܠ أنواع ܬܪܡܝܬܐ، ܡܢܗ مثلا ܬܪܡܝܬܐ ܕܕܟܝܪ̈ܐ، ܡܚܝܕܬܐ ܕܣܪܛܐ ܣܘܪܝܝܐ، توحيد الخط السرياني، ܝܢ توحيد المصطلح الإعلامي، ܐܢܝ ܡܢܕܝܢ̈ܐ ܘܗܘ ܬܢܝܬܐ ܓܘ ܬܘܪܓܡܐ ܕܡܐ ܡܬܘܪܓܡܝ ܠܗܘܢ ܐܚܪ̈ܢܐ، ܕܝܠܢܐܝܬ ܐܝ ܚܫܚܬܐ ܕܐܝܬ ܝܣܘܪܘܬܐ ܓܘ ܕܝܘܠܦܢܐ، ܐܢ ܗܘ ܝܘܠܦܢܐ ܟܝܢܝܐ ܐܘ ܝܘܠܦܢܐ ܐܢܫܝܐ. لأن ܕܐ ܐܝܬ ܚܕ ܒܨܘܪܘܬܐ ܓܘ ܕܚܫܚܬܐ، ܐܢܝ ܕܐܝܬ ܝܣܘܪܘܬܐ ܐܡܪܚ ܓܘ ܙܕܩܐ ܕܐܢܫ̈ܐ، ܒܪܢܫܐ ܕܝܘܡ ܚܕ ܡܢܕܝ ܚܕܬܐ ܝܠܗ. ܝܥܢܝ ܐܝܬ ܝܣܘܪܘܬܐ ܓܘ ܕܬܘܩܢܝ̈ܐ ܚܕܬ̈ܐ، منجزات ܚܕܬ̈ܐ. ܐܢܝ ܟܠܗ ܣܢܝܩܐ ܝܠܗܘܢ ܐܠ ܚܫܠܬܐ ܬܢܝܬܐ ܚܕܬܐ ܒܬ ܐܢ ܗܘܐ ܠܗܘܢ ܫܪܫܐ ܓܘ ܫܪܫܐ ܗܘܐ ܠܗܘܢ جذر قاموسي، ܠܩܣܘܩܢܝܐ ܒܠܫܢܐ ܣܘܪܝܝܐ. ܘܐܝܬ ܚܕܟܡܐ ܐܦ ܫܩܠܬܐ ܕܝܢܐ، ܐܡܪܚ ܝܥܢܝ استعارة، ܚܕ ܡܢܝܢܐ ܡܢ ܚܫܚܬܐ ܬܒܝܠܝܐ ܐܝܡܢ ܡܦܠܚܘܚ ܠܗܘܢ، ܒܬܪ ܕܡܐ ܕܪܚ ܠܗܘܢ ܓܘ ܕܚܕ ܐܣܟܝܡܐ ܣܘܪܝܝܐ، ܕܐ ܚܙܚ ܓܘ ܕܝܘܕܥܐ ܕܩܘܪܕܝܐ، ܐܠܦܝ̈ܐ ܬܢܝܬܐ ܟܐ ܡܦܠܚܝ، ܝܠܗܘܢ إنجليزي. ܝܥܢܝ ܡܐ ܕܐܡܪܢ ܠܗܘܢ، mechanism، factors، practice، panel، ܐܠܦܝ̈ܐ ܬܢܝܬܐ ܐܝܬܢ، ܟܐ ܡܦܠܚܝ ܠܗܘܢ ܝܘܕܥܐ. ܒܣ ܕܝܬ إنه الأكاديمية الكردية ܘܠܬܐ ܝܠܗ ܦܣܣܐ، ܐܝܟ ܚܕ ܡܢܕܝ ܐܚܪܢܐ ܝܠܗ. ܦܐ ܐܟܐ ܝܠܗ ܡܢ ܐܟܐ ܕܐܝܡܢ ܐܡܪܘܟ، ܐܢܢܩܝܘܬܐ ܕܗܘܐ ܠܢ ܚܕ ܫܘܬܐܣܐ ܐܟܕܝܡܝܐ ܥܠܝܐ ܪܘܫܡܝܐ، ܗܘܐ ܠܢ ܚܕ مؤسسة أكاديمية علمية، لا فقط ܗܘܝܐ لغوية، علمية ولغوية، لأن ܐܝܬ مصطلحات كيمياء، فيزياء، فلك، ܗܐ، ܐܝܘܢ ܗܘܝܐ ܪܘܫܡܐܝܬ، ܐܝܘܢ ܗܘܝܐ ܫܘܠܛܢܐ ܘܗܘܝܐ ܡܠܘܟܝܬܐ، ܝܥܢܝ ܗܡ ܗܘܝܐ استشارية عليا، ܒܣ ܗܘܝܐ رسمية، ܘܥܡ ܥܘܕܪܢܐ ܒتعاون ܡܢ ܕܒܝܬ ܨܘܒܐ، ܡܢ ܕܚܕ ܡܢܝܢܐ ܡܢ ܕܒܚܝܪ̈ܐ، خبراء ܕܠܥܙܐ ܕܠܫܢܐ ܣܘܪܝܝܐ، ܐܢܝ ܦܠܚܝ ܥܡ ܚܕܕܐ، ܡܘܬܒܝ ܚܕܟܡܐ ܬܪܡܝܬܐ ܬܠܬ ܡܛܟܣܬܐ ܕܟܠܗ ܝܘܕܥܐ ܣܘܪܝܝܐ، ܐܢ ܗܘ مقروء ܐܘ ܗܘ منظور، ܐܘ ܐܢ ܗܘ منظور ومقروء، المهم. ܦܐ ܐܢܝ ܣܢܝܩܘܬܐ ܠܐܝ ܡܢܕܝ ܝܠܗ، ܘܪܒܐ ܣܢܝܩܝ ܝܘܚ، ܬܕ ܐܪܚ ܐܘܪܚܐ ܕܠܫܢܐ ܢܘܟܪܝܐ، ܐܝ ܠܫܢܐ ܚܪܝܒܐ، ܗܘ ܕܟܐ ܦܪܣ ܩܠܝܠܘܬܐ ܓܘ ܒܐܘܪܚܐ ܕܐܢܝ ܬܘܩܢ̈ܐ ܚܕܬ̈ܐ، ܘܐܝܬܢ ܣܒܪܐ، ܗܘܐ ܡܢ ܫܬܐܣܘܚ ܐܕ ܫܘܬܐܣܐ ܐܟܕܝܡܝܐ، ܬܕ ܗܘܐ ܡܢ ܡܛܟܣܘܚ ܠܗ ܝܘܕܥܐ ܣܘܪܝܝܐ، ܘܬܕ ܢܛܪܘܚ ܚܕ ܠܫܢܐ ܨܦܝܐ، ܚܝܠܢܐ، ܦܫܝܩܐ، ܗܘ ܡܣܬܟܠܢܐ، ܗܘ ܩܛܝܢܐ ܓܘ ܕܪܡܙܐ، ܘܗܘ ܚܝܠܢܐ ܓܘ ܕܚܒܝܫܬ̈ܐ، ܬܕ ܗܘܐ ܒܢ ܢܛܪܘܚ ܠܫܢܐ ܕܐܒܗ̈ܬܢ، ܒܣ ܗܘܐ ܠܢ ܚܕ ܠܫܢܐ ܕܪܝܐ ܡܩܪܘ ܬܫܡܫܬܐ ܬܐ ܝܘܕܥܢ، ܬܐ ܝܘܠܦܢܢ ܓܘ ܕܐܬܪܐ. ܘܒܣܝܡܐ ܫܡܥܬܘܟܘܢ. ܒܣܝܡܐ ܪܒܝ ܪܘܢܕ، ܩܘܒܠ ܛܝܒܘܬܐ ܪܒܬܐ ܩܐ ܣܦܪܐ ܡܝܩܪܐ ܪܘܢܕ ܦܘܠܘܣ، ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. ܡܚܘܝܢܐ ܐܚܪܝܐ، العنوان الأخير ܓܘ ܕܐܗܐ ܣܪܢܐ، ܓܘ ܕܐܗܐ محور، ܝܠܗ ܬܚܘܬ ܫܡܐ ܡܦܠܚܬܐ ܕܠܫܢܐ ܣܘܪܝܝܐ ܝܘܕܥܐܝܬ، تطويع اللغة السريانية إعلاميا، ܒܬ ܡܩܪܘ ܠܗ ܡܠܦܢܘ ܡܝܩܪܐ ܝܘܣܦ ܒܟܬܫ ܡܢ ܐܬܪܐ ܕܬܘܪܟܝܐ، ܝܠܗ ܝܘܕܥܝܐ ܘܟܬܘܒܐ. ܡܚܘܒܐ ܝܠܗ ܕܡܩܪܘ ܠܗ ܡܠܘܐܐ ܕܝܗ ܡܢ ܥܠ ܒܝܡܐ، ܘܒܗܘܐ ܒܣܘܪܝܘܝܐ ܘܡܥܪܒܘܝܐ، ܗܘ ܕܡܚܘܒܐ ܝܠܗ ܫܡܥ ܬܪܓܡܬܐ ܒܠܫܢܐ ܛܝܝܐ ܥܪܒܝܐ، ܡܨܐ ܡܦܠܚ ܐܢܐ ܡܐܢ̈ܐ ܕܬܪܓܡܬܐ. ܦܩܘܕ ܪܒܝ ܝܘܣܦ. ܫܠܡܐ ܘܐܝܩܪܐ ܠܟܠܘܟܘܢ. ܫܠܘܡܐ ܘܐܝܩܪܐ ܠܟܠܝܟܘܢ. ܠܘܡܕܐ ܒܪܝܟܐ، ܠܝܘܕܥܐ ܣܘܪܝܝܐ ܘܠܠܫܢܐ ܣܘܪܝܝܐ. ܠܘ ܡܘܕܘ ܒܪܝܟܘ، ܠܘ ܝܘܕܘܥܘ ܣܘܪܝܘܝܘ ܘܠܘ ܠܫܢܘ ܣܘܪܝܘܝܘ. ܒܫܘܪܝܐ ܕܡܠܬܝ، ܓܒܢ ܛܠܒܢ ܦܣܣܐ ܡܢܘܟܘܢ، ܐܢܐ ܡܡܠܝ ܒܥܒܕܢܗ ܒܪܬܡܐ ܘܠܥܙܐ ܡܥܪܒܝܐ ܕܠܫܢܐ ܣܘܪܝܝܐ. ܐܘܦܢ ܟܐܡܪܚ ܠܫܢܐ ܣܘܪܝܝܐ، ܐܘ ܟܝܬ ܓܘܫܡܘ، ܓܘܫܡܐ ܟܬܒܢܝܐ، ܣܦܪܝܐ، ܘܣܘܪܬ ܡܕܢܚܝܐ، ܣܘܕܝܐ، ܘܣܘܪܝܬ ܡܥܪܒܘܝܘ، ܬܘܪܘܝܘ. ܒܐ ܐܢ ܒܣܡܐ ܠܘܟܘܢ ܘܐܢ ܠܐ ܣܩܕܝܬܘܢ، ܒܛܠܒܢ ܦܣܣܘܟܘܢ، ܐܢܐ ܡܡܠܝ ܒܥܒܕܢܗ ܒܐܘܐ ܪܬܡܐ ܡܥܪܒܝܐ، ܕܚܦܟܐ ܢܬܝܬܘܟܘܢ ܫܡܥܝ ܠܗ ܐܘܐ ܠܥܙܐ. ܡܬܠܡܕܘܢ̈ܐ ܡܝܩܪ̈ܐ، ܙܡܝܢ̈ܐ ܘܡܛܝܒ̈ܐ ܘܡܕܒܪ̈ܢܐ ܢܨܝܚ̈ܐ. ܫܠܘܡܐ ܘܐܝܩܪܐ ܠܟܠܝܟܘܢ، ܘܠܥܢܟܒܐ ܗܝܘ ܕܟܬܝܘ ܚܕܘ ܡܕܟܝܘܬܘ ܥܬܝܩܐ ܕܡܪܕܘܬܘ ܣܘܪܝܝܬܘ، ܘܛܢܘܢܘ ܠܫܢܘܝܘ ܘܡܪܕܘܬܢܘܝܘ ܕܟܝܬܘ ܗܪܟܐ ܒܥܢܟܒܐ، ܟܘܒܐ ܣܒܪܘ ܠܦܢܝܘܬܝܕܢ ܟܠܗ ܘܠܐܢܐ ܒܢܝ̈ ܕܘ ܥܡܝܕܢ ܟܠܗ، ܐܝܕܐ ܒܐܬܪܘ ܘܐܝܕܐ ܒܓܠܘܬܘ. ܡܩܡ ܟܠ ܡܕܐ، ܬܘܕܝܬܘ ܘܩܘܒܠܛܝܒܘܬܘ ܓܡ ܩܕܡܢܘ ܠܙܡܝܢܘܬܘ ܕܡܕܒܪܢܘܬܘ ܓܘܢܝܬܘ ܕܐܡܢ̈ܐ ܣܘܪ̈ܝܝܐ، ܕܟܬܝܘ ܒܪܝܫܐ ܡܕܒܪܢܘ ܚܦܝܛܘ ܘܙܪܝܙܘ ܪܒܝ ܟܠܕܘ ܪܡܙܝ ܐܘܓܢܐ. ܘܕܬܪܬܝ ܓܡ ܩܕܡܢܘ ܬܘܕܝܬܘ ܓܠܒܐ ܠܘܛܘܝܘ ܒܬܟܘ ܗܪܟܐ، ܘܓܡ ܡܘܕܥܢܘ ܓܠܒܐ ܦܨܝܚܘܝܘܢܘ ܕܩܕܪܢܘ ܕܡܫܘܬܦܢܘ ܒܘܠܘܡܘܕܢܘ ܕܡܠܡ ܠܗ ܠܢ ܗܪܟܐ ܒܚܝܠܘ ܥܒܘܕܘ ܒܪܚܫܐ ܛܘܒܐ ܠܦܘܠܫܘܢܝܕܢ ܘܣܘܪܝܘܝܘ ܪܚܝܡܘ، ܠܓܢ ܕܘܪܫܝܢܐ ܐܝܟܢܝܘܬܝܕܗ ܝܘܕܘܥܝܬܘ، ܘܕܘܕܥܝܢܐ ܐܣܢܝܩܘܬܝܕܗ ܗܢܝ ܕܟܕܝܩܝ ܒܘܬ ܐܪܥܘ ܕܟܠ ܚܕ ܚܡܝܢܢ. ܓܠܘܙܡ ܕܘܕܥܝܢܐ ܐܠ ܠܫܘܢܐ ܕܒܪܝܬܘ ܟܠܗ ܟܛܥܢܝ ܪ̈ܘܙܐ ܘܚܟܡܘܬܘ ܕܝܘܪܬܘܬܘ ܐܢܘܫܝܬܘ. ܒܣ ܐܘ ܠܫܘܢܝܕܢ ܘܣܘܪܝܘܝܘ ܚܕ ܡܐܣܬܘܟܣܐ ܩܡܘܝܐ ܝܘ ܘܪܝܫܘܝܐ ܝܘ ܕܡܕܝܢܘܝܘܬܘ ܕܐܢܘܫܘܬܘ ܘܕܘܬܘܩܘܢܘ ܕܐܢܘܫܘܬܘ. ܘܟܛܘܥܢ ܐܝܩܪܘ ܡܢܬܥܘܢܘ ܕܝܘܪܬܘܬܘ ܫܝܬܢܝܬܘ ܕܒܝܬ ܢܗܪܝܢ ܘܕܐܢܐ ܐܒܗܘܬܘ ܡܠܦܘܢ̈ܐ ܕܘܪܗܘܝ ܘܢܨܝܒܝܢ. ܘܫܘܫܘܬܘ ܘܥܘܫܢܘ ܕܘܠܫܘܢܢܘ ܘܠܝܬܘ ܝܘ ܒܩܕܘܠܐ ܕܟܠܝܢܐ، ܘܕܟܠ ܢܗܝܪܘ ܘܟܠ ܝܕܥܬܘܢܘ ܘܟܠ ܣܦܪܘ ܘܟܠ ܦܘܠܝܛܝܩܘܝܘ ܕܟܘܕܥ ܘܟܬܠܗ ܗܫ ܡܚܘܒ ܠܗ ܬܪܩܐ ܛܘܒܐ ܕܘܠܫܘܢܘ ܣܘܪܝܘܝܘ ܥܠܡܢܘܝܬ، ܡܫܝܚܘܝܬ ܘܡܪܕܘܬܢܘܝܬ. ܟܚܘܫܒܢܘ ܘܟܣܘܒܪܢܘ ܠܝܬܘ ܣܢܝܩܘܬܘ ܕܡܚܘܝܢܐ ܐܝ ܡܥܒܕܢܘܬܘ ܪܒܬܘ ܕܟܬܠܗ ܐܘ ܝܘܕܘܥܘ ܒܚܝ̈ܐ ܐܢܘܫܝ̈ܐ. ܐܝܕܐ ܐܘ ܝܘܕܘܥܘ ܣܘܪܝܘܝܘ ܕܠܘ ܝܕܥ ܐܘ ܚܝܠܘ ܕܡܥܒܕܢܘܬܘ ܕܘ ܡܝܕܢܘ ܓܡܬܝܩܢܘ ܠܩܘܕܪ ܡܫܬܥܐ ܘܕܘܪܝܕܐ ܘܐܘܠܨܘܝܘ ܘܡܣܬܟܝܘܢܘ. ܘܠܩܘܕܪܝܢܐ ܥܘܪܩܝܢܐ ܘܡܗܙܡܝܢܐ ܡܣܢܝܩܘܬܘ ܕܟܘܬܢ ܡܛܘܘܪܐ ܟܢܘܫܝܘܝܐ ܘܫܘܫܘܛܐ ܕܘ فكر ܘܕܫܚܠܘܦܐ ܕܟܠ ܝܘܡܘ ܕܟܕܝܩܝ ܒܬܪ ܥܐܕܢ. ܡܘܚܐ ܟܝܬܘ ܘܠܝܬܘ ܥܠ ܟܠܝܢܐ ܕܡܦܬܟܪܝܢܐ ܒܣܢܝܩܘܬܘ ܕܓܠܘܙܡܝ ܠܐܡܝܢܘܬܘ ܘܠܫܘܫܘܛܘ ܕܘ ܝܘܕܘܥܘ ܣܘܪܝܘܝܘ ܕܘܪܢܘܝܬ ܘܡܪܕܘܬܢܘܝܬ. ܘܐܓܘܢܘ ܓܠܒܐ ܥܣܩܘ ܝܘ ܘܡܪܝܪܘ ܝܘ، ܘܟܠܢ ܟܚܝܫܝܢܐ ܘܟܡܚܙܘܢܝܢܐ ܥܠ ܡܝܕܘܢܐ ܕܓܪܝ ܠܢ ܒܘܬ ܥܒܪ ܡܘܛܠܡܝܘ ܘܡܡܝܕܘܢܐ ܕܐܬܢ ܒܪܝܫܝܢܐ. ܒܣ ܐܘ ܫܘܫܘܛܐ ܕܐܘ ܝܘܕܥܐ ܣܘܪܝܝܐ ܟܐ ܒܐ ܣܒܪܐ ܠܟܠܝܢܐ. ܐܘ ܥܕܐ ܟܐ ܒܥܢܐ ܕܡܩܕܡܢ ܠܟܘ ܗܢ ܡܪܥܝܢܝܕܝ ܒܙܒܘܬܐ ܕܘ ܠܫܢܐ، ܕܘ ܝܘܕܥܐ، ܐܝ ܕܪܒܐ ܓܠܘܙܡ ܕܗܘܐ ܘܡܫܟܠ ܓܠܘܙܡ ܥܒܕܝܢܐ ܒܘ ܝܘܕܥܐ. ܐܝ، ܐܚܢܢ ܟܠܢ ܒܕܪܝܢܐ ܒܒܪܝܬܐ، ܒܐܬܪ̈ܘܬܐ ܕܘ ܡܕܢܚܐ، ܘܓܥܝܫܝܢܐ تحت ܩܢܘܢ̈ܐ ܕܐܬܪ̈ܘܬܐ ܕܓܥܝܫܝܢܐ. ܒܣ ܐܗ ܩܢܘܢ̈ܐ ܝܘܕܥܝ̈ܐ، ܟܠ ܕܘܟܬܐ ܕܟܬܢܐ، ܐܝܟܐ ܕܟܬܢܐ ܓܘܢܝܐ ܝܢܐ، ܘܥܝܢܝ ܚܝܠܐ ܟܬܐ ܥܠ ܟܠܝܢܐ. ܟܐ ܡܪܢܐ ܐܪܥܝܘܢܢܝ ܒܣܒܪܐ ܕܠܐ ܡܥܓܙܢ ܠܟܘ، ܒܣ ܟܐ ܒܥܢܐ ܕܡܘܕܥܢܐ ܟܠ ܪܥܝܢܐ ܟܬܠܗ ܐܝ ܥܠܬܝܕܗ ܘܣܒܒܝܕܗ. ܠܐ ܟܐ ܒܥܢܐ ܕܥܒܪܢܐ ܒܥܠܬܐ ܓܘܪ ܓܘܙܒܢܐ. ܟܐ ܒܥܢܐ ܕܐܡܪܢܐ، ܠܓܡܝܕ ܠܫܢܐ ܕܟܬܝܐ ܥܒܝܪܐ ܒܡܨܥܝ̈ܐ ܬܩܢܝ̈ܐ ܕܝ ܬܟܢܘܠܘܓܝܐ ܕܐܕܝܘܡ. ܘܐܘ ܠܫܢܝܕܢ ܐܘ ܣܘܪܝܝܐ ܠܐ ܐܬܝܐ ܢܩܨ ܡܢ ܠܫܢܐ ܕܒܪܝܬܐ. ܒܣ ܐܥܠܝܢܐ ܟܦܝܫܐ ܕܗܘܐ ܙܝܕ ܥܫܝܢܐ ܘܡܣܬܥܡܠܐ ܒܡܨܥܝ̈ܐ ܝܘܕܥܝ̈ܐ ܙܝܕ ܒܝܕܥܬܐ ܘܙܝܕ ܒܩܛܝܢܘܬܐ ܘܙܝܕ ܒܚܟܡܬܐ. ܐܘ ܗܢܝܢܐ ܕܘ ܠܫܢܐ ܣܘܪܝܝܐ ܡܥܠܩܝܐ ܒܘ ܗܢܝܢܐ ܒܘ ܝܘܬܪܢܐ ܕܘ ܝܘܕܥܐ ܣܘܪܝܝܐ. ܐܬܪ̈ܐ ܓܡܬܪܣܝ ܚܕܕܐ ܘܐܬܪ̈ܐ ܓܥܫܢܝ ܒܚܕܕܐ. ܘܝܘܕܥܐ ܣܘܪܝܝܐ ܐܣܛܘܟܣܐ ܐܘܠܨܝܐ ܝܐ ܠܚܝܝܕܢ. ܐܝ ܥܫܝܢܘܬܝܕܗ ܓܡܥܫܢܐ، ܐܝ ܗܝܘܬܝܕܢ، ܐܝ ܡܪܕܘܬܢܝܬܐ ܘܐܝ ܐܘܡܬܢܝܬܐ. ܡܘܚܐ ܓܠܘܙܡ ܐܘ ܝܘܕܥܐ ܣܘܪܝܝܐ ܕܗܘܐ ܣܘܡܟܐ ܥܫܝܢܐ ܘܡܫܒܠܢܐ ܡܫܘܫܛܢܐ ܒܣܘܟܠܐ ܠܫܢܝܐ ܘܒܚܘܟܡܐ ܡܪܕܘܬܢܝܐ ܘܒܕܘܒܪܐ ܐܝܬܝܩܝܐ أخلاقي ܘܢܘܗܪܐ ܐܘܡܬܢܝܐ. ܘܝܘܕܥܐ ܣܘܪܝܝܐ ܓܠܘܙܡ ܠܐ ܡܝܕܒܪ ܡܝܣܪܐ ܥܝܢܢܝܐ ܘܠܐ ܦܪܫ ܒܝܢܢܐ ܘܠܢܐ، ܘܕܗܘܐ ܬܦܘܗܡ ܘܝܘܩܪܐ ܕܝ ܡܪܕܘܬܐ ܣܘܪܝܝܬܐ ܕܟܬܠܗ ܒܘ ܡܟܬܒ ܙܒܢܐ ܕܝ ܐܢܫܘܬܐ. ܘܕܠܐ ܦܪܣ ܣܝܢܝܬܐ ܘܚܪܝܢܐ ܘܦܘܠܓܐ ܒܝܢ ܣܕܪܐ ܕܝ ܐܘܡܬܐ ܘܒܝܢ ܣܕܪܐ ܕܝ ܐܢܫܘܬܐ ܓܘܢܐܝܬ. ܘܝܘܕܥܐ ܣܘܪܝܝܐ ܓܠܘܙܡ ܡܣܬܥܡܠ ܠܫܢܐ ܬܪܒܝܬܢܝܐ ܘܪܕܝܐ ܘܡܟܝܟܐ ܕܟܐ ܒܐ ܐܝܩܪܐ، ܠܘ ܐܝܩܪܐ ܪܒܐ ܕܘ ܒܪܢܫܐ، ܠܝ كرامة ܕܘ ܒܪܢܫܐ. ܒܕܪܓܐ ܟܠܗ. ܘܕܠܐ ܗܘܐ ܫܠܡܐ ܘܠܐ ܡܩܕܡ ܠܝ ܫܝܛܘܬܐ ܘܠܘ ܙܘܠܠܐ ܕܘ ܐܝܩܪܐ ܛܘܪ ܘܐܝܩܪܐ ܕܐܢܫܐ. ܘܝܘܕܥܐ ܣܘܪܝܝܐ ܓܠܘܙܡ ܡܫܡܥ ܠܘ ܫܪܪܐ ܒܪܚܫܐ ܕܟܐܢܘܬܐ ܘܚܘܣܢܐ ܘܪ̈ܚܡܐ، ܘܠܐ ܡܘܪܐ ܘܠܐ ܡܢܩܨ ܐܝ ܙܒܘܬܐ ܕܓܡܫܓܠ ܐܥܠܐ. ܘܓܘܢܝܐ ܘكريتيك ܕܣܝܡ ܕܗܘܐ ܪܥܝܢܝܐ، ܡܒܢܝܢܐ ܘܠܐ ܡܚܪܘܢܐ ܡܣܟܦܢܐ، ܘܠܐ ܩܝܬ ܒܘ ܐܝܩܪܐ ܕܘ ܒܪܢܫܐ ܡܬܓܢܝܢܐ. ܘܐܝܢܐ ܩܕ ܡܓܢܐ ܕܣܝܡ كريتيك ܕܘܒܪܐ ܡܝܕܐ ܕܪܓܐ ܕܓܡܫܡܫ ܠܘ ܓܘܐ، ܓܠܘܙܡ ܢܛܪ ܐܝܩܪܐ ܕܚܝ̈ܐ ܕܝܠܢܝ̈ܐ ܕܟܬܢܐ ܦܪܝܫܐ ܘܡܘܨܪܐ ܒܩܢܘܡܐ ܕܘ ܒܪܢܫܐ. ܘܝܘܕܥܐ ܣܘܪܝܝܐ ܣܢܝܩܐ ܝܐ ܠܟܘܝܢܐ ܐܘ ܠܓܘܫܡܐ ܐܘܡܬܢܝܐ ܥܒܘܕܐ، ܐܡܝܢܐܝܬ ܕܗܘ ܫܓܝܡܝܐ ܒܪܥܝܢܐ ܡܚܡܢܐ ܡܫܚܢܢܐ ܘܡܒܢܝܢܐ ܠܓܢܘܫܘܫܘܬܐ ܘܝܘܠܦܢܐ ܕܘ ܠܫܢܐ ܣܘܪܝܝܐ. ܘܟܘܝܢܢܐ ܐܘ ܓܘܫܡܢܐ ܓܠܘܙܡ ܕܗܘܐ ܕܒܩܐ ܐܡܝܢܐ ܕܡܬܪܨ ܐܘ ܠܫܢܐ ܕܓܡܝ ܬܫܓܠ ܓܡܝ ܬܣܬܥܡܠ ܒܘ ܝܘܕܥܐ. ܘܕܗܘܐ ܒܒܥ ܥܕܢܐ ܡܓܪܓܢܐ ܘܡܥܫܢܢܐ ܕܩܐܡ ܥܠ ܕܘܡܣܐ ܕܓܠܝܢܪܘܬܐ ܬܪܝܨܬܐ ܕܟܬܝܐ ܪܚܩܬܐ ܡܚܢܝܐ ܦܘܠܝܛܝܩܝܐ. ܘܩܐܡ ܘܗܘܐ ܠܗ ܗܕܡ̈ܐ ܣܦܝܪ̈ܐ ܘܢܗܝܪ̈ܐ ܡܚܘܨܪ ܕܘ ܥܡܝܕܢ ܟܠܗ. ܘܕܗܘܐ ܠܗ ܨܦܬܐ ܒܟܠ ܡܕܐ ܕܟܬܝܐ ܡܨܪܐ ܒܘ ܫܘܫܘܬܐ ܘܒܘ ܩܘܝܘܡܐ ܘܒܘ ܚܘܝܘܠܐ ܕܘ ܠܫܢܐ ܣܘܪܝܝܐ. ܘܐܗܐ ܕܘܡܢܝ ܓܠܘܙܡ ܕܘܢ ܐܘܗܢ̈ܐ ܘܣܘܦܩ̈ܐ ܕܚܘܣܢ ܫܒܝܠ̈ܐ ܡܨܥܘܝܐ ܚܕܬ̈ܐ، ܠܘ ܓܘܒܘܝܐ ܘܠܘ ܬܘܩܢܐ ܕܚܫܚܘܬܐ ܘܛܚܢܐ ܘܡܕܐ ܕܓܠܘܙܡ ܠܘ ܬܘܪܣܘܝܐ ܕܘ ܠܫܢܐ ܣܦܪܝܐ ܘܠܝ ܩܪܝܒܘܬܐ ܕܬܪܝ ܠܥܙ̈ܐ ܣܘܕܝܐ، ܣܘܪܬ ܡܕܢܚܝܐ ܘܣܘܪܬ ܡܥܪܒܝܐ. ܠܐܢܘ ܘܕܘܐ ܘܓܘܫܡܢܐ ܚܦܝܛܐ ܬܪܒܝܬܢܐܝܬ ܒܟܠ ܡܕܐ ܕܟܬܝܐ ܡܘܨܪܐ ܒܝܪܬܘܬܐ ܘܕܝܠܢܐܝܬ ܒܘ ܐܝܩܪܐ ܕܘ ܒܪܢܫܐ. ܓܠܒܐ ܪܥܝܢܐ ܦܪܝܫܐ ܟܝܬܐ ܘܓܠܒܐ ܒܘܕܪܐ ܟܬܠܢ، ܘܗܢܐ ܟܘܒܐ ܥܣܩܘܬܐ ܠܟܠܝܢܐ. ܒܣ ܐܡܚܘܢܘ̈ܬܐ ܕܘ ܙܒܢܐ ܓܡܥܕܪܝ ܘܟܣܘܢܕܝ ܠܢ. ܡܘܚܐ ܐܝܢܐ ܩܕ ܩܘܕܪܝܢܐ ܡܫܪܝܢܐ ܒܬܪܡܝܘܬܐ ܕܩܛܥ ܨܝܦܬܐ ܕܘ ܚܘܕܬܐ ܪܥܝܢܝܐ ܠܓܢܘܫܘܫܘܬܐ ܕܘ ܝܘܕܥܐ ܣܘܪܝܝܐ، ܒܪܝܫܢܘܬܐ ܕܘ ܓܘܫܡܐ ܐܘ ܕܘ ܟܝܢܐ ܕܡܢܛܝܠܝ، ܐܝܢܐ ܩܝܐ ܝܘܡ ܬܝܕܢ ܕܘܬܐ ܠܗ ܢܦܣ ܚܕܬܐ ܘܓܕܠܘܫܐ ܬܩܢܘܬܐ ܚܕܬܐ ܘܩܘܕܪܐ ܩܪܝܐ ܫܠܡܐ ܒܙܝܕ ܒܦܨܝܚܘܬܐ ܠܕܪ̈ܐ ܕܘܬܢ. ܘܐܘ ܫܡܠܝܐ ܕܘ ܢܝܫܢܐ ܟܐ ܒܝ ܕܐܡܪܢ ܠܟܘ ܓܡܘܠܕ ܕܘܒܪܐ ܘܙܘܥܐ ܚܕܬܐ ܒܘܛܢܢܐ ܘܒܨܝܦܬܐ ܕܘ ܝܘܕܥܐ ܠܫܢܐܝܬ ܘܡܪܕܘܬܢܐܝܬ. ܐܠܐ ܗܘܠ ܕܟܘܡ ܠܘ ܡܝܕܢܐ ܘܗܘܠ ܕܘܐ ܟܐ ܬܘܠܝܬܐ ܥܠ ܐܗܐ ܕܘ ܡܡܫܠܐ ܕܘ ܝܘܕܥܝܕܢ، ܣܝܡܝ ܟܢܘܫܝܐ ܘܠܘܡܕܐ ܥܡ ܚܕܕܐ ܠܓܢܝ ܡܣܬܟܠܢܘܬܐ ܘܠܝ ܩܪܝܒܘܬܐ ܕܪܥܝܢܐ. ܘܝܘܕܥܐ ܣܘܪܝܝܐ ܓܠܘܙܡ ܗܘܐ ܠܗ ܨܝܦܬܐ ܒܡܚܝܢܘܬܐ ܕܚܫܚܘܬܐ ܘܕܬܚܢܐ ܕܘܪܢܝܐ ܠܓܢܝ ܒܪܝܘܬܐ ܕܦܟܪ ܢܗܝܪܐ ܒܝܢ ܓܘܫܡܐ ܘܒܝܢ ܣܕܪܐ ܐܘܡܬܢܝܐ ܕܝܕܢ. ܘܠܫܢܐ ܟܫܒܗ ܠܘ ܢܗܪܐ، ܡܩܕ ܩܘܠܥ ܗܘܚܐ ܓܕ ܫܘܦܪ، ܡܩܕ ܡܣܬܥܡܠܝܢܐ ܠܗ ܗܘܚܐ ܓܕ ܒܘܣܡ ܐܘ ܛܥܡܝܕܐ. ܐܝ ܓܠܒܐ ܐܘܠܨܝܬܐ ܝܐ ܐܘ ܠܫܢܐ ܝܘܕܥܝܐ ܕܘܐ ܩܪܝܒܐ ܠܡܣܬܟܠܢܘܬܐ ܕܘ ܥܡܐ، ܡܝܕܐ ܟܝܢܝܐ ܝܐ. ܒܣ ܒܝ ܒܥܕܢܐ ܐܗ ܚܫܚܘܬܐ ܢܘܟܪܝܬܐ ܕܟܝܬܐ ܒܘ ܠܫܢܐ ܣܘܪܝܝܐ ܕܟܬܢܐ ܒܬܪܝ ܠܥܙ̈ܐ ܣܘܕܝ̈ܐ، ܣܘܪܬ ܡܥܪܒܝܐ ܘܡܕܢܚܝܐ، ܓܠܘܙܡ ܡܝܒܕܠܝ ܒܚܫܚܘܬܐ ܘܠܘܩܘܛ̈ܐ ܚܕܬ̈ܐ ܕܓܡܝܡܘܕܝ ܡܢ ܡܒܘܥ̈ܐ ܫܪܫܢܝ̈ܐ ܕܘ ܠܫܢܐ ܣܦܪܝܐ. ܘܗܬܐ ܠܟܡܠܐ ܕܠܘܐ ܒܝܕܥܬܐ ܘܕܩܢܘܢ̈ܐ ܡܚܝܕܢ̈ܐ ܘܡܟܝܠܢ̈ܐ ܕܘ ܬܘܪܙ ܡܡܠܠܐ ܕܘ ܠܫܢܐ ܣܘܪܝܝܐ. ܘܗܪ ܟܐ ܟܘܒܥܢܐ ܕܡܢܛܝܢܐ ܠܒܘܠܝܟܘ، ܘܒܝܬܐ ܕܚܟܡܬܐ، بيت الحكمة، ܕܟܬܝܐ ܡܫܡܗܐ ܒܡܚܕܒܢܘܬܐ ܕܥܪܒܝܐ ܛܘܦܣܝܐ ܠܐܬܐ، ܒܘ ܙܒܢܐ ܥܪܒܝܐ ܓܠܒܐ ܥܫܝܢܐ ܝܢܐ ܒܦܬܘ ܚܕܬܐ ܒܝܢ ܐܡܘܬܐ، ܒܣ ܠܐ ܬܘܠܗ ܠܫܢܐ ܡܚܝܕܐ ܘܡܫܘܬܦܐ. ܒܣ ܓܒܝܪܝ ܕܚܘܠܩܢܗ ܠܫܢܐ ܡܚܝܕܐ ܠܓܘܪܢ ܕܟܝܠܐ ܕܘ ܬܘܪܨ ܡܡܠܠܐ ܕܘ ܠܫܢܐ ܥܪܒܝܐ. ܒܣ ܓܠܘܙܡ ܕܝܕܥܝܢܐ ܕܠܘܐ ܗܘܐ ܐܝ ܨܝܦܬܐ ܪܒܬܐ ܘܚܘܦܛܐ ܕܡܠܦܢ̈ܐ ܣܘܪ̈ܝܝܐ ܕܘ ܙܒܢܐ، ܒܝܬܐ ܕܚܟܡܬܐ، بيت الحكمة، ܠܐ ܟܡܛܝܐ ܗܘܐ ܠܘ ܢܝܫܐ، ܘܠܫܢܐ ܥܪܒܝܐ ܠܐ ܟܡܛܐ ܗܘܐ ܠܫܘܝܘܬܐ ܛܒܬܐ ܕܐܕܝܘܡ ܩܘܝܡܐ ܒܗ. ܘܥܕܐ ܠܐ ܬܝܘ ممكن ܕܗܘܐ ܡܫܘܬܦܐ ܘܠܫܢܐ ܕܝܘܕܥܐ ܫܘܬܦܘܝܐ ܫܡܥܢܝܐ ܘܚܙܘܬܢܝܐ ܕܝܕܢ. ܒܣ ܟܐ ܒܥܐ ܕܗܘܐ ܩܪܝܒܐ ܠܚܕܕܐ. ܡܘܚܐ ܓܠܘܙܡ ܗܘܐ ܨܝܦܬܐ ܕܡܦܪܣ ܬܚܪܣܘܬܐ ܠܟܠ ܩܘܡܘܢ ܡܫܚܘܢ، ܠܐ ܪܒܐ ܘܠܐ ܢܥܝܡܐ. ܘܕܝܠܢܐܝܬ ܕܗܘܐ ܬܚܪܣܘܬܐ ܛܒܐ ܕܡܬܪܣܢ ܘܡܢܗܪܝ ܘܡܕܥܘ ܘܪܘܚܐ ܕܐܢܐ ܒܢܝ̈ ܕܘ ܥܡܝܕܢ. ܘܕܦܪܣܝ ܬܚܪܣܘܬܐ ܘܡܝܕܝ ܚܝܠܐ ܡܟܬܘܒܐ ܘܡܣܘܦܪ̈ܐ ܣܘܪ̈ܝܝܐ ܐܝܟܐ ܕܓܥܝܫܝ. ܘܓܠܘܙܡ ܘܝܘܕܥܐ ܣܘܪܝܝܐ ܡܘܝܬ ܚܝܠܐ ܘܩܛܦ ܝܘܬܪܢܐ ܡܢ ܡܠܦܢ̈ܐ ܘܡܡܒܚܢܘܢܐ ܘܡܕܝܠܘܢܐ ܕܠܫܢܐ ܣܘܪܝܝܐ ܘܕܡܣܬܪܝܘܢܐ. ܘܡܘܕܥ ܐܫܘܬܘܣܐ ܘܦܪܨܘܦܐ ܕܟܫܘܓܠܝ ܒܠܫܢܐ ܘܒܡܪܕܘܬܐ ܣܘܪܝܝܬܐ، ܐܝܕܐ ܒܐܬܪܐ ܘܐܝܕܐ ܒܓܠܘܬܐ. ܘܓܠܘܙܡ، ܚܠܨܢ. ܘܓܠܘܙܡ ܐܫܘܬܘܣܐ ܕܝܘܕܥܐ ܣܘܪܝܝܐ ܕܘܠܗ ܝܘܡܐ ܠܡܬܝܩܪܢܘܬܐ ܕܥܡܠܬܢ̈ܐ ܠܫܢܝ̈ܐ ܘܡܪܕܘܬܢܝ̈ܐ، ܘܥܡ ܐܫܘܬܘܣ̈ܐ ܐܚܪ̈ܢܐ ܕܓܥܘܕܝ ܒܠܠܝܐ ܘܒܝܡܡܐ ܒܡܦܪܝܢܘܬܐ ܕܫܡܥܢܝܘܬܐ ܘܕܚܙܘܬܢܝܘܬܐ. ܛܘܦܣܐ ܕܒܝܢܐ ܚܕ ܒܝܬ ܟܢܐ ܘܐܫܘܬܘܣ̈ܐ ܕܐܢ ܐܚܪ̈ܢܐ. ܘܝܘܕܥܐ ܕܩܐܡ ܒܡܝܕܘܢܢܝ ܓܡܬܝܩܢܐ ܠܐ ܓܡܘܩܪ ܐܠܐ ܓܡܚܒ ܘܛܥܢܐ. ܒܣܒܪܐ ܐܕܪ̈ܫܐ ܘܐܪܝܘܢܐ ܕܦܪܝܣܝ ܒܘ ܠܘܡܘܕܢܐ ܕܘܢ ܡܨܝܒܘܢܐ ܘܡܥܫܢܘܢܐ ܠܬܪܒܝܬܐ ܕܟܠܝܢܐ ܘܠܡܪܕܘܬܐ ܕܟܠܝܢܐ، ܠܓܢܝܥܬܝ ܕܕܘܕܐ ܢܨܝܚܬܐ ܕܠܫܢܝܕܢ ܘܕܝܘܕܥܝܕܢ ܘܣܘܪܝܝܐ. ܬܘܕܝ ܠܡܫܡܥܬܘܟܘܢ ܘܬܘܕܝ ܠܡܣܝܒܪܢܘܬܘܟܘܢ، ܒܣܒܪܐ ܕܠܐ ܡܘܩܪ ܠܝ ܥܠܝܟܘܢ. ܒܣܝܡܐ ܪܒܝ ܝܘܣܦ. ܩܘܒܠ ܛܝܒܘܬܐ ܪܒܬܐ ܩܐ ܝܘܕܥܝܐ ܘܟܬܘܒܐ ܡܝܩܪܐ ܡܠܦܢܐ ܝܘܣܦ ܒܟܬܫ. ܗܠܒܬ ܩܡ ܝܗܒܚ ܠܗ ܚܕ ܬܪܝ ܕܩܝܩ̈ܐ ܙܘܕܢ̈ܐ، ܝܥܢܝ ܐܬܝܐ ܝܠܗ ܡܢ ܐܬܪܐ ܕܬܘܪܟܝܐ، ܐܝܟ ܐܝܩܪܐ، ܐܝܟ ܕܝܗܒ ܠܢ ܬܪܝ ܕܩܝܩ̈ܐ ܙܘܕܢ̈ܐ ܩܐ ܪܒܝ ܚܒܝܒ ܐܦܪܝܡ ܕܝܠܗ ܐܬܝܐ ܡܢ ܐܬܪܐ ܕܠܒܢܢ. ܐܝܩܪܢ ܩܐ ܟܠ ܡܫܘܬܦܢ̈ܐ ܓܘ ܕܐܘܐ ܠܘܡܕܐ، ܐܦܢ ܕܝܢܐ ܡܢ ܓܘ ܕܐܬܪܐ، ܘܐܦ ܐܝܬܢ ܐܬܝܐ ܡܢ ܐܬܪܐ ܕܣܘܪܝܐ، ܐܝܬܢ ܡܢ ܝܘܪܘܦ، ܡܢ ܐܬܪܐ ܕܣܘܝܕ، ܐܝܩܪܐ ܝܠܗ ܩܐ ܕܝܢ ܒܟܠ ܡܫܘܬܦܢ̈ܐ. ܗܕܝܐ ܒܗܘܐ ܠܢ ܚܕ ܥܕܢܐ ܟܪܝܐ ܩܐ ܫܘܐܠ̈ܐ ܘܥܘܩܒ̈ܐ، مداخلات، ܐܢ ܙܚܡܬ ܠܐ ܗܘܝܐ ܐܘ ܕܦܩܕ ܡܩܪܒ ܫܡܗ ܘܫܘܡܗ̈ܐ، اسم وصفة، ܘܩܐ ܡܢܝ ܡܢ ܡܝܩܪ̈ܐ ܝܠܗ ܫܘܐܠܐ ܕܝܗ، ܘܐܢ ܙܚܡܬ ܠܐ ܗܘܝܐ ܡܢܕܪܫ ܗܘܐ ܟܪܝܐ ومركز، ܩܕ ܡܨܚ ܬܡܡܚ ܐܘܐ ܚܘܪܙܐ ܠܦܘܬ ܡܐ ܕܝܠܗ ܪܫܝܡܐ. ܦܩܕܘܢ. ܦܩܕ دكتور. مايك، ܙܠܝܐ ܝܠܗ، ܦܬܝܚܐ ܝܠܗ. أوكي. دكتور رمزي رفائيل إبراهيم، أستاذ في كلية الهندسة جامعة صلاح الدين. ܐܝܬ ܠܝ ܚܕ ܒܘܩܪܐ ܬܐ ܪܒܝ دكتور كوثر، ما دام ܐܝܬ يعني دور قسم اللغة السريانية في رفض الإعلام السرياني، ܐܝܬ ܠܝ ܒܘܩܪܐ، ܝܕܥܬ ܐܢ ܫܢ̈ܐ ܝܘܚ ܟܬܢ كبيرة دراسات عليا، يعني ܡܦܘܟܪܐ ܝܘܚ ܓܘ قسم السرياني ܦܬܚܘܬܘܢ دراسات عليا، طبعا هاي ماجستير أو دكتوراه، ܒܘܫ ܐܝܒܢ كإعلامي، يعني كرفض الجانب الإعلامي. هل ܐܝܬܠܘܟܘܢ ܐܘ فكرة أو ܐܝܬܢ موانع ܠܐ ܒܥܝܬܘܢ ܦܬܚܘܬܘܢ ܝܠܗ، يعني قسم الدراسات العليا في كلية مثلا التربية جامعة صلاح الدين؟ ܒܣܝܡܐ ܪܒܐ، شكرا. ܒܣܝܡܐ ܪܒܝ دكتور، ܒܣܝܡܐ. ܡܓܘܒܬ ܗܕܝܐ ܪܒܝ؟ ܟܐ ܡܓܘܒ؟ ܕܐܟܝ ܝܗܘܐ ܐܢܐ ܣܢܐ ܩܡ ܕܝ، ܩܡ ܐܢܐ؟ ܐܝ، ܠܐ، ܡܓܘܒ. ܦܩܕ. ܡܓܘܒ ܩܕ ܠܐ ܬܒܩ ܫܘܐܠܐ. ܐܠܘ، ܗܘܝܬ ܒܣܝܡܐ دكتور رمزي. ܒܘܩܪܘܟ ܠدراسات عليا ܕܟܐܡܪܬ، ܡܬܘܚܡܠ ܝܘܚ ܓܘܗ، ܘܕܐܚܢܝ ܐܫܬܐ ܒܚܝܠܐ ܕܡܪܝܐ ܒܬ ܦܬܚܚ، ܡܘܩܪܒ ܠܢ خطة ܕܝܕܢ، plan ܕܡܢܬܐ ܕܠܫܢܐ ܣܘܪܝܝܐ. ܦܐ ܐܝܬܢ ܐܫܬܐ، يعني ܒܣ ܦܬܚܝ قبولات، ܐܚܢܝ ܒܬ ܡܩܕܡܘܚ ܐܢܐ ܩܕ ܒܬ ܣܦܪܘܚ ܝܠܘܦ̈ܐ ܐܬܝ. ܦܐ ܐܫܬܐ ضمن خطة ܕܝܕܢ ܐܝܬܢ ماجستير. ܒܣܝܡܐ. ܦܩܕ ܡܝܩܪܐ، ܫܡܐ ܘܫܘܡܗܐ. طاهر سعيد، مخرج. ܒܝܕ ܚܕ ܡܢ ܕܪܒܝܬܐ ܡܪܠܝܢ، دكتورة مارلين، ܐܝ ܕܬܚܪܚ بأنه ܠܝܬܠܢ أكاديميين ܡܢ شعب ܕܝܢ. ܘܐܢܐ ܒܕ ܐܡܪܢܟ أنه ܒܣ ܒܒܓܕܝܕܐ ܐܝܬܠܢ 600 شاب وشابة، ܐܢܝ ܝܢܐ ܚܠܝܨܐ ܝܢܐ فنون بكل أنواعه، ܐܝ ܚܕܐ. ما عدا ܡܬܘ̈ܬܐ ܐܚܪ̈ܢܐ ܕܕܫܬܐ ܕܢܝܢܘܐ ܘܥܢܟܒܐ ܘܟܠ ܗܝ ܡܢܕܝ. يعني إعلاميين وأكاديميين ܐܝܬܠܢ. لكن بالإعلام السابق، ܟܐ ܝܕܥܝܬܘܢ ܗܘܐ ܟܠܝܟܘܢ، محسوبيات ومنسوبيات جارية ܝܗܘܐ، أنه خريج أكاديمي لا يقبل بفضائية أو بإعلام، لكن صاحب الواسطة أو صاحب الحزب أو صاحب الانتماء الديني، هذا كان يقبل. هل في المستقبل إذا صار من هذا الاجتماع شيء معين وفضائية أو إعلام يكون قوي، هل تختارون نفس الأسلوب السابق؟ لأنه إحنا الشعب العراقي تعودنا على المحسوبيات والمنسوبيات، أم تختارون الأكاديميين؟ الأكاديميين موجودين. شكرا. ܪܒܝ ܛܗܐ، ܐܡܝܪܘܟ 600 ܐܝܢܐ ܡܕܝܠܢܝܐ. ܛܗܪ. ܛܗܪ. ܛܗܪ، ܦܚܠܬܐ. ܪܒܝ ܛܗܪ، ܡܘܕܟܪܘܟ ܩܕ 600. ܪܒܝ ܢܘܐܝܠ، ܚܕ دقيقة. 600 ܐܝܢܐ ܡܕܝܠܢܝܐ ܓܘ فنون وليس إعلام. ܐܢܐ ܓܘ ورقة ܕܝܝ ܝܢ ܗܘܐ ܗܡܙܘܡܐ ܒܣ متخصصي بالإعلام. ܐܝܬܢ فرق بين تخصص ܓܘ إعلام والتخصص في الفنون الجميلة. الإعلام ܝܩܪܐ ܕܪܫ المضمون، أما الفنون فيتخصصون بالجانب الفني. فܐܚܢܢ ܝܗܘܐ ورقة ܕܝܝ محددة بالمتخصصين الخريجين من كليات الإعلام. ܐܢܐ ܐܝܟ تجربة ܕܝܝ ܓܘ كلية إعلام ܡܢ 2003 ܗܘܝܬܢ بكالوريوس، ܚܪܬܐ ماجستير، ܚܪܬܐ دكتوراه، ܡܢ 2003 ܗܠ 2018. ܐܢ ܐܡܪܢܘܟܘܢ ܒܠܟܐ ܓܘ ܟܠܗ ܐܝܐ ܡܙܠܬܐ، ܚܫܒܢ ܠܝܢ ܡܘܫܟܚܬܐ ܬܠܬܐ ܝܢ ܐܪܒܥܐ ܣܘܪ̈ܝܐ ܕܝܢ ܓܘ كلية إعلام جامعة بغداد. ܒܬܪ ܗܕܟ ܡܢ 2013 ܗܠ ܐܕܝܘܡ ܝܘܡܐ ܐܢܐ ܡܩܪܝܢ إعلام ܓܘ جامعات أهلية ܓܘ بغداد. ܡܢ طلبة ܕܝܢܐ ܥܒܝܪܐ ܐܠܝ ܒܕܐܢܐ ܫܢ̈ܐ ܟܠܗ ܐܘܦ ܐܢܝ ܠܐ ܝܢܐ، ܚܫܒܢ ܐܪܒܥܐ ܝܢܐ. ܐܪܒܥܐ ܐܚܟܝ ܒܕܐܢܐ ܫܢ̈ܐ ܟܠܗ. فܐܢܐ ܗܡܙܘܡܢ ܗܘܐ الإعلام، المتخصصين بالإعلام فقط، كليات الإعلام. ܐܝ ܚܕ. ܬܪܝ، ܐܡܪܬ إنه ܗܪ ܒܓܘܓܚ ܒܕܗܘ system ܥܬܝܩܐ، المحسوبيات ܘܐܝܐ. ܐܢܐ ܐܝܟ ܗܕܝܐ ܗܘܝܬܢ ܓܘ ܗܕܡܬܐ ܓܘ ܡܘܬܒܐ ܕܡܗܝܡܢ̈ܐ ܕشبكة ܝܘܕܥܐ ܥܝܪܩܝܐ. ܐܢ ܐܬܝ درجات وظيفية ومجال ܩܐ ܦܘܠܚܢܐ، أكيد ܝܠܗ ܩܐ ܡܕܝܠܢܝ̈ܐ، المتخصصين الأكاديميين، ܐܢ ܕܐܝܬܠܗܝ ܢܣܝܘܢܐ ܓܘ، ܝܥܢܝ، ܣܘܥܪܢܐܝܬ ܦܠܝܚܐ ܝܢܐ ܘܗܪ ܒܗܝ ܥܕܢܐ ܐܝܬܠܗܝ شهادة. ܐܢܐ ܬܪܝ معايير ܝܠܗ ܒܘܫ مهمة. ܝܥܢܝ ܘܐܢ ܗܘܝ ܬܪܘܝ ܓܘ ܚܕ ܦܪܨܘܦܐ ܝܠܗ ܒܘܫ ܨܦܝܝ ܩܐܠܢ. ܐܝܢܐ ܕܝܪܢ ܐܡܪܢ، ܐܚܢܢ ܝܘܚ ܫܘܬܐܣܐ ܕܐܬܪܐ، ܗܡܙܘܡܢ ܐܝܟ شبكة إعلام العراقي. ܝܘܚ ܫܘܬܐܣܐ ܕܐܬܪܐ، مؤسسة الدولة. ܗܕܝܐ ܐܝܬܢ ܡܘܬܒܐ ܕخدمة، ܕܝܠܗ ܐܘܢ ܗܕܝܐ ܫܩܠ ܠܗ ܡܫܬܐܠܢܘܬܐ، تعيينات على كل مستوى ܕܐܬܪܐ. ܐܝ تعيين ܗܘܐ، ܐܝ فرصة، ܝܠܗ ܒܬ ܐܙܠܐ ܩܐ ܕܐܘܐ ܡܘܬܒܐ، ܐܘܐ مجلس، ܘܐܘܢ ܒܬ ܥܒܕ إعلان ܐܠܗ، ܘܐܘܢ ܒܩܒܠ تقديمات ܐܠܗ، ܘܐܘܢ ܡܓܒܐ. فܠܐ ܝܠܗ ܐܚܢܢ، ܠܐ ܗܘܝܐ أصلا. فبس ܩܕ، ܝܥܢܝ، للمعلومة ܩܕ ܝܕܥܬ. ܒܣ ܐܢܬ دكتورة. ܦܩܕ ܡܝܩܪܐ، ܐܢܐ، ܒܬܪ ܚܕ دقيقة، عفوا، ܪܒܝ. ܒܣ ܚܕ دقيقة. ܪܒܝ، ܠܐ ܒܥܝܚ مداخلة الموضوع. ܠܐ ܒܥܝܚ ܦܐܫ جدال ܕܘܪܫܐ، ܐܚܪ ܠܐ ܗܘܝܐ ܦܐܫ جدال. ܐܝ ܩܡ ܫܩܠܐ ܠܝ على مود موضوع العراقية. ܟܪܝܘܬܐ. ܐܢܐ عن عامة إعلام شعبنا. ܠܐ ܝܠܗ ܒܣ موضوع العراقية السريانية. بعموم إعلام شعبنا. شكرا. ܒܣܝܡܐ ܪܒܐ. ܡܝܩܪܐ، ܘܒܬܪ ܡܢܗ ܒܗܘܐ ܡܝܩܪܐ ܬܝܒܐ ܝܠܗ ܠܒܬܪܐ، ܒܬܪ ܗܕܟ ܡܝܩܪܐ ܪܒܝ ܢܘܐܝܠ، ܒܣ ܠܐ ܝܠܗ ܕܘܪ ܕܝܘܟ، ܠܐ ܩܡ ܚܙܢܘܟ. ܒܬܪ ܗܕܟ ܡܝܩܪܬܐ ܪܒܝܬܐ ܚܢܢ، ܐܢܐ ܫܩܠܐ ܝܘܢ ܠܦܘܬ ܩܕܡܝܘܬܐ ܕܡܪܡܬܐ ܕܐܝܕܐ. ܒܬܪ ܗܕܟ ܐܝܬܠܢ ܪܒܝ ܫܡܥܘܢ، فܐܢ ܠܐ ܗܘܝܐ ܙܚܡܬ ܩܕ ܒܟܪܝܘܬܐ ܟܠ ܚܕ ܬܡܡ ܫܘܐܠܐ ܕܝܗ. ܦܩܕ ܡܝܩܪܐ. ܩܠܐ، ܡܠܝ ܠܗ mic. ألو. ܒܝܟܬܘܪ ܓܝܘܪܓ ܡܢ ܢܘܗܕܪܐ Live، ܢܘܗܕܪܐ TV. ܗܠܒܬ ܚܘܒܝ ܘܐܝܩܪܝ ܩܐܠܘܟܘܢ ܩܐ ܟܠܘܟܘܢ. ܒܕܘܙܘܬܐ ܐܝܐ فقرة ܩܡ ܚܙܢ ܠܗ ܗܕܝܐ ܝܗܘܐ ܚܕ ܠܘܚܐ، ܝܢ ܝܗܘܐ ܚܕ لوحة ܪܒܐ ܫܦܝܪܬܐ ܩܕ ܗܘܡܙܡ ܠܘܟܘܢ ܬܠܬܐ ܠܥܙ̈ܐ، ܝܗܘܐ ܠܥܙܐ ܐܬܘܪܝܐ، ܠܥܙܐ ܟܠܕܝܐ، ܠܥܙܐ ܣܘܪܝܢܝܐ. ܒܛܠܒܐ ܝܘܚ ܩܕ ܐܢ ܗܘܐ ܕܘܪ̈ܝܬܐ ܩܐ ܝܘܕܥܝ̈ܐ، ܩܕ ܐܦܢ ܡܨܝ ܓܘ كليات ܪܒܝ ܟܘܬܪ ܡܠܦܝܬܘܢ ܐܗܐ ܠܥܙܐ، ܐܢ ܗܘܐ ܩܐ ܒܢܝ̈ ܐܘܡܬܢ ܡܢ ܟܠܕܝ̈ܐ ܡܠܦܝܬܘܢ ܠܗ ܣܘܪܝܢܝܐ، ܚܕ فقرة ܙܥܘܪܬܐ ܐܢ ܗܘܝܐ ܓܘ ܟܬܒܐ، ܝܢ ܐܢ ܗܘܝܐ ܕܘܪ̈ܝܬܐ ܝܢ دورات، ܩܕ ܡܠܦܝ ܩܐ ܒܢܝ̈ ܐܘܡܬܢ ܟܠܕܝ̈ܐ ܕܐܟܝ ܝܗܒܝ ܘܫܩܠܝ ܒܠܫܢܐ ܐܬܘܪܝܐ، ܝܢ ܩܐ ܒܢܝ̈ ܐܘܡܬܢ ܐܬܘܪܝܐ ܕܐܟܝ ܝܗܒܝ ܘܫܩܠܝ ܒܠܫܢܐ ܟܠܕܝܐ، ܘܗܪ ܗܕܟ ܒܠܫܢܐ ܣܘܪܝܢܝܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܥܙܝܙ. دكتور، ܐܝܬܠܘܟ تعقيب؟ ܦܩܕ. ܗܘܝܬ ܒܣܝܡܐ ܟܒܝܪܐ. ܐܚܢܝ ܐܝܟ ܡܢܬܐ ܕܠܫܢܐ ܣܘܪܝܝܐ، ܝܥܢܝ ܓܘܢܐܝܬ، ܡܠܘܐܐ ܕܝܕܢ ܚܟܝ ܝܠܗ ܕܠܫܢܐ ܣܘܪܝܝܐ، لأن ܐܚܢܝ ܓܪܓ ܐܡܪܚ مبدئيا ܓܪܓ ܦܪܫܚ، ܐܝܬܢ ܡܢܕܝܢ̈ܐ ܠܫܢܐ ܣܘܪܝܝܐ ܟܘܕ ܐܡܪܚ، ܕܥܪܚ ܐܠ ܕܡܪ ܐܡܪܚ ܣܦܪܝܐ ܥܬܝܩܐ، لأنه ܐܝ حاليا ܟܠܢ ܡܚܝܕܐ ܝܠܗ. ܐܠܐ ܕܠܥܙܐ ܘܐܢ ܡܢܕܝܢ̈ܐ ܐܚܢܝ، ܝܥܢܝ، ܟܠ ܚܐܪܘܬܐ ܟܠ ܚܕ، ܟܠ ܡܠܦܢܐ ܡܐ ܕܚܟܐ ܒܬ ܚܟܐ ܓܘܗ، ܐܢ ܕܚܟܐ ܓܘ ܕܟܠܕܝܐ ܘܐܬܘܪܝܐ، ܐܚܢܝ ܡܩܕ ܐܝܒܢ ܓܘ ܕܡܢܬܐ ܕܠܫܢܐ ܣܘܪܝܝܐ، ܒܕܘܙܘܬܐ ܐܢܝ ܫܡܢ̈ܐ ܟܒܝܪ̈ܐ ܪܚܘܩܐ ܝܘܚ ܡܢܗ، ܘܝܠܘܦ̈ܐ ܐܝܬܢ ܐܝܟ ܐܝܬ ܗܘܐ ܐܝ ܣܗܕܘܬܐ، ܟܠ ܚܕ ܚܐܪܐ ܝܠܗ ܓܘ ܕܡܐ ܟܐ ܚܟܐ، ܒܣ ܐܢܐ ܟܐ ܒܥܝܢ ܐܡܪܢ ܚܕ ܡܢܕܝ، ܐܝܬܢ ܚܕܟܡܐ ܡܠܘܐ̈ܐ، ܚܕܟܡܐ ܡܠܘܐ̈ܐ ܐܝܬܢ ܐܝܒܗ ܣܪܛܐ ܡܕܢܚܝܐ ܘܐܝܬܢ ܗܝ ܡܥܒܪܢܘܬܐ ܐܝܒܗ ܗܡ ܣܪܛܐ ܡܥܪܒܝܐ ܬܪܘܢܬܘ ܝܠܦܝ ܠܗܘܢ. ܝܥܢܝ ܫܢܬܐ ܩܕܡܝܬܐ ܩܪܝ ܡܕܢܚܝܐ ܘܩܪܝ ܡܥܪܒܝܐ ܐܝܟ ܣܪܛܐ. ܐܡܢ ܬܢܝܬܐ ܐܚܢܝ ܓܒܢ ܐܢܝ تقريبا ܦܝܬܝ ܝܘܚ ܡܢܗ ܟܠܗ ܦܝܫܐ ܠܗܘܢ ܕܐܟܝ ܕܟܐ ܐܡܪ تحصيل حاصل ܘܟܘ مشكلة ܠܝܬܢ ܒܝܢܬܗ. ܒܣܡܐ ܓܢܘܟ. ܒܣܝܡܐ دكتور. ܦܩܕ ܡܝܩܪܐ. ܠܐ، ܟܐ ܒܥܝܢ ܬܡܡܬܐ ܪܒܝ ܫܠܝܡܘܢ. ܐܝܬ ܝܣܘܪܘܬܐ ܓܘ ܕܐܝ ܒܘܩܪܐ. ܒܣ ܚܕ دقيقة ܠܘ ܙܢ ܦܩܕ ܪܒܝ ܪܡܝ. ܬܡܡܬܐ دكتور، ܬܦܘܢܝܐ دكتور كوثر. ܐܢ ܦܝܫܠܗ ܡܫܘܬܐܣܐ، ܬܘܪܨܐ، ܟܢܘܫܝܐ ܕܠܫܢܐ ܣܘܪܝܝܐ ܐܘ أكاديمية سريانية، ܐܝܘܢ ܦܗܘܐ ܠܗ ܣܥܝܬܐ، لجان. ܚܕ ܡܢ ܐܢܝ ܣܥܝܬ̈ܐ ܦܗܘܝ ܝܨܝܦܘܬܐ ܘܕܝܠܢܝܬܐ ܓܘ ܕܠܥܙܐ. ܘܐܝܬ ܗܘܐ ܚܕ ܬܪܡܝܬܐ إنه توحيد اللعزات، ܛܘܪܐ ܘܕܫܬܐ، ܥܡ ܡܪܡܘܝ ܫܘܝܐ ܕܝܗ ܗܘܐ ܩܪܝܒܐ ܐܠ ܕܣܒܪܝܐ، ܐܠ ܕܣܦܪܝܐ. ܝܥܢܝ ܐܝ ܐܢ ܦܝܫܠܗ تأسيس ܥܒܝܕܐ ܐܝ مجمع ܐܘ ܐܝ أكاديمية علمية، ܐܝ ܒܫܩܠܐ ܐܝ مسؤولية، ܐܝ ܡܫܬܐܠܢܘܬܐ، ܦܠܚܐ ܠܐܝ ܡܢܕܝ. لأن ܠܐ ܐܚܢܢ ܠܐ ܬܦܣܣܐ ܦܠܚ ܕܐܟܝ ܕܐܘܢ ܟܐ ܒܥܐ. ܠܐ، ܐܝ ܦܗܘܐ ܠܗ ܫܘܠܛܢܐ، ܦܗܘܝܐ ܪܫܡܝܬܐ، ܐܝ ܦܗܘܐ ܠܗ ܦܘܣܩܢ̈ܐ، تعليمات، ܦܗܘܐ ܠܗ توصيات ܓܘ ܕܠܥܙܐ. ܒܣܝܡܐ. ܒܣܝܡܐ ܪܒܝ ܪܘܢ. ܦܩܕ ܡܝܩܪܐ. ܒܣܝܡܐ ܪܒܐ. ܐܢܐ ܫܡܝ ܐܘܕܝܫܘ ܝܫܝ، ܐܢ ܡܠܦܢܐ ܕܠܫܢܐ ܣܘܪܝܝܐ، ܘܐܢ ܡܨܢ ܐܡܪܢ ܐܢ ܝܘܕܥܝܐ ܒܠܫܢܐ ܣܘܪܝܝܐ، ܣܒܒ ܠܐ ܝܘܢ ܐܟܕܝܡܝܐ ܐܝܢܐ ܦܠܝܚܢ ܐܝܟ ܡܩܪܒܢܐ ܕܚܘܪܙܐ ܘܡܩܪܒܢܐ ܕܛܒ̈ܐ ܡܢ 2008 ܓܘ عراقية ܕܟܪܟܘܟ ܘܓܘ ܦܪܣܩܠܐ ܕܐܪܒܚܐ ܓܘ ܐܬܘܪܝܬܐ ܕܟܪܟܘܟ، ܒܡܕܝܢܬܐ ܕܟܪܟܘܟ. ܟܠ ܐܝܩܪܐ. ܒܣܝܡܐ ܪܒܐ. ܗܡܫܐ ܐܝܟܐ ܕܝܘܚ ܦܠܝܚܐ ܐܝܟ ܝܘܕܥܐ ܐܢ ܦܪܣ ܚܙܘܐ ܐܢ ܦܪܣܩܠܐ، ܪܒܐ ܝܬܝ ܗܘܐ ܠܢ، ܡܐܟ ܕܐܡܪܚ ܚܕܟܡܐ ܒܘܩܪ̈ܐ ܐܚܬܘܢ ܐܘܐ ܠܫܢܐ، ܐܘܐ ܠܥܙܐ، ܕܝܬܘܢ ܡܦܠܘܚܐ ܠܗ، ܚܕܟܡܐ ܡܨܝܬܘܢ ܡܦܫܛܝܬܘܢ ܠܗ، ܚܕܟܡܐ ܥܒܕܝܬܘܢ ܠܗ ܠܫܢܐ ܣܘܕܝܐ، ܣܒܒ ܐܚܢܢ ܕܘܙ، ܐܚܢܢ ܐܝܓܗ ܕܝܘܚ ܦܠܚܐ ܡܨܘܬܐ ܒܠܫܢܐ ܣܘܕܝܐ، ܐܢ ܠܐ ܝܘܚ ܡܦܠܘܚܐ ܚܒܪ̈ܢܐ ܢܘܟܪ̈ܝܐ، ܡܐܟ ܗܕܝܐ ܐܘܐ ܠܫܢܐ ܕܝܢ ܡܨܘܬܐ ܐܒܗ، ܚܫܒܢ ܠܐ ܡܘܦܠܚ ܠܝ ܟܘ ܚܒܪܐ، ܝܢ ܩܕ ܐܡܪܚ ܝܠܗ ܚܒܪܐ، ܝܢ ܚܕ ܡܠܬܐ ܢܘܟܪܝܬܐ. ܐܝܬ ܚܒܪ̈ܢܐ ܐܦ ܗܘܝܬܐ ܝܠܗ ܕܪܫܐ ܐܝܟ ܓܘ ܬܪܒܝܬܐ، ܐܝܟ ܡܕܪܫܝܬܐ، ܐܝܬܠܢ ܚܕܟܡܐ ܓܘ ܟܬܒ̈ܐ ܐܝܬ ܗܘܐ ܠܢ ܚܒܪ̈ܢܐ ܪܒܐ ܥܣܩܐ، ܒܠܟܐ ܡܢ ܐܚܢܝ ܒܢܝ̈ ܥܡܢ ܕܝܘܚ ܓܘ عراق، ܚܕܟܡܐ ܟܠܢ ܕܡܨܘܬܚ ܠܫܢܐ ܡܕܢܚܝܐ، ܠܐ ܡܦܠܚܚ ܠܗ ܚܕܟܡܐ ܐܢ ܚܒܪ̈ܢܐ. ܩܕ ܥܒܪܚ ܓܘ ܒܘܩܪܐ، ܪܒܐ ܡܢ ܪܒܝܐ ܕܝܠܗ ܝܬܝܒܐ ܡܘܦܠܚ ܠܗ ܩܕ ܐܚܢܝ ܓܪܓ ܗܘܐ ܠܢ ܟܘܢܫܐ ܡܚܘܝܕܐ. ܨܦܝܝ ܐܚܢܝ ܐܕܝܘܡ ܐܝܬܠܢ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܐܝܬܠܢ ܐܦ ܡܕܒܪܢܘܬܐ ܓܘܢܝܬܐ ܕܐܡܢ̈ܐ، ܡܪܕܘܬܐ ܘܐܡܢ̈ܐ ܣܘܪ̈ܝܝܐ. ܩܡܘ ܠܐ ܝܘܚ ܡܚܝܐ ܐܝܕܐ ܘܐܩܠܐ ܒܘܫ ܚܝܠܢܐ، ܕܥܒܕܚ ܠܢ ܚܕ ܠܟܣܝܩܘܢ، ܗܘܐ ܗܘ ܕܗܘ ܠܫܢܐ ܣܘܪܝܝܐ ܣܦܪܝܐ ܫܩܝܠܐ ܡܢ ܕܫܬܐ ܘܛܘܪܐ، ܩܕ ܗܘܐ ܠܫܢܐ، ܣܒܒ ܐܚܢܝ ܐܢ ܨܝܪܚ ܠܗ ܓܢܢ ܐܚܟܝ ܒܠܫܢܐ ܕܥܕܬܐ، ܠܫܢܐ ܕܥܕܬܐ ܐܝܟ ܛܘܦܣܐ ܕܐܡܪܚ ܠܫܢܐ ܥܪܒܝܐ، ܚܕܟܡܐ، ܪܒܐ ܡܢܢ ܚܫܒܚ ܝܠܗ ܠܫܢܐ ܐܕܝܘܡ ܦܝܫܐ ܘܚܝܠܢܐ، ܠܐ ܝܕܥܚ ܝܠܗ ܬܠܬܐ ܪܘܒܥܐ ܕܠܫܢܐ ܥܪܒܝܐ ܬܠܝܩܐ، ܘܦܝܫܐ ܝܠܗ ܗܘ ܠܫܢܐ، ܗܘ ܠܥܙܐ ܕܝܠܗ ܟܬܝܒܐ ܐܒܗ ܟܬܒܐ ܕܩܘܪܐܢ، ܗܘ ܦܝܫܠܗ ܘܕܠܐ ܝܗܘܐ ܕܩܘܪܝܫ. ܗܝܓܗ ܐܦ ܐܚܢܝ ܐܢ ܐܙܠܚ ܠܗܘ ܠܫܢܐ ܕܥܕܬܐ ܐܚܟܝ ܥܒܝܪܐ ܝܠܗ 2000 ܫܢ̈ܐ، ܐܕܝܘܡ ܒܬܪ ܠܐ ܢܚܫܒ ܡܨܚ، ܣܒܒ ܥܪܒܝܐ ܕܒܩ ܠܗ ܕܝܢܐ، ܕܝܢܐ ܕܒܩ ܠܗ، ܐܡܝܪܗ ܠܗ ܦܝܬܘ ܠܗ ܐܘܐ ܟܬܒܐ ܒܐܘܐ ܠܫܢܐ، ܐܡܝܪܗ ܗܪ ܒܐܘܐ ܠܫܢܐ، ܗܝܓܗ 1400 ܫܢ̈ܐ ܡܨܐ ܠܗ ܐܕܝܘܡ ܓܡܝܠܢ، ܠܐ ܗܘܐ ܗܘܐ ܗܘ ܟܬܒܐ، ܐܕܝܘܡ ܠܐ ܗܘܐ ܗܘܐ. ܗܝܓܗ ܐܚܢܝ ܐܕܝܘܡ ܒܬܪ 2000 ܫܢ̈ܐ، ܒܥܝܚ ܐܕܝܘܡ ܕܐܙܠܚ ܠܟܬܒܐ ܕܝܠܗ ܩܡ 2000 ܫܢ̈ܐ، ܚܫܒܢ ܓܪܓ ܡܦܠܚܚ ܚܕܟܡܐ ܚܒܪ̈ܢܐ ܒܘܫ ܣܢܝܝ، ܡܢ ܗܘܝ ܠܫܢܐ ܕܛܘܪܐ، ܠܫܢܐ ܕܕܫܬܐ، ܗܘܝ ܠܫܢܐ ܣܘܪܝܝܐ. ܗܘܝܬ ܒܣܝܡܐ ܪܒܐ. ܒܣܝܡܐ ܪܒܐ ܡܝܩܪܐ، ܝܥܢܝ ܡܚܫܚܬܐ ܕܡܝܩܪܘܬܘܟ ܚܠܦ ܡܬܘܐ ܠܢ ܟܢܘܫܝܐ ܝܘܠܦܢܝܐ، ܒܗܘܐ ܠܢ ܚܕ ܠܟܣܝܩܘܢ ܓܘܢܝܐ ܡܚܝܕܐ. ܐܝܬ ܦܘܢܝܐ ܡܢ ܚܕ ܡܢ ܦܘܢܝܐ ܐܝܬܝ، ܗܘ ܒܣܝܡܐ، ܕܐܟܝ ܕܐܡܝܪܢ، ܝܘܕܥܐ ܣܘܪܝܝܐ ܐܢ ܗܘܐ ܡܫܬܡܥܢܐ، ܡܬܚܙܘܢܐ، ܡܬܩܪܝܢܐ، ܐܝܬܠܢ ܚܕ ܐܡܪܘܚ ܠܗ ܠܡܛܟܣܬܐ ܓܘ ܡܦܠܘܚܐ ܕܣܪܛܐ، ܓܘ ܡܦܠܘܚܐ ܕܠܥܙܐ، ܓܘ ܡܦܠܘܚܐ ܕܚܫܚܬܐ ܘܫܠܬܐ، ܐܢ ܫܘܬܐܣ ܠܗ ܚܕ ܓܘܫܡܐ، ܚܕ ܟܢܘܫܝܐ ܕܠܫܢܐ ܝܘܠܦܢܐ ܣܘܪܝܝܐ، ܝܥܢܝ مجمع علمي، ܐܘܢ ܦܘܐ ܠܗ ܥܘܕܪܢܐ ܡܢ ܕܒܝܬ ܨܘܒܐ، ܥܘܕܪܢܐ ܡܢ ܚܕ ܫܘܬܐܣܐ ܕܐܝܬ ܗܘܐ ܝܨܝܦܘܬܐ ܘܟܫܝܪܐ ܝܠܗ ܓܘ ܓܓܠܣ ܠܫܢܐ، ܐܢܝ ܕܐܝܒܗ ܦܠܛܝ تعليمات، توصيات، ܡܩܪܒܝ مشاريع ܬܐ تنظيم ܥܒܕܝ ܐܝܐ ܒܘܠܒܠܐ، ܐܝ ܠܡܛܟܣܬܐ ܓܘ ܡܢܕܝ. ܐܢ ܗܘܐ ܒܠܥܙܐ، ܐܢ ܗܘܐ ܠܫܢܐ ܝܥܢܝ ܣܦܪܝܐ، ܝܢ ܗܘܐ ܣܘܪܬ، ܝܢ ܗܘܐ ܠܫܢܐ ܥܡܡܝܐ. ܐܢܝ ܬܡܐ ܙܝܢ ܐܢܢܩܝܘܬܐ ܝܠܗ ܕܗܘܐ ܠܢ ܐܝ ܓܘܫܡܐ، ܗܘܐ ܠܢ ܐܝ أكاديمية، ܬܐ ܕܗܘܐ ܫܪܝܬܐ ܬܐ ܟܠܗ ܐܢܝ ܩܛܪ̈ܐ، ܬܐ ܕܗܘܐ ܫܪܝܬܐ ܘܡܛܟܣܢܐ ܬܐ ܟܠܗ ܐܢܝ ܠܡܛܟܣܬܐ ܕܒܘܠܒܠܐ ܕܐܝܬܢ. ܐܢ ܒܪܐ ܠܗ ܐܝ ܡܢܕܝ، ܗܝܓܗ ܬܐ ܦܘܐ ܒܢ ܡܬܪܨܘܩ ܚܕ ܠܫܢܐ ܕܐܟܝ ܕܐܡܪܘܟ ܕܪܝܐ، ܦܫܝܩܐ، سلس، ܘܗܡ ܗܘܐ ܡܣܬܟܠܢܐ مفهوم ܓܘ ܡܛܦܘܝܐ ܕܛܒ̈ܐ ܘܡܛܦܘܝܐ ܕܡܘܕܥܢܘܬܐ. ܒܣܝܡܐ. ܒܣܝܡܐ ܪܒܝ. ܦܩܕ ܡܝܩܪܐ ܪܒܝ ܢܘܐܝܠ، ܚܪܬܐ ܪܒܝ ܬܚܢܐ، ܪܒܝ ܫܡܥܘܢ. ܡܚܘܪܐ ܣܘܪܝܝܐ. ܐܚܢܝ ܟܠܢ ܟܡ ܚܟܚ ܘܐܝܬܠܢ ܐܕܝ ܨܒܝܢܐ ܛܒܐ، إرادة صالحة ܒܡܠܦܬܐ ܕܠܫܢܐ ܣܘܪܝܝܐ، ܘܝܥܢܝ تشجيع ܕܝܠܘܦ̈ܐ ܐܢ ܕܡܩܕܡܝ ܠܒܝܬ ܨܘܒܐ ܕܐܪܒܝܠ ܕܐܗܐ ܥܕܬܐ ܟܠܢܝܬܐ ܕܬܪܒܝܬܐ. ܒܣ دعم على أرض الواقع ܠܝܬ ܟܘ ܡܢܕܝ بصراحة. ܝܥܢܝ ܐܝܬ ܚܕ معاناة ܕܐܢܝ طلاب ܕܟܙܠܢ ܒܓܕܝܕܐ ܕܟܐܬܝ ܠܐܪܒܝܠ، معاناة مادية ومعاناة ܕܐܘܪܚܐ ܝܥܢܝ. ܦܐ ܓܪܓ ܕܚܙܝܬܘܢ ܚܕ جهات داعمة ܕܐܟܝ ܕܐܝܬ ܕܐܗܐ جمعية الآشورية الخيرية، ܕܟܥܒܕܐ دعم ܕتعليم السرياني مدارس، ܕܗܘܝܐ ܚܕ ܣܗܡܐ ܒܥܕܪܢܬܐ ܕܐܢܝ ܝܠܘܦ̈ܐ ܕܝܢܐ ܒܒܝܬ ܨܘܒܐ ܕܐܪܒܝܠ. ܕܦܐܫ ܐܕܐ، ܝܥܢܝ ܝܘܠܦܢܐ متواصل وحصل تشجيع ܕܝܠܘܦ̈ܐ ܕܡܩܕܡܝ لجامعة صلاح الدين. ܪܒܝ ܟܘܬܪ. دكتور. ܗܘܝܬ ܒܣܝܡܐ ܡܠܦܢܐ ܢܘܐܝܠ. ܐܚܢܝ ܐܝܟ ܡܢܬܐ ܕܠܫܢܐ ܣܘܪܝܝܐ ܪܒܝ، ܡܢ ܝܘܡܐ ܩܕܡܝܐ، ܝܥܢܝ، ܠܐ ܡܩܘܨܪܢ ܡܢ ܕܝܠܘܦ̈ܐ ܒܟܠ شكل ܣܢܕܬܐ ܟܡ ܣܢܕܚ ܠܗܘܢ. ܘܐܡܐ ܣܢܕܬܐ ܙܘܙܢܝܬܐ ܕܐܗܐ ܒܐܝ ܙܒܢܐ، ܐܚܢܝ ܐܝܟ ܡܢܬܐ ܕܠܫܢܐ ܣܘܪܝܝܐ، ܗܠܒܬ ܠܐ ܦܝܫ ܩܕܡܝܐ ܐܝܬ ܗܘܐ ܒܢܝ ܡܢܕܝ، ܒܣ ܕܐܗܐ ܐܕܝܘܡ ܠܝܬܢ، ܒܣ ܐܝܬܢ ܒܬܚܡܠܬܢ ܕܐ، ܝܥܢܝ، ܕܐ ܒܬܚܡܠܬܢ ܝܠܗ ܐܫܬܐ ܚܙܘ ܚܕܟܡܐ، ܝܥܢܝ، ܐܢ ܕܗܘܐ ܫܘܬܐܣ̈ܐ، ܐܢ ܗܘܐ ܦܪ̈ܨܘܦܐ، ܒܦܪܝܫܘܬܐ ܛܠܐ ܕܐܢ ܕܟܐܬܝ ܡܢ ܕܒܓܕܝܕܐ، ܝܥܢܝ، ܐܝ ܒܠܐ ܠܝܢܐ، ܝܥܢܝ، ܐܢܐ ܚܟܐ ܝܘܢ ܡܢ ܕܚܕܟܡܐ ܐܢܫ̈ܐ، ܐܘ ܚܕܟܡܐ، ܝܥܢܝ، ܡܪܡܚ ܫܘܬܐܣ̈ܐ ܛܠܐ ܕܐܝ ܡܢܕܝ، ܒܣ ܣܡܝܚܬܐ ܝܠܗ ܠܟܠ ܕܘܟܬܐ، ܘܐܚܢܝ ܠܐ ܒܢ ܐܙܠܚ ܠܟܠ ܕܘܟܬܐ ܕܝܚܘܚ، لأنه ܡܢܝ ܐܠ ܕܓܘ ܕمسألة ܦܪ̈ܐ ܘܡܢܕܝܢ̈ܐ ܒܪܝܬܐ ܝܠܗ ܐܬܝܐ ܠܗ ܚܕ قصة ܡܚܟܝܬܐ، ܒܣ ܡܢܬܐ ܕܠܫܢܐ ܣܘܪܝܝܐ ܐܝ ܩܡ ܟܠܘܟܘܢ ܦܬܝܚܬܐ ܝܠܗ ܟܠ ܐܘ ܕܐܝܬ ܟܒܐ ܣܢܕ ܠܝܠܘܦ̈ܐ ܕܝܕܢ، ܬܐ ܐܘܪܚܐ ܗܘܝܐ، ܛܠܐ ܕܩܪܝܬܐ ܗܘܝܐ، ܛܠܐ ܕܝܠܗ، ܐܚܢܝ، ܝܥܢܝ، ܕܐܟܝ ܕܟܐܡܪ ܦܨܚܘܚ ܓܘܗ، ܐܘ ܕܐܠܢ ܝܠܗ ܒܢ ܐܟܐ ܡܢ ܬܪܝ ܕܘܟܘܬ̈ܐ ܗܘܝ ܒܣܝܡ̈ܐ، ܠܐ ܓܡܬܢ ܫܡܐ ܕܟܘ ܕܘܟܬܐ، ܚܙܘ ܚܕ ܒܝܬܐ ܛܠܐ ܕܒܢܬ̈ܐ ܒܚܕ مبلغ كبير بسيط رمزي جدا، ܘܚܕ ܒܝܬܐ ܛܠܐ ܕܒܢܘܢ̈ܐ ܐܢ ܕܐܙܠܝ ܘܐܬܝ ܓܘܗ. ܐܝ ܚܙܝܐ ܗܝ، خاصة ܬܘ ܕܐܬܝ ܡܢ ܕܗܘܟ، ܕܫܬܐ ܕܢܝܢܘܐ ܕܟܦܠܚܘܚ ܐܠܗ، ܒܣ ܟܐ ܒܥܐ ܠܢ ܚܙܘܚ ܐܝܡܐ ܐܘܪܚܐ ܡܛܘܚ ܐܠܗ، ܘܫܬܩܫ ܚܫܒܘܢܝ ܗܪ ܡܫܘܪܐ ܗܘܐ ܠܗ ܐܝ ܕܡܢܚܐ ܕܛܠܒ ܕܒܪܝܐ ܘخارج الإقليم ܝܠܗ، ܟܐ ܗܘܐ ܠܗ ܚܕ ܕܘܟܬܐ ܒܪܝܐ، ܒܣ أكيد ܣܢܝܩܬܐ ܝܠܗ ܒܘܫ، ܘܗܘܝܬ ܒܣܝܡܐ. ܒܣܝܡܐ دكتور. ܦܩܕ ܡܝܩܪܬܐ حنان. ܫܠܡܐ ܥܠܘܟܘܢ، ܒܣܝܡܐ ܪܒܐ ܠܟܠ ܡܝܩܪ̈ܐ ܠܕܐܢܝ ܡܠܘܐ̈ܐ ܕܡܘܩܪܒ ܠܗܘܢ. ܒܘܩܪܝ ܝܠܗ ܩܐ ܪܒܝ ܟܘܬܪ، ܡܟܫܚܚ ܠܘܟ ܚܕܟܡܐ ܐܕܝܘܡ، ܟܠܗ ܝܠܗ ܩܐ قسم اللغة السريانية. ܐܝܬ ܗܘܐ ܠܝ ܒܘܩܪܐ ܪܒܝ ܐܝܟ، إنه ܟܡܐ ܐܝܬܠܗ ܡܨܝܬܐ قسم اللغة السريانية ܩܕ ܡܢܦܩܝ ܚܕ، ܚܘܫ ܐܡܪܚ نشرة مثلا، ܝܢ ܚܕ ܣܦܪܙܒܢܐ، ܐܘܦܢ ܗܘܝܐ ܟܠ ܚܕ ܡܬܚܐ، ܝܥܢܝ ܓܘ ܫܬܐܝܬ. ܐܝܐ ܣܦܪܙܒܢܐ ܦܝܫܐ ܟܠܗ بجهود الطلبة ܕܝܢ، ܝܥܢܝ ܓܘ قسم اللغة السريانية، ܓܘ كلية ܒܓܢܗ. ܩܕ، ܝܥܢܝ، ܐܝܐ نشرة ܒܗܘܝܐ ܐܝܟ تدريب ܩܐ طلبة ܕܝܢ من ناحية التمكن من اللغة السريانية، ܘܚܪܬܐ ܐܝܓܗ ܥܒܪܬܐ ܓܘ ܓܓܠܐ ܕܝܘܕܥܐ ܘܓܠܝܘܢܘܬܐ. فܟܡܐ ܐܝܬܠܗܘܢ ܡܨܝܬܐ قسم اللغة السريانية ܩܐ ܡܢܦܩܬܐ ܕܗܕܟܐ، ܟܡܐ ܐܝܬ قناعة ܒܝܗ، ܐܢ ܝܬܘܢ ܕܪܝܫܐ ܗܕܟܐ ܡܠܘܐܐ ܩܡ ܕܐܢܐ، يا ريت ܡܕܥܝܬܘܢ ܗܘܐ ܠܢ. ܒܣܝܡܐ. ܒܣܡܬܐ ܪܒܐ. ܗܐ دكتور. ܟܒܝܪܐ ܗܘܝܬ ܒܣܝܡܬܐ. ܗܠܒܬ ܟܠ ܦܬܚܬܐ ܕܣܦܪܙܒܢܐ ܐܢ ܗܘܝܐ ܐܘܢ ܡܓܠܬܐ ܗܘܝܐ، ܐܢ ܡܕ ܗܘܝܐ ܝܠܗ، ܝܥܢܝ ܣܢܝܩܬܐ ܝܠܗ ܬܪܝ ܡܢܕܝܢ̈ܐ، الكادر، ܠܙܘܙܐ. ܐܚܢܝ ܐܝܟ كادر ܐܝܒܢ، ܝܥܢܝ ܐܝܟ ܡܠܦܢ̈ܐ ܘܝܠܘܦ̈ܐ، ܝܥܢܝ ܐܝܬܢ ܐܝܐ ܗܝܡܢܘܬܐ، ܐܝ ثقة ܒܝܠܘܦܢ، ܐܝܒܗ ܗܕܟ ܡܢܕܝ ܥܒܕܝ. ܒܣ ܚܪܬܐ ܩܡ ܕܐܪܘܚ ܡܢ ܒܣܢܕ ܠܢ. ܐܝܐ ܟܒܝܪܐ ܡܢ ܕܡܓܠ ܘܣܦܪܙܒܢܐ ܕܐܝܬ ܗܘܐ ܘܫܘܬܐܣܐ ܪܒܐ ܐܝܬ ܗܘܐ ܠܢ ܣܟܠܐ ܕܣܦܪܙܒܢܐ ܕܝܕܗ ܝܢ ܡܓܠ ܣܟܠܗ ܒܥܠܬܐ ܕܙܘܙܐ. فܐܚܢܝ ܐܟܐ ܡܐ ܡܣܝܕ ܠܢ، ܡܣܢܕ ܠܢ ܓܘ، ܝܥܢܝ ܐܝܟ وزارة ܠܝܬܢ ܗܕܟ ܡܢܕܝ ܟܠ ܡܢܦܐ ܗܘܐ ܒܗ. ܒܣ ܐܓܪ ܩܐ ܕܗܘ ܒܬܪ ܐܢ ܐܝܬܢ ܡܢ، ܝܥܢܝ ܐܢܝ ܛܢܢ̈ܐ ܐܠ ܕܠܫܢܐ ܘܐܝܬ ܗܘܐ ܐܝ ܬܪܡܝܬܐ، ܐܢ ܐܝܬ ܗܘܐ ܐܝ ܬܚܡܠܬܐ ܟܐ ܒܣܢܕܝ ܠܗ ܙܘܙܢܐܝܬ، ܐܚܢܝ ܒܣܢܕܘܚ ܠܗ ܐܟܕܝܡܝܐܝܬ، ܒܗܘܝܐ ܦܘܠܚܢܐ ܕܝܠܘܦ̈ܐ. ܘܒܣܡܬܐ. ܒܣܝܡܐ دكتور. ܡܝܩܪܐ ܫܡܥܘܢ ܫܠܝܡܘܢ ܦܩܕ. ܒܣܝܡܐ ܪܒܐ ܪܒܝ ܪܡ، ܫܘܒܚܘܢ ܛܒܐ. ܫܡܥܘܢ ܫܠܝܡܘܢ ܝܫܘܥ، ܚܠܦ ܗܘܦܪܟܝܐ ܕܢܘܗܕܪܐ. ܪܒܝ ܕܘܙܘܬܐ ܫܡܥ ܠܝ ܠܐܪܦܬܢܘܟ ܗܘ ܡܢܕܝ ܕܗܘܡܙܡ ܠܘܟ. ܝܥܢܝ ܒܘܫ ܙܘܕܐ ܓܝ ܒܠܟܐ ܕܪܒܝ ܝܘܣܦ ܒܓܕܫ، ܒܠܥܙܐ ܡܥܪܒܝܐ. ܝܥܢܝ ܗܘ ܡܢܕܝ ܕܝܘܢ ܚܙܝܐ، ܐܝܟ ܣܢܝܩܐ ܐܠܗ ܕܝܗ ܗܪ ܡܢ ܕܐܝܐ ܬܝܒܬܐ، ܡܢ ܕܐܘܐ ܠܘܡܕܐ، ܩܕ ܦܠܛܚ ܡܢܕܝ ܩܕܡܝܐ، ܐܚܢܝ ܐܝܟ ܗܝܝܘܬܐ ܕܝܢ ܡܘܕܝ ܝܠܗ. ܚܙܐ ܠܢ ܩܕ ܚܒܪ̈ܢܐ ܩܡ ܠܗ ܗܡܙܘܡܐ، ܐܘ ܡܪܐ ܠܫܢܐ ܐܫܘܪܝܐ، ܐܘ ܐܚܪܢܐ ܟܠܕܢܝܐ، ܐܘ ܐܚܪܢܐ، ܝܥܢܝ ܐܚܢܝ ܐܝܟ ܡܪܐ ܡܥܪܒܝܐ ܘܡܕܢܚܝܐ، ܝܠܗ ܚܕ ܠܫܢܐ، ܐܝܟ ܐܟܕܝܡܝܐ ܗܘܠܗ ܡܪܐ ܚܘܪܐ ܣܘܪܝܝܐ، ܦܪܩ ܠܗ ܣܘܪܝܝܐ. ܝܥܢܝ ܫܒܘܩ ܡܢܕܝ ܩܕܡܝܐ ܗܝܝܘܬܐ ܕܝܢ ܝܕܥܚ ܠܗ ܡܘܕܝ ܝܘܚ. ܚܪܬܐ ܩܕ ܡܨܚ ܐܝܐ ܗܝܝܘܬܐ ܕܝܢ ܡܩܪܒܚ ܠܗ ܩܐ ܐܢܫ̈ܐ ܐܚܪ̈ܢܐ، ܒܠܟܐ ܬܝܒܝܬܢ ܩܕܡܬܐ، ܝܥܢܝ ܦܝܫܐ ܐܝܟ توصية، ܬܝܒܝܬܢ ܩܕܡܬܐ ܕܗܘܐ ܠܗܘܢ، ܚܕܐ ܓܗܐ ܐܚܪܬܐ، ܝܥܢܝ ܝܗܘܐ ܣܢܝܩܐ ܚܕ ܣܗܡܐ ܡܢܗ ܕܝܗ ܗܘܝܐ ܗܘܐ ܩܕ ܗܝܝܘܬܐ، ܐܢ ܥܕܬܢ، ܗܝܝܘܬܐ ܕܥܕܬܢ ܡܘܕܝ ܝܠܗ، ܡܢܕܝ ܬܪܝ ܐܝܟ ܥܡܐ ܡܘܕܝ ܝܘܚ. ܝܥܢܝ ܒܕܐܘ ܦܨܠܐ ܕܝܘܚ ܓܘܓܐ، ܠܐ ܡܨܝܚ ܝܕܥܚ ܓܢܢ، ܘܠܐ ܡܨܝܚ ܓܢܢ ܙܐ ܡܕܥܚ ܠܗ ܩܐ ܐܢܫ̈ܐ ܐܚܪ̈ܢܐ. ܒܘܬ ܗܕܟ ܓܪܓ ܗܘܐ ܠܢ ܬܪܝ ܦܨܠ̈ܐ ܡܢ ܝܘܕܥܐ. ܚܕ ܝܘܕܥܐ ܩܐ ܓܢܢ ܐܝܟ ܐܘܡܬܐ، ܘܬܪܝ ܩܐ ܢܘܟܪ̈ܝܐ ܩܐ ܡܕܥܬܐ ܕܓܢܢ. ܘܐܘ ܡܢܕܝ ܚܫܒܢ ܐܕܝܘܡ ܐܝܟ ܡܕܒܪܢܘܬܐ ܕܡܪܕܘܬܐ ܣܘܪܝܝܬܐ ܠܐܟܐ، ܒܠܟܐ ܕܢܦܠ ܠܚܨܐ ܕܝܗ ܐܝܟ توصيات ܠܐܢ ܕܐܝ ܪܒܝ ܟܠܕܘ ܟܠܐ. ܣܢܝܩܬܐ ܝܠܗ ܐܢܐ ܡܢܕܝܢ̈ܐ ܐܬܝ ܕܪܫܝ ܓܘ ܚܠܩܝܬ̈ܐ ܒܘܫ ܙܥܘܪ̈ܐ. ܘܐܢ ܚܠܩܝܬ̈ܐ ܗܘܝ ܦܪ̈ܨܘܦܐ ܐܟܕܝܡܝ̈ܐ. ܣܒܒ ܓܘ ܚܕ ܠܘܡܕܐ ܗܕܟܐ ܓܘܪܐ، ܐܢܐ ܗܡܘܢܐ ܪܒܐ ܡܢܕܝܢ̈ܐ ܒܠܟܐ ܕܪܒܝܢ̈ܐ ܠܐ ܡܨܝ ܡܡܛܝ ܠܗ، ܝܢ ܠܐ ܟܠ ܐܢܫ̈ܐ ܫܡܥܝ ܠܗ. ܦܣܢܝܩܬܐ ܝܠܗ ܚܕܟܡܐ توصيات، ܐܢ توصيات ܦܝܫܝ ܒܬܪ ܗܕܟ، ܝܥܢܝ ܐܢܫ̈ܐ ܓܘܓ ܒܬܪܝܗܝ. ܡܢܕܝ ܐܚܪܢܐ ܪܒܝ، ܠܐܢ ܕܐܝܐ ܐܝܟ ܡܕܒܪܢܘܬܐ، ܝܥܢܝ ܐܝܟ ܡܕܒܪܢܘܬܐ ܕܡܪܕܘܬܐ ܣܘܪܝܝܬܐ، ܒܠܟܐ ܕܐܝܟ جامعة ܙܐ، ܟܡܐ ܐܝܬ ܡܨܝܬܐ ܩܕ ܗܡܫܐ ܒܐܘܪܚܐ ܕܝܘܕܥܐ ܚܕܬܐ. ܐܕܝܘܡ ܚܙܝܐ ܝܘܚ ܩܕ YouTube، ܝܢ ܡܢܕܝܢ̈ܐ ܐܚܪ̈ܢܐ ܐܝܟ TikTok، ܟܡܐ ܐܝܬ ܠܗ ܡܥܒܕܪܢܘܬܐ ܠܡܘܚܐ ܕܝܠܕ̈ܐ ܙܥܘܪ̈ܐ ܕܝܢ، ܠܫܒܝܐ ܕܝܢ. ܦܐ ܒܕܐܢܝ ܐܘܪ̈ܚܬܐ ܐܢܐ ܗܡܘܢܐ ܝܘܢ ܐܢ ܡܦܠܚܚ ܠܗ، ܝܠܗ ܪܒܐ ܒܘܫ ܣܢܝ ܡܨܚ ܡܡܛܚ ܠܗ ܐܓܪܬܐ ܕܝܢ ܐܝܟ ܠܫܢܐ ܩܐ ܒܢܘܢ̈ܢ. ܗܪ ܗܕܟ ܒܠܟܐ ܕܒܕܐܢܝ ܐܘܪ̈ܚܬܐ ܙܐ ܡܨܚ ܡܡܛܚ ܠܗ ܐܓܪܬܐ ܕܝܢ ܩܐ ܢܘܟܪ̈ܝܐ. ܦܐ ܐܘ ܡܢܕܝ ܝܠܗ ܡܕܒܪܢܘܬܐ ܚܫܒܢ ܓܪܓ ܗܘ ܕܘܪ ܒܘܫ ܩܕܡܐ ܡܢܕܝ ܩܕܡܝܐ ܒܕܝܗ، ܐܝܟ ܪܒܝ ܟܠܕܘ ܡܕܒܪܢܘܬܐ ܕܝܗ. ܡܢܕܝ ܬܪܝ ܐܝܟ، ܝܥܢܝ جامعة ܚܫܒܢ ܓܪܓ ܗܘܐ ܠܗ ܓܪܐ ܓܘܪܐ ܓܘ ܕܐܘ ܡܢܕܝ. ܘܡܢܕܝ ܐܚܪܢܐ ܕܐܡܪ ܠܗ مسألة ܠܫܢܐ، ܐܡܢ ܗܡܘܢܐ ܝܘܢ ܣܢܝܩܐ ܝܘܚ ܩܕ ܫܡܥܚ ܟܠܗ ܠܥܙ̈ܐ ܕܠܫܢܢ. ܐܢܐ ܒܢܬܐ ܩܕܡܝܬܐ ܕܝܘܢ ܫܡܝܥܐ ܠܥܙܐ ܡܥܪܒܝܐ ܝܗܘܐ 92. ܐܝܢܐ 2003 ܐܝܓܗ ܕܗܘܐ ܠܗ ܠܘܡܕܐ ܐܘܡܬܢܝܐ ܓܘ ܒܓܕܕ، ܩܝܡ ܠܝ ܐܝܟ مترجم. ܒܝܢ ܡܥܪܒܝܐ ܘܡܕܢܚܝܐ. ܐܝܐ ܚܕ ܘܦܬ ܝܗܘܐ ܐܬܝܐ ܡܢ ܓܘܪܓܝܐ ܒܚܫܒܐ، ܐܡܝܪܗ ܪܒܝ ܡܐܝܟܐ ܝܠܦ ܠܗ ܐܘܐ ܠܫܢܐ؟ ܐܡܝܪܗ ܪܒܝ ܗܡ ܐܢܐ ܣܘܪܬ ܝܠܗ، ܒܝ ܣܘܪܬ ܝܠܗ، ܒܣ ܐܚܟܝ ܕܐܟܝ ܫܡܥܬ ܠܗ. ܝܥܢܝ، ܦܐ ܐܘܐ ܣܢܝܩܐ ܝܘܚ ܫܒܘܩ ܗܘܐ ܠܢ ܚܘܒܐ ܕܟܠܗ ܠܥܙ̈ܐ ܕܝܢ. ܠܐ ܐܡܪܚ ܐܘܐ ܟܠܕܢܝ ܝܠܗ، ܐܘܐ ܣܘܪܝܢܝ ܝܠܗ، ܐܘܐ ܐܫܘܪܝ. ܐܢܐ ܝܠܗ ܣܘܪܬ، ܝܠܗ ܠܫܢܝ، ܒܣ ܝܠܗ ܠܥܙܐ. ܝܠܗ ܠܥܙܐ ܕܛܘܪ ܥܒܕܝܢ، ܝܠܗ ܠܥܙܐ ܕܐܘܪܡܝ، ܝܠܗ ܠܥܙܐ ܕܒܓܕܕ، ܝܠܗ ܠܥܙܐ ܕܥܢܟܒܐ، ܝܠܗ ܠܥܙܐ ܕܒܓܕܝܕܐ، ܝܠܗ ܠܥܙܐ ܕܐܠܩܘܫ ܘܗܕܟܐ. ܘܟܠܗ ܝܠܗ ܠܫܢܐ ܕܓܢܢ، ܓܪܓ ܗܘܐ ܠܢ ܚܘܒܐ ܩܐ ܟܠܗ ܠܥܙ̈ܐ. ܘܡܢܕܝ ܐܚܪܢܐ ܒܥܝܢ ܐܡܪܢ، ܐܝܟ ܐܢ ܐܝܬܠܢ خبراء ܓܘ فونتات، ܕܘܙܘܬܐ ܐܝܬܠܢ ܥܣܩܘܬܐ ܪܒܐ ܓܘ ܟܬܒܬܐ ܕfont. ܝܥܢܝ ܓܪܓ ܗܘܐ ܡܚܝܕܝ ܠܗ فونتات، ܐܢ ܝܠܗ ܡܥܪܒܝܐ، ܐܢ ܝܠܗ ܡܕܢܚܝܐ، ܐܘ ܐܢ ܝܠܗ ܗܪ ܣܪܛܐ ܓܝ ܡܕܢܚܝܐ ܒܓܢܝܗܝ، ܡܥܪܒܝܐ ܒܓܢܝܗܝ، ܒܣ font ܓܪܓ ܡܩܪܒܝ ܠܗ ܠܚܕܕܐ، ܠܐ ܟܠ ܚܕ ܒܟܝܦܗ، ܝܥܢܝ ܡܬܒ ܠܗ ܐܬܘܬܐ. ܘܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܝܬܢ ܦܘܢܝܐ دكتور ܐܝܬܠܟ ܚܕ ܡܢܗܪܬܐ؟ ܦܩܕ. ܠܐ، ܒܣ ܐܢܐ ܚܕ ܢܘܗܪܐ ܐܝܬܠܝ ܒܘܬ فونتات. ܡܢ ܫܢܬܐ 2006 ܐܝܬ ܗܘܐ ܚܕ مشروع ܝܗܘܐ ܦܪܝܫܐ ܘܕܝܠܢܝܬܐ ܓܘ ܕفونتات ܡܦܠܘܚܐ. ܘܐܟ ܒܘܨܝܐ ܐܚܪܝܐ ܟܡ ܡܩܪܘ ܠܗ ܡܝܩܪܐ ܐܠܩܘܫܢܝܐ، ܟܡ ܡܢܫܢ ܫܡܗ. ܗܡ ܚܕ font ܝܗܘܐ ܕܝܠܢܝܬܐ ܓܘ ܕكمبيوتر. ܐܝܬܢ خبراء ܪܒܝ. ܐܢܐ ܟܐܡܪ ܠܘܟ ܐܝܬܢ خبراء. ܒܣ ܡܢܝ ܝܠܗ ܒܫܩܠ قرار إنه ܐܘܐ font ܦܐܫ ܩܒܝܠܐ ܘܐܘܐ font ܕܟ ܦܐܫ ܩܒܝܠܐ؟ ܐܟܝ ܝܠܗ لازم ܗܘܝܐ ܠܢ ܚܕ ܕܘܟܬܐ ܕܝܢܬܐ ܗܘܝܐ. ܐܝ ܕܝܢܬܐ لازم ܗܘܐ ܠܗ ܚܕ ܫܘܝܐ ܐܟܕܝܡܝܐ ܝܘܠܦܢܐ، ܗܘܐ ܠܗ ܫܘܠܛܢܐ ܥܠܘܝܐ. ܬܐ ܗܕܟ ܣܦܝܪܝ ܝܘܚ ܐܢܢܩܝܘܬܐ ܕܗܘܐ ܠܢ ܚܕ ܐܟܕܝܡܝܐ ܝܢ ܚܕ ܟܢܘܫܝܐ ܕܝܘܠܦܢܐ ܣܘܪܝܝܐ ܘܬܘܕܝ. ܒܥܝܢ ܐܡܪܢ ܩܕ ܒܗܘܐ ܚܕ ܒܘܝܢܐ ܚܘܬܡܝܐ ܒܚܝܠܐ ܕܐܠܗܐ ܘتوصيات ܩܐ ܕܐܘܐ ܠܘܡܕܐ. ܝܥܢܝ ܛܠܒܢ ܡܢ ܪܒܝ ܟܠܕܘ ܩܕ ܗܘܝܐ ܚܕ ܣܥܬܐ ܕܥܒܕܐ متابعة ܩܐ تنفيذ التوصيات. ܒܚܝܠܐ ܕܡܪܝܐ ܩܕ ممكن ܝܠܗ ܫܢܬܐ ܕܐܬܝܐ ܗܘܐ ܠܢ ܚܕ ܠܘܡܕܐ ܐܚܪܢܐ ܕܐܟ ܕܐܘܐ، ܕܚܙܚ ܐܚܢܢ ܟܡܐ ܡܢ ܕܐܢ توصيات ܩܡ ܫܪܪܚ ܠܗܝ، ܟܡܐ ܓܘܓ ܠܢ ܒܝܗܝ ܘܠܐ ܡܘܢܬܐ ܠܢ ܐܒܝܗܝ، ܩܕ ܕܥܪܚ ܥܒܕܚ ܚܕ مراجعة، ܠܐ ܐܚܟܝ ܗܘܝ توصيات ܐܝܢܐ ܠܝܬ متابعة ܩܐܠܝܗܝ. ܒܣ ܐܘܐ ܝܠܗ مطلبي ܡܢ ܪܒܝ ܟܠܕܘ. ܒܣܝܡܐ. ܒܣܝܡܬܐ دكتورة. ܡܝܩܪܬܐ، ܡܝܩܪܐ، ܒܫܡܐ ܕܡܝܩܪܘܬܘܟܘܢ ܡܩܪܘܒܚ ܩܘܒܠܛܝܒܘܬܐ ܪܒܬܐ ܐܚܢܢ ܡܫܘܬܦܢ̈ܐ ܕܝܠܗܘܢ ܥܡܢ ܓܘ ܕܐܘܐ ܣܪܢܐ، ܡܝܩܪܬܐ دكتورة ܡܪܠܢ ܗܘܝܫܐ، ܡܝܩܪܐ دكتور كوثر نجيب، ܡܝܩܪܐ ܣܦܪܐ ܪܘܢܕ ܦܘܠܘܣ ܘܡܠܦܢܘ ܡܝܩܪܐ ܝܘܣܦ ܒܟܬܫ، ܘܩܘܒܠܛܝܒܘܬܐ ܪܒܬܐ ܩܐ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܚ ܥܡ ܣܪܢܐ ܪܒܝܥܝܐ ܘܐܚܪܝܐ ܡܢ ܕܐܗܐ ܠܘܡܕܐ.